ܦܓܢ̈ܐ ܡܝܩܪ̈ܐ، ܒܫܝܢܐ ܐܬܝܬܘ ܠܝ ܬܚܪܙܬܝܕܢ ܕܝ ܬܫܥܝܬܐ ܕܛܝܒܐ ܕܐܕܝܘܡܐ، ܕܟܬܝܘ 11 ܒܟܢܘܢ ܬܪܝܘܢܘ 2023. ܐܕܝܘܡܐ ܟܕܟܢܐ ܩܐ ܒܘܙܘܢ ܟܣܝܡܝܢܐ، ܐܬܠܘܬܐ ܕܐܢܐ ܘܢܘܫܡܢ ܘܕܟܪܢ ܓܕ ܡܕܒܪܝܢܐ ܐܝ ܬܚܪܙܬܐ ܘܟܢܩܠܝܢܐ ܠܟܘ ܡܢܕܝ ܚܪܘܝܐ ܕܐܝ ܡܫܒܬܐ ܚܪܝܬܐ، ܡܫܒܬܐ ܗܠ ܐܕܝܘܡܐ. ܐܕܝܘܡܐ ܓܕ ܟܘܠܝܢܐ ܐܝ ܐܘܡܢܘܬܐ ܪܒܬܐ ܕܝ ܬܚܪܙܬܝܕܢ ܓܕܘܒܝܢܐ ܠܗ ܠܝ ܨܒܘܬܐ ܕܘ ܩܛܠܐ ܕܫܡܘܢܝ ܕܝܪܝܠ ܘܕܗܪܡܙ ܕܝܪܝܠ ܣܒܒ ܟܝܒܢܝܣܐ ܟܡܐ ܚܝܩܛܝܠܘ ܫܠܘܟܕ ܥܝܢܐ، ܥܠ ܕܢܦܩ ܬܚܘܝܘܬܐ ܘܢܦܩ ܬܚܪܙܘܬܐ، ܬܚܪܙܬܐ ܒܘ YouTube، ܕܟܝܒܢ ܕܡܝܢܐ ܒܠܟܐ ܗܝܐ ܡܫܠܛ ܠܗ ܒܗܪܐ ܥܠ ܐܘ motif، ܥܠ ܐܝ ܥܠܬܐ، ܟܡܝ ܗܢܐ ܗܢܝ ܟܡܘܫܢܐ، ܡܢ ܟܬܠܗ ܗܢܝܘܢܐ، ܡܢ ܟܬܠܗ مصلحة، ܩܛܠ ܬܪܝ ܣܘ̈ܐ، ܒܠܟܐ ܝܘ ܥܕܘ ܡܫܠܛ ܒܗܪܐ ܥܠ ܐܘ ܫܘܠܢ ܗܝ ܦܘܢܘܝܐ ܥܠܗ، ܡܘܚܐ ܓܒܝܢܐ ܡܢܘܬܐ ܪܒܬܐ ܡܝ ܬܚܪܙܬܝܕܢ ܐܕܝܘܡܐ ܠܘ ܫܘܠܢܐ ܒܝ ܚܪܝܬܐ. ܡܩܡܝܢܐ ܓܕ ܡܫܓܘܠܝܢܐ ܒܣܘܪܝܐ ܥܠ ܐܘ ܡܢܕܝ ܕܟܘܝ ܒܝ ܐܪܥܐ ܟܕ ܡܬܠܐ ܐܪܘܣܘܝܐ ܟܣܝܡܝ ܟܢܘܫܝܐ ܥܡ ܐܝ ܡܕܒܪܢܘܬܐ ܟܘܪܕܝܬܐ ܘܠܫܐ ܕܡܩܪܘܠܗ ܠܝ ܫܘܠܛܢܘܬܐ، ܘܨܦܘܚܝܐ ܘܩܛܠܐ ܕܟܘܢ ܒܬܚܘܡܐ ܒܝܢ ܕܐ ܬܘܪܟܝܐ ܘܕܐ ܟܘܪܕܘܝܐ. ܐܡܪܝܟܐ ܣܡܠܗ ܡܨܦܝܘܢܝܬܐ ܪܦܝܢܐ ܕܝܪܝ ܚܬܬܐ ܒܪܡܝܠܢ ܘܟܘ ܡܢܩܠ ܓܠܒܐ ܦܬܪܘܠ ܡܝܬܡܐ. ܥܝܬܐ ܪܘܣܝܬܐ ܚܬܬܐ ܣܝܡܐ ܒܕܪ ܡܣܘܩܐ ܢܝ ܡܕܘܢܐ ܕܟܘ ܣܗܕܝ ܥܠ ܐܝ ܫܟܝܚܘܬܐ ܕܐ ܪܘܣܘܝܐ. ܘܐܝ ܒܝܬ ܐܪܟܐ، ܐܝ ܒܝܬ ܟܬܘܒܐ ܕܡܠܦܢܐ ܡܢܘܚܐ، ܡܠܦܢܐ ܐܒܪܗܡ ܢܘܪܘ، 13 ܫܢ̈ܐ ܒܬܪ ܡܘ ܫܘܢܘܝܕܐ، ܡܘ ܥܘܢܘܕܝܕܐ، ܦܬܝܚܐ ܢܩܝܠܐ ܠܝ ܚܣܝܘܬܐ، ܠܝ ܡܪܥܝܬܐ ܕܚܠܒ، ܟܕܘܡܐ ܕܗܝ ܛܠܒܐ ܥܠ ܐܝ ܫܐܠܬܝܕܐ. ܒܒܠܓܝܟܐ ܟܬܠܢ ܐܝ ܥܠܝܡܬܐ ܐܝ ܒܪܬܐ ܕܘ ܙܡܪܢ ܥܡܢ ܚܢܐ ܐܝܙܠܐ، ܟܡܫܬܘܬܦܐ ܒܘ ܡܘܪܘܝܐ ܕܘ ܬܠܒܙܝܘܢ The Voice of Belgium، ܣܠܝܩܐ ܠܘ ܕܪܓܐ ܕܬܪܝ. ܒܘ ܥܝܪܩ، ܦܛܪܝܪܟܐ ܠܘܝܣ ܣܟܘ ܡܚܬ ܠܗ ܠܘ ܘܬܝܟܢ ܒܘ ܡܘܬܒܐ ܕܝ ܣܝܥܬܐ ܕܝ ܡܫܚܬܐ ܕܘ ܐܝܩܘܢܘܡܝܬܐ، ܟܕ مكافأة ܒܫܟܠ ܡܕܐ، ܘܐܝ ܪܫܢܘܬܐ ܡܕܒܪܢܘܬܐ ܕܘ ܦܪܠܡܢ ܡܢܩܝܐ ܘܟܘܡܝ ܢܩܝܐ. ܘܒܬܪ ܡܬܐ ܐܕܝ ܓܕ ܐܬܝܢܐ ܠܝ ܨܒܘܬܐ ܕܒܝܬ ܕܝܪܝܠ. ܗܢܐ ܐܘ ܛܪܐ ܕܝ ܬܚܪܙܬܝܕܢ ܕܐܕܝܘܡܐ ܝܐ. ܡܩܡ ܕܒܝܢܐ ܡܠܬܐ ܠܘ ܚܘܪܝܕܢ ܫܡܥܢ، ܛܠܒܝܢܐ ܡܢܟܘ ܟܕܟܢܐ ܩܕ ܦܠܓܝܬܘ ܐܝ ܬܚܪܙܬܐ ܒܐ format ܕܟܝܬܘ، ܣܝܡܝܬ ܠܗ like، ܡܥܓܒܝܬ ܠܗ ܘܕܘܒܝܬ ܠܗ ܙܘܗܪܐ ܒܘ ܫܟܠܢܐ، ܬܘܝܢܐ ܡܡܢܘܢ. ܫܡܥܘܢ، ܒܣܘܪܝܐ ܐܡ ܡܕܘܢܐ ܚܪܘܝܐ ܕܗܘܢ ܒܩܦܝܣܘܬܐ ܡܢܗ. ܠܝܬ ܡܕܘܢܐ ܓܠܒܐ ܟܠܢ ܟܘܢ، ܒܣ ܡܠܠܬܐ ܗܠܠܬܐ ܚܓ ܡܚܣ إنه ܟܝܬ ܪܡܘܫܘ ܒܝܢ ܬܘܪܟܝܐ ܘܩܘܪܕܘܝܐ ܡܕܟܬܘ، ܪܡܘܫܘ ܕܐ ܐܡܪܝܟܢ ܟܠܝ ܡܚܘܣܬܢܐ ܓܠܒܐ، ܓܢܩܠܘ ܡܢܝܘܢܘ ܡܚܝܠܘܬܝܕܝܘ، ܡܙܝܢܝܕܝܘ، ܘܟܠܐ ܓܡܝܕܘ ܦܬܪܘܠ ܓܠܒܐ. ܓܬܝܢܘ ܠܛܝܒܐ ܘܚܕ ܟܪܝܘ ܓܕ ܡܝܢܢܢ، ܚܕ ܛܝܒܐ ܟܪܝܐ. ܒܩܡܝܬܘ ܓܚܙܝܢܐ ܡܚܝܘ ܕܐܡܪܝܟܐ ܥܠ ܩܪܝܘܬܐ ܕܚܒܘܪ، ܫܦܩܘܢܐ ܕܬܪܟ ܥܠ ܩܪܝܘܬܐ ܕܚܒܘܪ، ܗܫ ܟܡܕܐܘ، ܘܓܚܙܝܢܐ ܝܘܡܐ ܕ64 ܕܦܐܬ ܗܘܝ كمان ܡܚܝܘ ܥܠ ܐܡ ܐܠܟܝܦ ܘܩܪܝܘܬܐ ܢܝ ܕܚܕܘܪ ܕܝܕܐ، ܘܗܬܐ ܣܬܢܐ ܡܫܓܝܠܢ ܥܠ ܟܡܘܢܐ ܩܕ تحريك ܕܟܣܝܡܘܠܢ، ܐ ܩܘܪܕܘܝܐ ܟܠܢ ܟܣܝܡܝܠܗ مقابل ܕܬܐ. ܝܘܡܐ ܕܫܒܬܐ ܒܝܬܘ ܒܘܡܒܝܐ ܥܠ ܬܚܘܡܐ ܒܝܢ ܣܘܪܝܐ ܘܬܘܪܟܝܐ، ܘܩܛܝܠ ܐܝܒܐ ܬܠܘܬܐ ܡܦܠܚ̈ܐ ܡܥܣܟܪ ܕܬܘܪܟܝܐ. ܘܬܘܪܟܝܐ ܡܕܥܪ ܠܗ ܡܚܝܘ ܥܠ ܓܠܒܐ ܡܕܟܘܬܐ ܕܐ ܩܘܪܕܘܝܐ ܘܥܠ ܫܓܠܝܝܕܐ ܬܘܪܟܝܐ ܟܡܝ إنه ܡܢܦܝܠܢ 22. ܘܘܙܝܪܘ ܬܪܡܝܢܐ ܕܡܣܬܪܘܬܘ ܚܠܘܨܝ ܐܟܪ ܟܘܡܪ إنه ܪܡܘܫܘ ܐܘ ܡܚܝܘ ܐܘ ܥܒܘܪܘ ܕܐ ܚܝܠܘܬܐ ܕܟܬܢܐ ܕܐ ܩܘܪܕܘܝܐ ܕܐ ܡܪܗܒܘܢܐ ܥܠ ܢܪܥܘܬܐ ܕܬܘܪܟܝܐ ܟܠܢ ܓܙܝܕܝ، ܘܡܝܕܢܘ ܐܚܢܐ ܠܐ ܓܕ ܣܟܬܝܢܐ ܥܠܝܗ، ܘܪܡܘܫܢܘ ܠܐ ܬܝܘ ܡܩܒܠܘ أبداً أبداً، ܓܡܠܚܩܝܢܐ ܡܪܗܒܘܢܐ ܐܝܟ ܡܕܘܢ ܘܩܛܠܝܢܢ. ܗܪ ܟܣܬܢܐ ܓܚܙܝܢܐ ܪܡܘܫܢܘ ܠܐ ܬܝܘ، ܝܥܢܝ ܗܘܝܠܢ ܙܒܢܘ ܠܐ ܟܫܡܥܝܢܐ ܓܠܒܐ ܗܘܚܐ ܡܡܠܘ ܩܪܝܚܘ ܘܠܐ ܢܦܠ ܐܝܒܝܗ ܬܪܡܝܢܐ ܩܛܝܠܘܝܐ ܡܓܒܘ ܕܬܪܟ، ܥܘܕܘܢܩܬܐ ܗܪܟܐ ܗܘܝ ܥܡ ܫܓܠܝܬܐ ܘܥܡ ܠܘܩܝܐ ܟܠܢ ܟܘܢ ܓܠܒܐ، ܘܐܠ ܠܘܩܝܢܝ ܣܬܢܐ ܐܚܪܘܝܐ ܕܟܬܘܢ ܡܘܬܒܘ ܕܫܝܢܘ FN، ܕمجلس الأمن ܟܡܝܠܗ ܕܒܪܝܬܘ، ܗܘܝ ܠܘܩܝܐ ܛܡܘ ܥܠ ܫܘܘܠܐ ܕܣܘܪܝܐ ܘܐܘ ܡܕܐ ܕܡܬܫܓܠ ܐܥܠܗ ܙܬܪ ܡܕܐ ܥܠ ܓܒܘ ܢܘܫܘܝܘ. ܘܒܓܒܢܘ ܐܘ ܢܘܫܘܝܘ ܓܡܚܘܐ كمان ܠܐ ܟܘܪܕܝܬܘ ܬܘܪܟܝܐ ܟܕ ܡܟܒܥܘܐ. لأنه ܟܒܥܘܐ ܐܣܬܪ معبر ܕܚܘܡܐ ܟܡܚܘܐ ܐܠ ܬܪܝܢ غير ܚܕ يمكن ܦܬܝܚܘ. ܘܟܚܙܝܢܐ ܒܙܒܢܢ̈ܐ ܐܚܪ̈ܘܝܐ حتى معبر ܕܕܚܘܡܐ ܕܣܝܡܠܟܐ، ܕܟܬܝܘ ܠܬܝܘ ܪܫܡܘܝܘ، ܕܟܬܝܘ ܒܝܢ ܕܡܕܒܪܢܘܬܘ ܝܘܬܝܬܘ ܘܐܩܠܝܡܘ ܕܓܪܒܝܘ ܕܥܝܪܩ، ܗܘ ܐܣܬܢܐ ܣܟܝܪ. ܒܣ ܥܡ ܣܟܘܪܝܕܐ، ܟܚܙܝܢܐ ܟܠܗ ܟܘܐ ܡܢܝܢܘ ܪܒܘ ܕܓܠܘܝܐ ܩܘܪܕܘܝܐ ܒܣܓܝܘܬܬܐ، ܟܠܢ ܟܙܢܐ ܠܦ ܐܩܠܝܡܘ. ܡܐ ܣܘܪܝܐ ܠܦ ܐܩܠܝܡܘ. ܗܬܐ ܐܣܬܢܐ ܬܚܘܝܬܘ ܝܘ ܟܡܚܘܐ، ܠܘ ܒܣ ܥܠ إنه ܐܡ ܡܚܝܘ ܟܠܗ ܟܘܐ ܒܚܒܘܪ، ܒܠܟܐ ܟܝ ܕܙܥܬܘ ܕܘܐ ܡܕܐ ܥܒܘܪܘ ܠܬܘܪܟܝܐ ܒܕܘܟܘܬܐ ܡܛܡܘ، ܡܘܚܐ ܐܣܬܢܐ ܟܠܗ ܟܘܐ ܡܢܝܢܐ. ܡܫܓܘܠܝ ܒ800 ܓܠܘܝܐ ܐܙܢ ܥܒܝܪܝ ܠܛܡܘ ܒܣܓܝܘܬܬܐ ܚܕ ܡܐܡܪܠܝ ܩܘܪܕܘܝܐ ܝܢܐ، ܝܥܢܝ ܟܝ ܕܒܝܢܘ ܬܝܐ عرب. ܐܡܝܕܢܘ حتى ܡܕܒܪܢܘܬܘ ܝܘܬܝܬܘ ܡܫܓܘܠܘ إنه ܐܣܟܘܪܘ ܕܕܚܘܡܐ، ܕمعبر ܕܚܘܡܐ ܫܒܩܘܢܘ، معابر حدودية ܟܡܢܐ بعربي، ܗܢܟ ܡܐܬܪܝ ܓܠܒܐ ܓܠܒܐ ܥܠ ܓܒܘ إنه ܫܘܝܘ ܘܟܡܝ ܐܣܬܢܐ ܗܘ ܡܡܝܩܡ ܟܝܬܘ ܐܝܟܢܝܘܬܘ ܥܣܩܬܘ ܒܕܘܟܘܬܢܟ، ܒܣ ܡܣܟܘܪܝ ܐܣܬܢܐ ܐܡ معبر ܕܕܚܘܡܐ، ܘܫܓܠܝܬܐ ܡܨܪܘܠܢ كمان ܒܡܘܬܒܘ ܕܫܝܢܘ ܕܒܪܝܬܘ، ܟܡܢܘ ܟܡܚܘܐ ܐܣܬܢܐ إنه ܟܝܬ ܐܝܟܢܝܘܬܘ ܠܬܝܘ ܛܘܛܘ ܘܟܝܬ ܡܕܐ ܟܡܚܘܐ ܟܠܗ ܟܡܛܒܚ. ܥܡ ܡܬܐ، ܟܚܙܝܢܐ ܫܘܠܛܢܘܬܘ ܕܣܘܪܝܐ، ܟܡܘ إنه ܐܡܪܝܟܘܝܐ ܡܪܟܘܐ ܟܡܝܠܐ مصفاة، ܝܥܢܝ ܠܓܢ ܡܫܦܢ ܦܬܪܘܠ ܕܟܡܘܦܩܝܠܗ ܡܛܡܘ، ܟܡܝ حتى ܟܬܠܐ ܟܝܒܢ ܡܫܦܢ ܩܪܝܒܘ ܕ3000 ܒܪܡܝܠܐ ܒܝܘܡܘ. 3000 ܒܪܡܝܠܐ ܕܦܬܪܘܠ ܒܝܘܡܘ ܟܝܒܢ ܡܫܦܢܐ. ܘܟܚܙܝܢܐ ܥܡ ܫܓܠܝܬܐ ܕܗܘܝܘ ܝܘܡܐ ܕܚܫܒܘ، ܦܪܝܣ ܛܝܒܐ، ܫܒܬܘ ܕܦܐܬ، ܡܝܘܡܐ ܕܫܒܬܘ ܘܡܝܩܡܝܢܐ ܒܬܠܬ ܐܪܒܥܐ ܝܘܡܐ ܐܣܬܢܐ، ܡܫܓܠܢ، ܝܘܡܐ ܕܫܒܬܘ ܟܬܘܐ ܡܢܝܢܘ ܕܩܪܝܒܘ 79 ܪܕܝܘܬܐ ܪܒܐ ܡܛܥܢܐ ܙܝܢܘ ܘܡܛܥܢܐ ܦܬܪܘܠ، ܝܥܢܝ ܟܡܝܢܐ صهاريج بعربي، ܘܡܛܥܢܐ حتى ܬܢܩܬ ܒܘܗܢܐ، ܐܝ. ܬܢܩܬ ܢܐ، ܐܝܘܐ، ܕܟܬܢܐ ܟܢ ܢܩܠܝ، ܐܡܪܝܟܘܝܐ ܟܢ ܢܩܠܢܐ ܠܦ ܥܝܪܩ، ܐܡ ܕܘܢܢܝ. ܘܡܝܩܡܝܢܐ ܒܚܕ ܡܡܠܝ ܒܬܠܬ ܐܪܒܥܐ ܝܘܡܐ ܡܬܐ، ܡܝܘܡܐ ܕܫܒܬܘ، ܟܬܘܐ ܩܪܝܒܘ ܕ60 كمان ܪܕܝܘܬܐ ܪܒܐ. ܫܘܠܛܢܘܬܘ ܕܣܘܪܝܐ ܟܡܘ ܗܢܘ ܓܢܘܘܝܘ ܘܒܠܟܐ ܡܫܦܝܘܢܝܬܘ مصفاة ܡܚܬܘܠܗ، ܛܡܘ ܕܟܡܨܦܢ ܦܬܪܘܠܘܟܐ ܘܦܠܓܝܠܗ ܒܢܙܝܢ ܘܡܙܘܬ ܘܗܘܚ ܡܕܘܢܐ، ܒܠܟܐ ܟܘܡܪ ܗܢܘ ܐܣܬܢܐ ܟܡܚܘܐ، ܟܠܢ ܟܒܥܝ ܕܓܢܘܝ ܡܩܝܣ ܡܐ ܕܘܐ، ܡܡܕܘܢܐ ܕܟܝܬܘ ܒܣܘܪܝܐ ܘܒܕܝܠܘܢ ܐܘܝܬ ܡܕܘܟܘܬܐ ܕܟܬܢܐ ܠܠܬܚܡ ܐܝܕܐ ܕܐܡܪܝܟܘܝܐ ܘܚܝܠܘܬܐ ܕܟܬܢܐ ܥܡܝܗ. ܘܗܪ ܟܣܬܢܐ ܬܚܘܝܬܘ ܝܘ إنه ܐܚܝܘܨܢܘ ܘܙܒܢܢܘ ܟܠܗ ܟܘܐ ܗܩܝܣ ܓܪܘܫܘ ܕܪܡܝܢܐ ܕܬܢܩܬ ܘܡܕܘܢܐ ܡܐ ܣܘܪܝܐ ܘܓܢܘܘ ܡܕܘܢܐ ܘܪܡܘܫܘ ܓܠܒܐ ܘܢܩܘܠܘ حتى ܕܚܝܠܘܬܐ ܘܙܝܢܘ ܒܝܢܘܬܝܗ حتى ܟܡܝ ܟܝܬܘ دبابات ܐܣܬܢܐ ܝܥܢܝ، tanks ܟܡܢܐ ܒܐܢܓܠܝܙܝ، ܗܢܟ ܐܣܬܢܐ ܟܡܚܘܐ إنه ܟܝܬ ܪܡܘܫܘ ܟܠܗ ܟܘܐ ܥܡ ܦܘܩܕܢܘ ܕܡܕܠܐ ܐܡܪܝܟܐ إنه ܐܥܕܘ ܚܕ ܡܐܡܪܠܢ ܠܦܐܫ ܠܗ ܫܟܝܚܘܬܘ ܦܘܠܚܝܬܘ ܒܚܕ ܚܝܠܘܬܐ ܒܥܝܪܩ، ܒܣ ܦܐܫ ܠܗ ܡܘܠܘܟܐ ܘܡܕܪܫܘܢܐ، مستشارين ܘܡܕܪܫܘܢܐ ܡܕܪܒܢܐ ܠܚܝܠܘܬܐ ܕܥܝܪܩ. ܗܬܐ ܝܘ ܐܝܟܢܝܘܬܐ ܕܟܝܬܘ ܛܡܘ. طبعا، ܡܕܐ ܚܪܢܘ ܐܣܬܢܐ ܝܠܝ ܓܠܘܙܡ ܬܫܓܠ ܐܥܠܗ ܐܣܬܢܐ ܚܕ ܡܐܡܪܠܝ إنه ܒܐܕܠܒ ܟܠܗ ܟܘܐ ܪܡܘܫܘ ܓܠܒܐ ܓܠܒܐ ܠجبهة النصرة، حتى ܒܣ ܒܓܒܘ ܕܪܡܝܢܐ ܡܕܝܢܘܝܘ، ܝܥܢܝ ܟܝܬܘ ܟܡܝܠܐ ܫܘܠܛܢܘܬܘ ܕܦܘܪܩܘܢܘ، ܝܥܢܝ حكومة الإنقاذ، ܕܟܡܝܠܐ ܕܟܬܘܐ ܛܡܘ ܟܠܗ جبهة النصرة ܝܘ، ܐܘ ܟܡܝܠܐ هيئة تحرير الشام، ܗܢܐ ܝܢܐ ܕܟܠܢ ܡܫܠܛܐ ܐܥܠܗ، ܓܘܠܢܝ ܩܘܠܐ ܟܠܗ ܓܥܘܠܐ ܓܠܒܐ، ܟܝܬ ܟܡܚܘܐ ܛܡܘ ܐܣܬܢܐ، ܟܡܚܘܐ شكل إنه ܕܘܐ ܡܕܐ ܠܢܘ ܠܓܘܠܢܝ ܥܡ ܐܬܪܟ، لأنه ܠܟܠܢ ܡܠܟܝ ܐܠܦܘܬ ܕܐܘܝܘܬܐ ܥܡ ܐܪܘܣ إنه ܕܡܓܪܘܫܝ ܐܘ ܕܓܪܫܝ ܚܝܠܘܬܢܝ ܕܣܩܒܠܘ ܕܡܪܗܒܘܢܐ ܘܕܟܬܝܘ هيئة تحرير جبهة النصرة ܒܝܢܘܬܝܗ ܝܘ. ܐܘܕܘ ܓܘܠܢܝ ܟܠܗ ܟܘܒܥ ܪܫܝܕܐ ܝܘ، ܟܠܗ ܟܘܒܥ ܕܡܚܘܐ ܪܘܚܗ إنه ܗܘ ܡܕܝܢܘܝܘ ܙܬ حتى ܟܡܝ ܟܝܬ ܣܪ̈ܛܘܬܐ ܟܡܝ ܦܐܫ ܓܠܘܫ طقم ܐܣܬܢܐ، ܠܦܐܫ ܓܠܘܫ ܐܓܘܠܢ ܓܕܝܕܐ. ܦܐ ܫܘܘܠܢܘ كمان ܟܝܬ ܪܡܘܫܘ ܒܐܕܠܒ ܕܚܙܝܢܐ ܡܢܝܘ ܐܚܪܝܬܐ ܝܠܗ. ܫܒܩܘܢ. ܟܝܬܘ ܐܣܬܐ ܡܪܠܢ ܥܕܬܐ ܚܬܬܐ ܐܪܘܣܝܐ ܣܡܗ ܒܕܪ ܡܣܘܩ. ܗܬܐ ܥܠ ܡܢ ܥܕܬܐ، ܥܠ ܡܢ ܗܬܐ، ܝܥܢܝ ܐܪܘܣ ܟܕܥܝܢܐ ܗܢܐ ܡܥܕܬܐ ܐܪܬܘܕܘܟܣܝܬܐ ܝܢܐ، ܪ̈ܘܡܝܐ ܐܪܬܘܕܘܟܣܝܐ ܝܢܐ ܗܢܐ ܣܬܢܐ، ܘܒܣ ܗܬܐ ܐܘܠ ܢܩܠܐ ܟܣܝܡܐ ܥܕܬܐ ܐܪܬܘܕܘܟܣܝܬܐ، حتى ܡܚܬܐ ܐܫܡܐ ܐܓܢܛܝܘܣ ܛܥܘܢܐ ܕܡܫܝܚܐ، ܛܥܘܢܐ ܕܐܠܗܐ. ܗܘܟܐ ܡܚܬܐ ܐܫܡܐ ܐܓܢܛܝܘܣ حامل الإله ܡܚܬܐ ܐܫܡܐ ܘܒܕܪ ܡܣܘܩܝܐ. ܥܕܬܐ ܗܬܐ ܟܚܙܝܢܐ ܝܘܡܐ ܕܥܪܘܒܬܐ، ܒܦܝܘܬܐ ܕܥܐܕܐ ܕܡܘܠܕܐ ܕܡܫܝܚܐ، ܟܚܙܝܢܐ ܣܡܗ ܙܘܝܚܐ ܛܡܐ ܘܟܬܘܐ ܡܫܠܐ ܡܦܘܠܚܐ ܕܬܐ ܘܥܣܟܪ ܣܬܢܐ ܡܐܪܘܣ، ܘحتى ܥܡ ܐܝ ܩܪܝܘܬܬܐ ܗܢܝ ܕܟܬܢܐ ܫܟܝܚܐ ܒܕܪ ܡܣܘܩ، ܐܬܢ ܗܘܐ ܠܥܕܬܐ ܗܬܐ ܘܛܡܐ. ܗܬܐ ܣܬܢܐ ܬܚܘܝܬܐ ܚܪܬܐ ܝܘ ܝܥܢܝ، ܡܩܡ ܐܪܘܣ ܡܙܘܢܐ ܢܐ ܒܣܘܪܝܐ ܟܕܥܝܢܐ ܗܫ ܡܝܘܡܐ ܕܚܐܦܙ ܐܣܕ ܟܬܘܐ ܫܟܝܚܘܬܐ ܠܐܪܘܣ، ܒܣ ܘܠܐ ܢܩܠܐ ܟܬܘܢ ܗܘܟܐ ܟܬܘܢ ܥܕܬܐ ܣܬܢܐ ܘܟܣܝܡܐ ܥܙܐ ܝܘ ܚܬܐ، ܦܓܡܚܘܐ ܫܟܝܚܘܬܐ ܕܪܘܣܝܐ ܝܪܝܟܬܐ ܝܘ. ܘܗܪܟܐ ܓܡܫܓܠܢ ܥܠ ܪܘܣܝܐ، ܓܠܘܙܡ ܕܡܪܢܐ ܣܬܢܐ، ܥܘܕܐ ܐܛܐ ܒܬ ܟܠܢ ܓܡܘܛܢ، إنه ܐܕܝܘܡܐ ܒܠܟܐ ܗܘܝ ܠܘܩܝܐ ܒܝܢ ܕܐܪܘܣ ܡܓܒܐ ܘܡܕܒܪܢܘܬܐ ܝܬܝܬܐ ܟܡܝ SDF ܝܘ ܒܠܟܐ ܩܣܕ ܝܘ، ܒܥܝܢ ܥܝܣܐ ܗܘܝ ܠܘܩܝܢܐ ܘܡܠܘܩܝܢܐ ܐܙܢܐ، ܒܬܪ ܡܐ ܡܕܘܡ ܠܗ ܡܕܐ ܩܪܝܒܐ 3 4 ܫܥܬܘܬܐ، ܓܡܚܘܐ ܡܝ ܕܦܘܣܩܢܐ إنه ܕܙܢܐ ܐܩܪܕܘܝܐ ܕܡܕܒܪܢܘܬܐ ܝܬܝܬܐ ܕܣܝܡܝ ܠܘܩܝܐ ܐܢܐ ܩܐ ܒܕܪ ܡܣܘܩ. ܡܢ ܗܘܝ ܠܦܘܬ ܕܡܝܕܢܐ، ܡܢ ܚܝܘܨܐ ܚܨܠܐ ܪܘܣܝܐ ܥܠ ܡܝܕܢܐ، ܗܫ ܠܝܬ ܛܝܒܐ ܓܢܦܩܝ ܡܛܡܐ، حتى ܪܫܡܐܝܬ ܫܘܠܛܢܘܬܐ ܕܣܘܪܝܐ ܠܡܪܠܐ ܐܫܓܠܝܬܐ ܢܦܝܩܐ ܒܣ ܡܢ ܡܒܘܥܐ ܕܘܟܬܢܝܐ ܕܟܝܬܘ ܒܥܝܢ ܥܝܣܐ ܘܡܢ ܡܒܘܥܐ ܕܩܪܕܘܝܐ، ܐܪܘܣ ܣܬܢܐ ܠܡܫܓܠܢ ܒܫܘܠܢܐ. ܗܠ ܟܝܬ ܡܕܐ ܟܠܐ ܟܘܐ، ܗܠ ܟܝܬ ܡܕܐ ܓܡܚܘܐ ܟܝܬ ܫܚܠܘܦܐ ܒܟܠܝܬܐ ܕܫܘܠܛܢܘܬܐ ܠܦܩܪܕܘܝܐ ܐܘ ܐܩܪܕܘܝܐ ܡܩܒܠܢ ܒܫܪܛܬ ܕܫܘܠܛܢܘܬܐ ܡܝܕܢܐ ܗܫ ܠܐ ܓܡܚܘܐ. ܐܝܘܡ ܕܩܘܡܝܢܐ ܟܡܢܐ ܟܝܒܢ ܡܚܘܐ ܡܝܕܢܐ. ܐܘܟܝ. ܡܩܡ ܕܦܩܝܢܐ ܡܢ ܣܘܪܝܐ ܟܬܠܢ ܛܝܒܐ ܣܘܪܝܝܐ ܕܝܕܢ، ܕܘ ܡܢܘܚ ܢܦܫܘ ܡܠܦܢܐ ܐܒܪܗܡ ܢܘܪܘ، ܕܢܩܝܠ ܡܚܐ ܝܥܢܝ ܒܫܢܬܐ ܕ2009، ܘܟܬܘܐ ܠܗ ܚܕ ܟܕܥܝܢܐ ܒܝܬ ܐܪܟܐ، ܒܝܬ ܟܬܒ̈ܐ، ܡܠܬܡ ܠܗ ܡܝܕܢ̈ܐ ܢܡܩ̈ܐ ܓܠܒܐ ܘܟܬܒ̈ܐ ܘܘܪܩܐ ܘܨܘܪ̈ܘܬܐ، ܓܠܒܐ ܡܟܬܒ ܙܒܢܝܐ ܕܢܫ̈ܐ ܡܝܢܢ، ܓܠܒܐ ܡܝܢܢ ܢܣܬܦܕܐ ܡܝܢܗ ܒܘܥܐ ܡܝܕܢ. ܐܝ ܡܩܡ ܕܐܝ ܘܨܝܝܕܐ، ܐܝ ܫܝܠܬܝܕܐ، ܒܘܥܘܬܝܕܐ، ܡܪܠܗ ܟܘܒܥܢܐ ܕܐܒܝܬ ܐܪܟܝܕܝ ܕܡܝܬܗܘܢ ܠܚܣܝܘܬܐ ܠܡܪܥܝܬܐ ܕܚܠܒ، ܘܥܕܘ ܒܝܐ ܡܢܝ ܟܡܚܝ ܡܛܠܗ ܐܝ ܛܠܒܢܐ ܕܝܕܐ، ܐܝ ܫܝܠܬܬܐ ܠܝ ܕܘܟܬܐ ܫܡܥܢ. ܒܠܐ، ܡܢܘܚܐ ܡܠܦܢܐ ܪܒܐ ܐܒܪܗܡ ܢܘܪܘ، ܐܢܐ ܟܬܘܐ ܠܝ ܐܣܘܪ̈ܐ ܒܣܝܡ̈ܐ ܐܥܡܗ ܘܟܬܘܐ ܠܢ ܦܠܚܢ̈ܐ ܥܡ ܚܕܕܐ ܘܡܫܬܘܬܦ ܠܝ ܐܥܡܗ ܒܕ ܕܘܪܐ ܕܠܫܢܐ ܚܕ ܝܘܠܘܦܐ ܚܕ ܡܠܦܢܐ ܣܬܢܐ ܒܕ ܕܘܪܐ ܕܠܫܢܐ ܕܟܣܡܘܠܢ. ܦܟܬܠܗ ܕܘܟܬܐ ܕܝܠܢܝܬܐ ܓܒܝ، ܒܣ ܥܡ ܡܘܚܐ ܟܝܬ ܡܕܐ ܥܠܝܐ ܣܬܢܐ ܓܒܗ إنه ܓܠܒܐ ܟܡܙܕܗܪ ܗܘܐ ܥܠ ܟܬܒ̈ܐ، ܟܬܘܐ ܠܗ ܚܕ ܡܐ ܡܪܠܘܟ ܢܡܩ̈ܐ، ܟܬܘܐ ܠܗ ܟܬܒ̈ܐ، ܒܠܟܐ ܢܘܣܚܐ ܚܡܢܝܐ ܟܝܬܘ ܒܒܪܝܬܐ ܗܘܐ ܓܒܗ ܝܘ. ܟܬܘܐ ܓܒܗ ܩܪܝܒܐ ܕ4000 ܟܬܒ̈ܐ. ܩܪܝܒܐ ܟܡܝ 3850 ܙܬܪ ܢܘܩܨ ܟܬܒ̈ܐ ܒܝܢܬܝܗܝ، طبعاً ܒܓܠܒܐ ܠܫܢ̈ܐ، ܟܬܘܐ ܒܥܪܒܝܐ، ܟܬܘܐ ܒܬܘܪܟܝ، ܟܬܘܐ ܒܦܪܢܣܝ، ܟܬܘܐ ܒܐܠܡܢܝ، ܟܬܘܐ ܒܐܢܓܠܝܙܝ، ܘطبعاً ܡܢ ܟܠ ܦܪܘܣ ܒܣܘܪܝܝܐ ܣܬܢܐ ܟܬܘܐ. ܘܗܘܐ ܓܠܒܐ ܓܡܠܡ ܗܘܐ ܠܢ، ܘܓܠܒܐ ܓܡܚܬ ܗܘܐ ܒܘܠܐ ܥܠܝܗܝ، ܘحتى ܢܩܐ ܕܓܙܝܢܐ ܗܘܐ ܠܓܒܗ ܒܣܥܪܘܬܐ، ܟܠ ܢܩܐ ܓܡܦܩ ܗܘܐ ܡܕܐ ܚܙܝܘ ܡܝܕܢܐ، ܚܙܝܘ ܟܝܬܘ ܟܬܒܢܐ، ܚܙܝܘ ܡܝܕܢܐ، ܚܙܝܘ ܗܪܟܐ ܡܢ ܟܬܝܒ ܗܪܟܐ، ܝܥܢܝ ܡܥܩܒܢܐ ܓܠܒܐ ܠܫܘܠܢܝ ܗܘܐ. ܘܟܕܥܝܢܐ إنه ܗܘܐ ܣܬܢܐ ܡܢ ܢܩܐ ܕܢܚܬ ܡܐ ܐܘܪܗܘܝ، ܗܘܐ ܗܘܝ ܒܫܢܬܐ ܕ1923، ܒ24 ܢܚܬ ܠܚܠܒ، ܘܒܬܪ ܐܙܢܐ ܐܙܝܘ ܠܠܒܢܢ، ܘܗܪܓܠܗ ܛܡܐ ܣܬܢܐ. ܒ47 ܡܫܪܐ ܠܗ ܝܨܝܦܘܬܝܕܗ ܒܠܫܢܐ ܣܘܪܝܝܐ ܘܒܟܬܒܝܬܐ ܣܘܪܝܝܐ ܘܒܟܬܒܬܐ ܥܠ ܥܡܐ ܣܘܪܝܝܐ ܘܐܘܡܬܐ ܣܘܪܝܝܬܐ. ܟܬܠܗ ܓܠܒܐ ܟܬܒ̈ܐ، ܟܬܘܐ ܠܗ ܟܬܒܐ ܕܟܪܟܝܐ ܕܝܠ ܒܫܢܬܐ ܕ67، ܟܬܘܐ ܠܗ ܗܪ̈ܓܐ ܘܟܬܒܝܬܐ ܥܠ ܡܪܝ ܐܦܪܝܡ ܒܫܢܬܐ ܕ46. ܡܩܡ ܡܫܪܐ ܒܟܬܒܬܐ ܣܘܪܝܝܬܐ، ܡܫܓܠܗ ܟܬܒܠܗ ܥܠ ܡܪܝ ܐܦܪܝܡ. ܒܫܢܬܐ ܕ67 ܡܦܩܘܐ ܠܗ ܟܬܒܐ ܕܟܪܟܝܐ ܕܝܠ، ܘܡܘܦܩܘܗ ܠܗ ܣܬܢܐ ܟܬܘܒܘܢܗ ܢܥܝܡܗ، ܐܫܡܗ ܐܣܬܪܢܓܝܠܝ ܫܪܝܘ، ܐܣܬܪܢܓܝܠܝܐ المستقلة، ܒܫܬܐ ܕ97، ܡܘܦܩ ܠܗ ܐܟܬܘܒܐ ܕܣܘܠܘܩܘ ܒܫܬܐ ܕ89، ܟܬܒܘܗ ܠܗ ܥܠ ܡܘܪ ܐܦܪܝܡ ܒܡܒܘܥܐ ܥܪܒܘܝܐ ܘܣܘܪܝܘܝܐ ܒܫܬܐ ܕ73، ܟܬܒܘܗ ܠܗ ܐܟܬܘܒܐ ܚܪܘܝܐ ܕܡܘܦܩ ܠܗ ܬܘܠܕܘܬܐ ܣܘܪܝܘܝܘܬܐ ܒܫܬܐ ܕ1997، ܘܟܕ ܡܐܡܪܠܢ ܢܩܝܠ ܡܚܝܢܝ ܒܫܬܐ ܕ2009، 6 ܒܝܪܚܐ ܕ1، ܫܬܐ ܕ2009، ܡܚܣܐ ܢܩܝܠ ܡܚܝܢܝ، ܘܒܕܟܪܢܗ، ܒܦܝܘܬܐ ܕܕܟܪܢܗ ܕܡܘܬܝܕܐ ܒܬܪ 13 ܫܢ̈ܐ، 6 ܒܝܪܚܐ ܕ1، 2022، ܘܘܨܝܐ ܕܟܬܒܘܗ ܠܗ ܐܢܗ ܐܒܬ ܟܬܘܒܢ̈ܐ ܕܝܕܗ ܕܙܢܗ ܐܘ ܡܝܣܡܗ ܕܟܬܘ ܒܥܕܬܐ، ܒܡܪܥܝܬܐ ܕܡܘܪ ܓܝܘܪܓܝܣ، ܒܡܫܪܝܬܐ ܣܘܪܝܝܬܐ ܟܡܝܢܐ ܠܗ ܒܫܘܬܐ ܕܣܘܪܝܘܝܐ ܒܚܠܒ. ܘܓܡܚܘܐ ܐܘܥܕܐ ܡܝܕܢܗ ܗܘܐ ܢܚܬ ܠܐ ܗܘܝܐ، ܘܟܕ ܡܐܡܪܠܝ ܐܟܬܘܒܢ̈ܝ ܟܠܗ ܐܘܥܕܐ ܡܛܢ ܛܡܐ. ܨܘܒܐ ܡܪܝܐ، ܐܟܬܘܒܢ̈ܝ ܠܐ ܦܝܫܝ ܒܣ ܒܒܝܬ ܐܪܟܐ، ܛܡܐ ܠܓܢ ܐܢܫ̈ܐ ܓܪܫܝ ܣܪ̈ܛܘܬܐ ܥܡܝܗ، ܥܡܝ ܕܐܢ ܕܡܘܬܪ ܡܢܝܗ، ܘܕܚܘܙܐ ܡܩܐ ܥܬܝܪܘܬܐ ܟܬܠܢ، ܘܡܩܐ ܥܫܢܐ ܟܬܠܢ ܒܠܫܢܐ ܘܒܡܪܕܘܬܐ ܘܒܣܦܪܝܘܬܐ ܣܘܪܝܝܬܐ. ܠܐ ܟܘܕܥܢ ܐܝܕܐ ܟܝܬܘ ܢܘܫܐ ܕܡܦܬܟܪ ܠܗ ܒܘ ܡܝܕܢܐ ܘܟܕܥܝܢܐ ܟܝܬܘ ܒܝܬ ܐܪܟܐ ܓܠܒܐ ܒܒܪܝܬܐ ܣܝܡܢܗ digital ܝܥܢܝ، ܡܨܘܪܢܗ ܘܒܘܬܪ ܟܡܚܬܢܗ ܒܘ web ܟܠ ܚܕ ܟܝܒܐ ܡܢ ܒܝܬܐ ܕܝܗ ܥܘܒܪܗ. ܐܝܕܐ ܐܝ ܥܕܬܐ ܐܘ ܢܘܫܐ ܡܝܕܐ ܡܪܥܝܬܐ ܕܩܘܕܪܝ ܗܘܐ ܕܡܪܓܥܝ ܠܙܘܙ̈ܐ ܡܝܕܐ ܡܐ UNESCO ܟܕ ܡܬܠܐ ܠܫܢ semi digitalisering، digitizing ܟܡܐ ܒܐܢܓܠܝܙܝ، ܦܝܘܐ ܓܠܒܐ ܛܘ، ܟܠ ܚܕ ܠܐ ܒܙܐ ܠܗ ܠܬܡܐ، ܐܢܘ ܘܗܡ ܠܟܘ ܐܝܢܐ ܩܐ ܕܗܘ ܡܝܕܐ ܣܬܐ ܢܘܪܐ، ܡܝܐ، ܡܝܕܐ، ܝܥܢܝ ܚܘܪܘ original ܣܬܐ ܟܘ ܦܝܫܝ ܗܢܝ. ܐܢܘ ܒܠܟܐ ܟܡܦܬܟܪܝ ܒܗ، ܒܣ ܐܕܝܘܡ ܩܪܘܒܐ ܝܘ ܟܘܡܢܘ ܥܣܩܘܬܐ ܒܬܘܐ ܠܗ ܒܘ ܡܝܕܢܐ. ܥܠ ܐܝ ܒܝܬ ܐܪܟܐ ܕܡܠܦܢܐ ܐܒܪܗܡ ܢܘܪܐ ܟܝܬܘ ܒܪܡܫܐ ܠܦܪܝܣܬܐ ܚܪܣܬܐ ܐܪܟܐ ܓܒܝܢܐ ܥܠ ܦܛܪܝܪܟܐ ܐܠܝܐܣ ܫܐܟܪ ܘܦܛܪܝܪܟܐ ܐܦܪܝܡ ܒܪܨܘܡ ܘܥܠ ܣܘܪܝܘܝܐ ܐܝܕܪ ܒܘ ܢܦܝܩܝ ܡܐ ܐܘܪܗܘܝ، ܒܚܪܝܬܐ ܣܝܡܘܬܐ ܕܐܘܪܗܘܝ، ܟܝܒܝ ܐܪܟܐ ܕܐܡܪܢܘ ܐܝ ܕܥܬܐ ܕܡܛܝܠܢ ܥܠ ܦܛܪܝܪܟܐ ܐܠܝܐܣ ܫܐܟܪ ܓܠܒܐ ܡܝܢܐ ܥܠ ܐܝܕܐ ܕܡܠܦܢܐ ܐܒܪܗܡ ܢܘܪܐ، ܣܡܘܐ ܠܗ ܒ73، ܐܝ ܫܬܐ ܕ73 ܣܡܘܐ ܠܗ ܡܩܒܠܘܢܘܬܐ ܒكاسيت ܕܝ ܡܣܓܠܐ ܥܡ ܐܘ ܒܪܘ ܕܐܘ ܐܚܘܢܐ ܕܦܛܪܝܪܟܐ ܐܠܝܐܣ ܫܐܟܪ، ܙܟܪܝܐ ܫܐܟܪ، ܗܢܘ ܐܘ ܣܟܪܬܝܪܐ ܕܝܗ ܗܘܐ، ܡܗܠܟ ܗܘܐ ܥܡܗ ܡܘ ܝܘܡܐ ܕܗܝ ܦܛܪܝܪܟܐ، ܘܗܠ ܕܡܫܢܐ ܠܗ ܒܘ ܗܢܕ، ܥܠ ܐܘ ܡܡܪܝܕܐ. ܐܣܬܦܕ ܠܢ ܓܠܒܐ ܡܝܢܢ ܕܟܬܒܠܢ ܥܠ ܐܝ ܨܒܘܬܐ ܡܘ ܡܝ ܟܣܝܬܢܐ ܡܝ ܡܕܐ ܕܡܪ ܠܗ ܠܙܟܪܝܐ ܫܐܟܪ ܘܡܝ ܒܝܬ ܐܪܟܐ ܕܡܠܦܢܐ ܐܒܪܗܡ ܢܘܪܐ. ܡܕܐ ܚܪܢܐ ܡܝ ܒܝܬ ܐܪܟܐ ܕܡܠܦܢܐ ܐܒܪܗܡ ܢܘܪܐ، ܫܓܝܠܢ ܐܬܡܠ ܐܘ ܫܓܝܠ ܐܬܡܠ ܒܝܬܐ ܚܪܣܬܐ ܥܠ ܐܘ ܢܦܩܐ ܕܣܘܪܝܘܝܐ ܡܐ ܐܘܪܗܘܝ، ܒܫܒܛ ܕ1924، ܘܟܕ ܡܪ ܠܘ ܚܬܐ ܡܠܦܢܐ ܐܒܪܗܡ ܥܘܡܪܗ ܫܬܐ ܒ23 ܗܘܝ. ܟܝܬܘ ܡܕܐ interessant ܐܪܟܐ، ܢܡܩܘ ܕܡܛܝܠܢ ܝܘ ܡܝ ܒܝܬ ܐܪܟܐ ܕܡܠܦܢܐ ܐܒܪܗܡ ܢܘܪܐ، ܥܠܢܐ ܕܟܬܝܘ ܫܡܗ ܐܕܝܘܡ ܗܢܪܝ ܒܕܪܘܣ ܟܝܦܐ، ܗܢܘ ܟܘ ܡܕܥܐ ܓܠܒܐ ܒܝܘ ܪܘܡܘܝܘܬܐ ܘܩܫܝܐ ܓܠܒܐ ܡܩܒܠ ܕܐܢ ܐܬܘܪ̈ܝܐ ܒܐܢ ܫܢ̈ܐ ܒܙܒܢ̈ܐ ܚܪ̈ܝܢܝ. ܒܣ ܟܬܠܗ ܣܝܘܡܐ ܕܡܩܕܡ ܠܗ، ܡܕܫܢ ܠܗ ܠܡܠܦܢܐ ܐܒܪܗܡ ܢܘܪܐ، ܐܝ ܫܬܐ ܕ83، ܘܕܟܪܢ ܡܚܘܬ ܠܢ ܐܝ ܣܪܛܐ ܗܬܐ، ܡܘܪܐ ܗܘܐ ܫܡܐ ܕܒܥܬ. ܗܢܘ master، uppsats ܟܝܡܝ ܠܗ ܒܘ ܣܘܝܕܝ، ܣܡ ܠܗ ܒܘ ܒܝܬ ܨܘܒܐ ܗܢܪܝ، ܝܥܢܝ ܒܕܪܘܣ، ܣܡ ܠܗ ܒܘ ܒܝܬ ܨܘܒܐ University of Lebanon، ܒܝܪܘܬ، ܒ83. ܐܫܡܗ نكبة السريان الرهاويين 1924. ܝܥܢܝ ܐܘ catastrophe ܕܣܘܪܝܘܝܐ ܐܘܪܗܘܝܐ 1924. ܡܘ ܟܘܬܒ ܒܘ ܣܘܪܝܘܝܐ ܐܪܟܐ، ܟܘ ܟܘܬܒ ܠܚܘܪܐ ܕܐܘܡܬܢܝܘܬܐ، ܠܪܒܢܐ ܫܓܝܡܐ ܒܪܚܡܬ، ܡܐ ܝܠܗ ܫܡܐ ܠܝ ܚܣܪܐ ܕܚܘܙܢܗ، ܗܘܟܐ ܒܪܚܡܬ ܝܘܪܬܘܬܢ ܩܕܝܫܬܐ ܠܡܠܦܢܢ ܐܒܪܗܡ ܢܘܪܐ، ܡܐ ܗܢܪܝ ܒܕܪܘܣ، ܘܒܓܘܗ ܕܘ parenthèse ܟܛܠ، ܟܡܐ ܚܝ ܩܪܬܬܐ ܒܟܛܠ ܟܡܢܗ ܠܟܘܕܥܢܘ، ܗܢܪܝ ܒܕܪܘܣ ܟܛܠ. ܘܡܕܐ interessant ܐܪܟܐ ܥܡ ܩܝܟ ܡܕܝܢܐ ܐܝ ܨܒܘܬܬܐ ܥܠ ܐܘ ܫܘܠܐ ܕܘ ܫܘܡܐ ܗܘܝܐ، ܕܡܚܘܬ ܠܢ ܐܝ ܣܪܛܐ ܚܪܝܬܐ، ܐܘ ܕܦܐ ܕ17 ܘ18 ܕܘ uppsats ܕܝܕܗ ܕܘ master. ܗܢܪܝ ܟܘ ܟܘܬܒ ܟܘ ܡܪ ܟܝܬܘ ܬܠܬܐ تيوريات، ܬܠܬ نظريات، ܕܟܐ ܡܫܓܘܠܝ ܐܘ ܫܡܐ ܣܘܪܝܝܐ ܡܐܝܟܐ ܗܘ ܫܪܫܝܕܗ. ܚܕ ܡܢܗ ܟܐ ܐܡܪ ܦܛܪܝܪܟܐ ܝܥܩܘܒ ܬܠܝܬܝܐ ܐܡܪ ܠܗ ܟܬܗ ܡܐ ܣܝܪܘܣ، ܡܐ ܟܘܪܘܫ، ܘܡܐ ܬܡܐ ܟܬܗ ܐܘ ܫܡܐ ܣܘܪܝܝܐ. ܕܬܪܝ، ܐܝ نظرية ܕܟܐ ܐܡܪ، ܝܥܢܝ ܕܟܝܬܘ. ܕܬܪܝ، ܐܕܝ ܫܥܪ ܘܚܣܝܐ ܕܣܥܪ ܕܩܛܝܠ ܒܘ ܣܝܦܐ، ܚܣܝܐ ܕܝ ܥܕܬܐ ܟܠܕܝܬܐ ܐܡܪ ܠܗ، ܥܡ ܡܨܪ̈ܝܐ ܟܬܒ ܠܗ ܫܡܐ ܥܬܝܩܐ ܠܣܘܪܝܐ ܐܫܡܗ ܚܪܘ ܐܘ ܫܪܘ، ܘܝܘܢܝ̈ܐ ܠܐ ܝܕܥܝ ܕܡܝ ܫܪܘ، ܣܡܗ ܣܪܘ، ܗܘܝ ܣܘܪܝܐ. ܗܢܘ ܐܝܢ theory ܕܬܪܝ ܝܘ. ܕܬܠܬܐ ܟܐ ܐܡܪ ܟܬܗ ܡܐ ܐܫܘܪ، ܡܐ Assyrian، ܐܝ ܝܘܢܝ̈ܐ ܐܡܪܗ Assyrian، ܘܒܬܪ ܥܪܒ ܐܡܪܗ السريان، ܗܘܝ السريان، ܢܦܝܠܝ ال ܘܗܘܝ سريان ܘܗܘܝ ܣܘܪܝܐ، ܘܐܫܡܐ ܕܣܘܪܝܢ ܐܬܝ ܡܐ ܬܡܐ. ܟܐ ܐܡܪ ܗܬܐ ܐܝ نظرية ܘtheory ܕܬܠܬܐ ܝܘ. ܗܢܪܝ ܒܕܪܘܣ ܟܐܦܐ ܟܐ ܐܡܪ ܡܐ ܕܐܢܘ. ܟܐ ܐܡܪ ܥܣܩܐ ܚܕ ܕܘܕܥ ܐܝܢܐ ܡܢܝ ܬܪܝܨܐ ܝܘ، ܒܣ ܐܚܢܐ، ܐܢܐ، ܟܡܝܬܪܢܐ، ܟܡܦܕܠܢܐ ܐܘ theory ܕܬܠܬܐ، ܕܟܬܝܒ ܐܘ ܫܡܐ ܣܘܪܝܝܐ، ܟܬܗ ܡܐ ܐܫܘܪܝ، ܡܐ ܐܬܘܪܝܐ، ܘܚܕ ܬܚܘܝܬܐ ܠܘ ܡܐ ܕܐܢܣܬܐ، ܐܢܐ ܪܢܘܝܣܬܐ ܟܡܝ ܐܬܘܪܝ، ܠܘ ܚܒܪܐ ܕܣܘܪܝܝܐ ܘܣܘܪܝܢܝ ܟܡܝ ܐܬܘܪܝ. ܝܥܢܝ ܗܢܘ ܐܘ ܡܕܐ ܕܗܝ ܐܡܪ ܠܗ ܝܘ، ܒܬܪ ܡܢܟܪ ܐܘ ܡܕܐܢܐ ܒܐܢ ܫܢ̈ܐ ܕܥܕܐ، ܒܣ ܗܢܝ document، ܫܛܪ̈ܐ ܕܢܦܝܩܝ ܡܝ ܒܝܬ ܐܪܟܐ ܕܡܠܦܢܐ ܐܒܪܗܡ ܢܘܪܐ ܕܠܐ ܒܗ ܠܘ ܗܝ ܠܘ غير ܡܝܢܐ ܕܡܢܟܪ. ܒܬܪ ܡܬܐ ܡܩܕ ܕܡܟܡܠܝܢܐ ܕܙܢܐ ܠܘ ܥܝܪܩ، ܟܝܒܢ ܕܐܬܝܢܐ ܠܒܠܓܝܟܐ، ܟܬܠܢ ܥܠܝܡܬܐ، ܙܡܪܬܐ، ܡܫܬܘܬܦ ܠܗ ܒܡܘܪܝܐ ܕܘ ܙܡܪܐ ܕܒܠܓܝܟܐ، ܫܡܥܘܢ ܟܝܒܘܟ ܕܡܬܠܢ ܐܥܠܗ ܗܬܐ ܡܢܝ ܘܡܢ ܡܫܬܘܬܦ ܠܗ. ܒܪܬܐ ܐܫܡܐ ܐܝܙܠܐ ܢܥܡܢ ܚܢܐ، ܒܒܘ ܢܥܡܢ ܚܢܐ ܙܡܘܪܐ ܝܘ، ܒܫܪܫܡ ܩܒܪܝ ܚܝܘܪܐ ܝܘ، ܒܪܬܐ ܥܡܪܐ 18 ܫܢ̈ܐ ܝܘ ܥܕܐ، ܘܡܫܬܘܬܦ ܠܗ ܒܡܘܪܝܐ ܕܙܡܘܪܐ ܕܟܡܢܗ The Voice of Belgium، ܐܩܘܠܐ ܐܘ The Voice ܒܠܓܝܟܐ، ܘܝܘܡܐ ܕܬܠܬܐ ܟܬܘܐ ܕܦܐܬ، ܒܙܒܢܐ ܕܬܚܪܙܬܐ ܕܝܠܢ ܕܟܬܘܐ ܛܡܐ، ܟܬܘܐ ܝܘܡܐ ܩܡܝܐ ܐܠܗ، ܢܩܐ ܕܟܒܪܡܝ ܐܕܝܘܢ̈ܐ، ܣܥܬܐ ܕܐܕܝܘܢ̈ܐ، ܟܒܪܡܝ ܟܕܡܢܩܢ ܥܠ ܩܘܠܐ ܠܘ ܥܠ ܣܪܛܐ. ܟܫܡܥܝ ܩܘܠܐ ܘܟܡܥܓܒܝ ܩܘܠܐ ܘܟܒܪܡܝ ܐܘ ܠܐ ܟܒܪܡܝ. ܘܗܝܐ ܡܟܫܪ ܠܗ ܗܪܟܐ، okay، ܠܐ ܒܪܡ غير ܚܕ ܒܣ ܡܣܥܬܐ، ܡܐ 4 ܣܥܬܐ ܕܟܝܬܘ ܛܡܐ، ܒܣ ܗܢܘ ܡܟܦܝܘܢܐ ܝܘ ܕܡܘܣܩ ܠܗ ܠܕܪܓܐ ܕܬܪܝ. ܒܒܘ ܩܘܠܗ ܒܣܝܡܐ ܝܘ، ܗܝܐ ܩܘܠܗ ܒܣܝܡܐ ܝܘ، ܛܠܒܝܢܐ ܠܗ ܟܘܫܘܪܐ ܒܕܪܓܐ ܚܪܢܐ، لأنه ܗܫ ܟܝܬܘ ܩܘܡܐ ܬܠܬ ܐܪܒܥ ܕܪܓܐ ܕܡܛܝܘ ܠܚܪܝܬܐ. ܒܣ ܐܥܕܐ ܕܪܓܐ ܩܡܝܐ ܐܠܗ ܝܘ، ܡܟܫܪ ܠܗ ܐܝܒܗ ܘܗܢܘ ܡܕܐ ܛܘܒܐ، ܘܗܪܟܐ ܣܢܐ ܓܚܙܝܢܐ ܓܠܒܐ ܡܐ ܥܠܝܡ̈ܐ، ܡܐ ܒܢܘܬ̈ܐ ܕܓܝܠܢܐ ܐܚܬܐ ܕܟܠܗ ܩܐܡ ܒܓܠܘܬܐ، ܓܠܒܐ ܦܐܫ ܓܥܒܪ ܒܕܟܘܬܐ ܟܬܝܘ ܕܕܪ̈ܘܫܐ ܓܫܡܢܝ̈ܐ، ܕܐܝܕܪܘ، ܕرياضة، ܕsport، ܘܒܥܝܢ ܕܙܒܢܐ ܣܢܐ ܕܙܡܘܪܐ ܘܡܕܘܢܢܝ، ܘܗܢܘ ܡܕܐ ܫܦܝܪܐ ܝܘ ܓܡܚܘܐ مقاييس، ܟܝܬ ܡܬܠܚܡܢܘܬܐ ܡܩܐ ܟܠܢ ܟܒܥܝܢܐ ܥܒܪܝܢܐ ܒܟܐ ܢܫܢ̈ܐ ܕܚܕܘܪ ܕܝܕܝܢܐ، ܘܕܪܒܐ ܦܬܝܚܐ ܝܘ، ܘܟܬܠܢ ܐܡܟܢ ܣܢܐ، ܘܟܨܘܒܐ ܡܪܝܘ إنه ܡܟܫܪܝܢܐ ܘܡܠܚܝܢܐ ܒܕܪܓܐ ܚܕܝܬܪ. ܕܟܪܢ ܟܝܒܐ ܕܡܠܢ ܩܝܠܐ ܒܢ ܫܡܥܝܢܐ ܚܙܝܕܐ ܩܝܣ ܒܣ ܣܪܛܐ ܓܡܕܬܐ ܟܘ ܡܣܬܥܡܠܝܢܐ. ܗܢܝ ܐܘ ܫܝܠܐ ܕܙܡܘܪܐ، ܕvideo ܕܘ ܙܡܘܪܐ، ܦܠܢ ܟܝܬܘ copyright ܐܥܠܗ، ܬܫܩܠܐ ܝܘ ܟܝܒܐ ܕܐܬܐ ܠܢ problem ܡܘ YouTube ܐܥܠܗ، ܡܘܚܐ ܠܝܒܢ ܡܚܬܝܢܐ ܐܘ video ܕܐ. Yeah. Okay، ܢܩܐ ܕܥܪܝܢܐ ܠܗ ܒܩܦܝܣܘܬܐ ܠܘ ܥܝܪܩ، ܬܠܢ ܬܪܝ ܛܝܒ̈ܐ ܙܥܘܪ̈ܐ ܒܬܪ ܕܐܬܝܢܐ ܠܣܒܘܬܐ ܕܡܪܘܐ ܠܢ ܕܒܝܬ ܕܝܪܝܠ ܫܡܥܘܢ. ܩܡܝܬܐ ܟܝܬܘ ܦܛܪܝܪܟܐ ܣܟܘ، ܐܝ ܘܦܬܝܟܢ ܗܘܠܐ ܠܗ ܘܠܝܬܐ ܚܕܬܐ ܡܢܝܘ. يمكن ܝܘܡ ܬܠܬܐ ܕܦܐܬ ܗܘܐ كمان، ܗܘܐ ܠܗ ܒܦܣܩܘܢܐ ܡ ܦܦܐ ܦܪܢܣܝܣ، ܟܝܬܘ ܡܕܐ ܟܡܝܠܗ ܡܘܬܒܐ ܕܡܫܚܬܐ ܕܦܬܝܟܢ، مجلس فاتيكان الاقتصادي، ܕeconomy ܕܟܡܝܠܗ ܕܦܬܝܟܢ، ܘܡܫܬܘܬܦ ܠܗ ܐܘ ܡܢܩܐ ܦܛܪܝܪܟܐ ܠܘܝܣ ܣܟܘ، ܦܛܪܝܪܟܐ ܕܥܕܬܐ ܟܠܕܝܬܐ ܟܬܘܠܝܟܝܬܐ، ܡܢܩܐ ܗܘ ܣܢܐ ܚܕ ܗܕܡܐ ܐܝܒܗ. طبعا ܣܥܬܬܐ ܐܘ ܡܘܬܒܢܐ ܕܦܬܝܟܢ ܣܡ ܠܗ ܦܦܐ ܦܪܢܣܝܣ ܒܫܢܬܐ ܕ2014 ܡܫܬܣ ܠܗ. ܘܐܘ ܠܝܬܝܕܐ إنه ܕܣܘܝܡ، ܝܥܢܝ، ܕܘܐ ܡܠܘܟܐ ܐܘ ܕܘܐ ܡܙܕܗܪܢܐ ܥܠ ܟܠ ܡܕܐ ܟܬܝܘ ܡܨܝܪܐ ܡܓܒܘ ܡܕܒܪܢܘܬܘܝܘ، ܘܡܓܒܘ ܟܣܦܢܘܝܘ ܣܬܢܐ ܕܐ ܙܘܙ̈ܐ، ܡܘܡܘܢܘܝܘ، ܗܢܘ ܝܘܘ ܠܝ ܬܝܕܐ، ܝܥܢܝ ܡܘܬܒܢܘ، ܘܓܡܚܘܐ ܕܪܓܢܘ ܗܝܘ ܠܦܛܪܝܪܟܘ ܠܘܝ ܣܟܘ، ܠܟܕ ܥܝܢܐ ܥܝܠܘܬܐ ܡܢܗ، ܚܕ ܡܡܢ ܚܬܐ ܛܝܒܘ، ܒܣ ܚܙܝܢܐ ܡܩܡ ܐܬܬܘ ܣܡܘܠܢ، ܡܩܡ ܬܪܝ ܫܢ̈ܐ ܣܡܘܠܢ ܟܪܕܝܢܠ ܒܥܝܬܘ، ܘܐܘܥܕܘ ܟܠܢ ܩܒܠܗ ܟܡܢ ܕܘܟܬܘ ܛܡܘ. ܟܬܠܗ ܗܝ ܝܘܠܦܢܘ ܡܕܐ، ܣܗܕܘܬܘ ܡܕܐ، ܗܘ ܟܬܠܗ ܝܘܠܦܢܐ، ܟܬܠܗ ܗܪܘܓܐ ܣܬܢܐ، ܟܬܠܗ ܗܪܓܠܐ ܘܟܬܠܗ ܝܘܠܦܢܐ، ܟܬܠܗ دكتوراه ܣܬܢܐ ܓܠܘܝܢܘ ܦܘܕܘ. ܒܣ ܐܫܘܠܘ، ܝܥܢܝ ܐܝܙܐ ܟܡܝܕܝܢܐ ܠܗ ܟܝܘܢܘܝܘ ܟܝܒܢ ܕܡܝܢܐ إنه والله ܚܙܝܢܢ ܠܚܝܡܘ ܝܘ ܠܕܘܟܬܬ̈ܐ، مناسب ܝܘ ܠܕܘܟܬܬ̈ܐ، ܘܗܝܘܠܗ ܠܗ ܝܘ ܦܦܐ. ܒܣ ܟܝܬܘ ܣܬܢܐ ܢܘܫ̈ܐ ܚܪ̈ܢܐ ܟܚܝܪܝ ܐܥܠܗ ܚܝܪܬܘ ܚܪܝܬܘ، إنه ܟܝܬܘ ܕܠܘܐ ܗܘܟܐ، ܟܝܬܘ ܕܗܘܐ ܕܫܢܘܝܘ ܐܠܗ ܥܠ ܟܠܝܬܘܬܐ ܕܟܠܗ ܟܣܡܐ، ܝܠܝ ܓܡܠܟܝ ܓܠܒܐ ܓܠܒܐ ܥܡܪܢܝܘ ܟܬܘܠܝܟܘܝܘ ܓܘܢܘ ܐܝܬ ܕܥܝܬܘ ܟܬܘܠܝܟܝܬܘ، ܘܐܝ ܕܪܒܘ ܐܦ ܫܘܪܘ ܕܟܠ ܡܕܐ ܐܘ ܢܩܘܠܘ ܕܟܠ ܡܕܐ ܠܥܝܬܘ ܟܬܘܠܝܟܝܬܘ ܡܡܫܝܚܘܝܐ ܕܡܕܢܚܘ، ܘܬܪܚܝ ܩܝܕܢ ܡܫܪܫܬܐ ܐܡ ܡܕܢܚܘܝܐ، ܟܝܬܘ ܕܗܘܐ ܗܢܘ ܣܬܢܐ ܚܕ ܡܥܝܠܘܬܐ ܝܘ ܠܟܕ ܥܝܢܐ ܥܝܠܬܘ، ܒܣ ܟܕ ܥܝܢܐ ܗܢܘ ܝܘ ܐܦܣܩܘܢܘ ܕܡܝܬ، ܘܗܢܘ ܝܘ ܦܪܨܘܦܘ ܕܡܢܩܐ ܡܝܢܐ ܠܕܘܟܬܬ̈ܐ، ܡܒܝܢ ܕܐ ܦܛܪܝܪܟܐ ܘܚܣܝܘ ܚܪ̈ܢܐ ܟܠܗ. ܘܗܪܟܐ ܝܘ ܐܫܘܠܘ ܣܬܢܐ ܐܘܥܕܘ ܐܫܟܝܚܘ ܬܝܕܐ ܚܕ ܦܛܪܝܪܟܘ ܒܥܝܬܘ ܟܠܕܝܬܘ ܠܚܘܕܐ، ܫܩܠ ܛܥܢܘ ܪܒܘ ܝܘ، ܟܝܒܐ ܛܥܢܘ، ܟܝܒܐ ܦܠܚܘܢܘ ܓܠܒܐ. ܐܝ ܕܪܒܘ ܓܕ ܩܘܕܪ ܡܦܬ ܐܬܪܐ ܥܒܘܕܢܘ ܕܝܕܗ ܚܕ ܥܒܘܕܝܕܗ ܒܡܘܬܒܢܘ ܣܬܢܐ ܕܦܬܝܟܢ، ܝܠܝ ܟܝܬ ܐܝܒܗ ܬܡܢܝܘ ܐܦܣܩܘܦ̈ܐ ܘܫܒܥܘ ܥܠܡܘܝܐ. ܗܢܝ ܝܢܐ ܗܘܟܢܐ ܟܘܢ. ܐܢܐ ܩܐ ܗܘ ܚܕ ܡܢܝܗܝ ܝܘ، ܡܩܐ ܟܬܠܗ ܡܬܥܒܕܘܢܘܬܘ، ܡܩܐ ܟܝܒܐ ܡܘܬܪ ܥܐ ܡܝܕܢ، ܡܩܐ ܟܝܒܐ ܡܠܚܩ ܐܫܘܠܐ ܕܦܛܪܝܪܟܘܬܘ ܟܠܕܝܬܘ ܣܬܢܐ، ܘܝܠܝ ܗܝ ܐܘܥܕܘ ܣܬܢܐ ܟܕ ܥܝܢܐ ܐܝܘܡܢܝ ܡܩܐ ܥܐ ܡܝܕܢ ܟܠܗ ܟܦܘܝܬ ܒܣܢܝܩܘܬܘ ܘܒܥܣܩܘܬܘ ܓܠܒܐ، ܒܬܪ ܡܕܐ ܕܗܘܝ ܒܥܝܪܩ ܘܒܣܘܪܝܐ، ܟܡܪܢܘ ܥܣܩܘܬܐ ܓܠܒܐ ܝܢܐ. ܐܝ ܕܪܒܘ ܓܡܟܫܪ ܘܐܝ ܕܪܒܘ ܓܕܣܘܝܡ ܗܢܝ ܫܘܠܐ ܦܘܡܝܢܢܐ ܫܩܘܠ. ܐܘܟܝ، ܘܟܪܕܝܢܠ ܝܕܐ ܣܠܬܝ ܒܣ ܚܝܠܐ ܟܪܕܝܢܠ ܥܡ ܕܡܢ ܟܬܠܗ ܙܕܩܘ ܕܡܢܩܐ ܒܣ ܦܦܐ ܘܟܪܕܝܢܠܢܐ، ܝܥܢܝ ܝܠܬܝ ܒܣ ܟܪܕܝܢܠܢܐ. ܛܝܒܘ ܚܪܝܢܘ ܥܡܘ ܒܝܬ ܫܘܠܛܢܘ ܕܘ، ܐܝ ܡܕܒܪܘܢܘ ܕܘ ܒܝܬ ܫܘܠܛܢܘ ܕܒܓܕܕ، ܕܘ ܒܬ. ܟܕ ܥܝܢܐ ܒܝܪܚܘ ܕ10 ܣܝܡܝ ܐܓܘ ܒܘܝܐ ܕܥܝܪܩ، ܘܒܬܪ ܡܗܘ ܘܫܩܘܠܘ ܓܠܒܐ ܓܠܒܐ، ܡܩܡ 15 ܝܘܡܐ ܡܘܦܩܐ ܐܦܣܩܘܢܘ ܚܪܘܝܘ ܐܩܘܠܐ ܕܡܟܫܪܐ ܡܢܗ، ܘܗܝܫ ܟܝܬܘ ܢܘܫ̈ܐ ܠܬܢܐ ܪܕܝܐ ܥܠ ܩܘܠܢܝ ܟܕ ܡܪܘܠܢ إنه مقتدى الصدر، ܗܢܐ ܬܪ ܢܘܫ̈ܐ ܡܟܫܪܘܠܢ، ܘܡܫܓܠܢ ܣܬܢܐ إنه ܗܝܫ ܐܩܛܪܐ ܠܫܪܢ، ܒܣ ܥܡ ܡܘܟܐ، ܝܘܡܐ ܕܚܫܒܘ، ܣܝܡ ܐܟܢܫܝܘ ܩܡܘܝܘ ܕܦܪܠܡܢ ܚܕܬܘ، ܕܟܡܝܠܗ مجلس النواب ܟܡܝܠܗ، ܡܘܬܒܘ ܕܩܘܝܘܡܐ، ܣܝܡ ܒܓܕܕ، ܘܒܟܢܫܝܢܘ ܩܕܝܪܝ ܕܡܢܩܢ محمد الحلبوسي ܕܟܬܘܐ ܗܘ ܡܡܩܡ، ܝܥܢܝ ܡܘܪܚܠܗ ܕܘܪܘ ܚܪܝܢܘ ܠمحمد الحلبوسي ܚܕ ܪܝܫܘ ܠܦܪܠܡܢܬܘ، ܘܚܕ ܡܐ ܟܕ ܥܝܢܐ ܒ2003 ܡܢ ܩܕܡ ܢܦܠ صدام، ܟܝܬܘ ܡܕܐ ܗܘܝ ܚܕ عرف ܟܡܝܠܗ، ܝܥܢܝ ܗܘܟܐ ܝܠܝܦܝ ܕܣܝܡܝܠܗ، ܗܘܟܐ ܡܠܟܐ ܐܥܠܗ ܘܟܠܗ ܓܡܠܟܝ ܗܝܫ ܐܥܠܗ، ܠܬܫܘ ܡܕܐ ܫܟܝܚܘ ܒܢܘܡܘܣܘ ܕܥܝܪܩ، إنه ܓܠܘܙܡ ܕܗܘܐ ܪܝܫܘ ܕܐܩܠܝܡܘ ܩܘܪܕܘܝܘ، ܪܝܫܘ ܕܫܘܠܛܢܘܬܘ، ܐܫܦܩܘܢܘ ܪܝܫܘ ܕܘܬܪܘ ܩܘܪܕܘܝܘ، ܪܝܫܘ ܕܫܘܠܛܢܘܬܘ شيعي، ܘܪܝܫܘ ܕܦܪܠܡܢܬܘ ܕܗܘܐ سني، ܛܝܘ سني. ܘܗܝܫ ܟܠܗ ܓܡܠܟ ܓܡܚܘܐ ܗܢܘ، ܒܣ ܠܝܬ ܩܢܘܢܘ ܐܝܒܗ، ܘܟܠ ܚܕ ܟܠܗ ܓܡܢܚܬ ܟܬܦܘ ܠܚܪܝܢܘ، ܘܠܘ ܒܣ ܗܘܟܐ، ܢܩܕ ܓܡܝܣܡ ܐܘܥܕܘ ܣܝܡ ܪܝܫܘ ܕܡܘܬܒܘ ܐܘ ܪܝܫܘ ܕܦܪܠܡܢܬܘ سني، ܟܬܠܗ ܬܪܝ تحالف̈ܐ، ܚܕ ܟܘܐ شيعي ܘܚܕ ܟܘܐ ܩܘܪܕܘܝܘ. ܥܝܢ ܕܡܕܐ ܫܘܠܛܢܘܬܘ، ܪܝܫܘ ܕܫܘܠܛܢܘܬܘ ܟܡܢ ܟܘܐ شيعي، ܟܬܠܗ ܬܪܝ تحالف̈ܐ، ܚܕ ܗܘܟܐ، ܚܕ ܗܘܟܐ، ܘحتى ܪܝܫܘ ܕܘܬܪܘ ܣܬܢܐ. ܗܝܫ ܠܘܝ طبعا ܘܦܬܝܚ ܕܪܒܘ ܠܓܢ ܐܢ ܢܘܫ̈ܐ ܕܟܒܥܝ ܡܩܕܡܝ ܐܫܡܘܢܝܗܝ ܠܓܢ ܕܪܝܫܘܢܘܬܘ ܕܘܬܪܘ، ܓܒܘ ܕܒܪܙ طالباني ܕܟܬܝܘ ܐܘܥܕܘ برهم صالح ܪܝܫܘ ܕܩܛܢܘܬܘ ܕܥܝܪܩ ܐܘܥܕܘ ܡܓܒܢܘ ܝܘ، ܗܝܫ ܟܠܗ ܡܢܩܠܢ ܐܘ ܗܝܫ ܛܠܒܐ ܕܗܘܐ برهم صالح ܘܟܡܝܠܝܬܘ ܢܘܫܘ ܚܪܝܢܘ ܠܚܝܡܘ ܙܬܪ ܡܢܗ، ܒܣ ܐܢܘܫܐ ܕܒܪܙܢܝ ܟܒܥܝܬ ܗܢܐ ܕܡܚܬܝ ܐܫܡܘ ܚܪܢܘ. ܐܫܠܛܘܢܘܬܘ ܟܝܬ ܟܡܚܘܐ مقتدى الصدر، ܕܟܬܝܘ ܐܠܝܣܬܐ ܐܘ group ܪܒܘ ܒܦܪܠܡܢܬܘ ܗܘܝܘ، ܟܡܚܘܐ ܟܒܥܝܬ ܛܘܪܢ ܟܐܙܡܝ، ܒܣ ܗܫ ܠܥܕܘ ܠܝܬ ܫܓܠܝܐ ܒܡܝܕܢܘ، ܗܫ ܟܢܛܪܝܢܐ، ܓܠܘܙܡ ܚܙܝܢܐ ܡܢ ܟܕܘܢ ܐܫܠܛܘܢܘܬܘ، ܘܡܢ ܟܕܘܐ ܠܗ ܡܬܥܒܕܘܢܘܬܐ ܐܘ ܫܚܠܘܦܐ ܥܠ ܝܪܥܘ، ܒܬܪ ܡܓܪܘܫܘ ܐܘ ܐܚܝܠܘܬܐ ܕܟܬܢܐ ܥܡ ܐܝܪܢ ܕܥܝܪܝ ܫܡܢܬܘ ܒܓܘܒܘܝܢܝ ܠܚܬ. ܚܙܝܢܐ ܐܝܘ. ܐܘܟܝ. ܐܘܥܕܘ، ܗܘܝܠܢ ܦܠܓܬ ܫܘܚܬܘܢ، ܩܝܠܢ ܢܛܐ ܒܚܪܢܐ، ܐܘܥܕܘ ܐܘ ܡܕܐ ܕܦܐܫ ܡܝܬܐ ܚܪܣܛܝܕܢ، ܓܕܘ ܒܝܢܐ ܠܗ ܠܝܨܒܘܬܘ ܕܡܕܐ ܚܛܦܐ ܗܘܪܡܙ ܕܝܪܝܠ ܘܫܡܘܢܝ ܕܝܪܝܠ، ܡܩܡ ܐܘܥܕܘ ܬܡ 2 ܫܢ̈ܐ، ܘܒܬܪ ܒ70 ܝܘܡܐ ܚܙܝܘ ܫܡܘܢܝ ܡܚܠܩܬܘ ܒܦܝܡܐ ܕܡܝܐ ܘܓܘܫܡܝܕܐ ܡܩܛܥܘ، ܗܝܘ ܩܒܝܪܘ، ܒܣ ܗܘܪܡܙ ܠܥܕܘ ܫ ܠܝܬ ܚܒܪܘ ܡܝܢܐ ܘܠܐ ܟܕܥܝܢܐ ܡܕܐ. ܐܚܢܐ ܒܬܚܪܙܘܬܝܕܢ ܒ2 ܫܢܢܝ ܡܕܠܢ ܓܠܒܐ ܫܘܐܠܢܘ ܠܝܕܘ، ܡܐ ܙܘܝܘܬܘ ܡܫܚܠܦܘܬܘ، ܡܐ ܡܩܒܠܘܢܘܬܘ، ܡܐ تحليلات ܐܢܠܝܙܐ ܡܫܚܠܦܐ، ܬܫܪܝܘܬܘ. ܐܠܐ ܐܘܥܕܘ ܢܦܩ ܚܕ ܓܠܝܘܢܘܪܘ ܬܘܪܟܘܝܘ، ܕܟܬܝܘ ܒܘ ܐܟܣܘܪܝܘ، ܕܟܬܝܘ ܒܘ YouTube، ܟܘܣܘܝܡ ܬܚܪܙܘܬܘ، ܦܪܣܠܗ ܗܪܟܐ ܝܕܥܬܘ ܟܝܒܢ ܕܡܝܢܐ ܡܫܠܛܠܗ ܒܗܪܘ ܒܠܟܝ ܟܒܥܐ ܬܘܐ ܐܝ ܥܠܬܘ ܘ motif ܕܘ ܩܛܠܘ ܐܘ ܕܘ ܬܠܘܝܬܐ ܕܡܝܕܝ ܟܝܒܢ ܕܡܝܢܐ ܒܠܟܝ ܐܘܥܕܘ ܗܘܠܠܢ ܪܫܐ ܕܘ ܚܘܛܘ. ܕܟܪܢ، ܟܬܠܢ ܟܡܘ ܟܠܝܦܬ ܓܚܘܙܝܢܢ، ܟܒܘܟ ܕܩܕܡܬ ܟܠܝܦܢ̈ܐ ܘܝܨܒܘܬܘ. ܟܡܢܘ ܒܘܕܝܢܐ ܗܘܟܐ ܗܝܐ ܗܢܘ ܐܘ ܓܠܝܘܢܘܪܢܘ ܕܡܡܛܠܗ ܝܨܒܘܬܘ ܣܝܡܘܠܗ ܡܣܩܘܠܗ ܠܘ ܝܘܡܘܝܘ، ܚܕ ܝܕܝܥܘܝܘ ܒܬܘܪܟܝܐ ܒܬܪ ܓܕܘܬܝܢܐ ܐܠܗ ܡܢܝܘ ܡܢܝܘ ܐܡܐ ܣܝܠܢܝ. ܐܘܥܕܘ ܟܝܒܢ ܕܡܝܢܐ ܐܫܡܗ ܐܣܬܐ، ܝܥܢܝ ܡܩܡ ܕܚܝܢܐ ܠܝܣ ܐܫܡܗ، ܐܫܡܗ ܓܘܗܪܝ ܓܘܢܝܘ، ܗܢܘ ܩܢܠܐ ܕܘ YouTube ܝܘ. ܟܬܠܗ 420,000 ܡܬܚܩܒܘܢܐ، ܐܘܢܘ ܚܕ ܡܢܢܘ ܟܡܬܚܩܒܢܘ ܠܗ ܓܠܒܐ ܡܩܪܝܘ. ܗܝܐ ܡܝ جماعة فتح الله ܓܘܠܢ ܝܘ. ܡܘܟܐ ܡܗܙܡܘܝܘ ܡܝ ܬܘܪܟܝܐ. ܡܘܟܐ ܡܗܙܡܘܝܘ ܡܝ ܬܘܪܟܝܐ. ܐܘܚܕ ܟܘܬܠ ܒܘܠܗ ܟܡܬܚܩܒ ܐܫܐ ܬܘܪܟܝܐ ܒܬܡܘܢܝܬ، ܒܬܫܥܝܬ ܟܬܘܐ ܐܝܡܓܠܬܘ نقطة dergisi، ܓܠܒܐ provokativ ܐܝܡܓܠܬܝܘ، ܓܠܒܐ ܛܘܬܘ ܘܣܬܐ، ܝܥܢܝ ܡܝ ܚܨܘܪ. ܗܢܘ ܐܘ editor ܕܐܒܐ ܦܐܫ ܒܘܚܒܫ ܝܘ ܟܡܘ ܫܢ̈ܐ، ܐܝܢܐ ܩܕ ܗܘܢ ܐܝ ܩܠܐ ܕܒܝܢ ܠܘܟܘܓܐ ܠܐܪܕܘܓܢ، ܗܢܘ فتح الله ܓܘܠܢ، ܓܒܝܪܝ ܗܢܝ، ܚܨܝܪܝ ܘܩܪܘܒܘ ܡܗܙܡܗ ܟܠܗ. ܗܢܘ ܚܕ ܡܢܝ ܕܡܗܙܡܠܗ، ܝܥܢܝ ܗܝܐ ܚܕ ܓܠܝܘܢܘܪܘ ܟܫܝܪܘ ܝܘ، ܘܡܕܝ ܕܟܡܚܘܐ ܟܬܐ ܡܒܘܥܐ ܗܫ ܒܓܘܐ ܕܝ ܥܣܟܪ ܐܣܬܐ ܘܕܐ ܦܘܠܝܣ ܐܣܬܐ ܟܘܚܘܝܪܠܗ ܡܘܕܥܘܢܘܬܘ، ܕܟܢܘܫܐ ܠܐ ܟܘܚܘܝܪܠܗ. حتى ܐ ܓܠܝܘܢܘܪܐ ܕܬܘܪܟܝܐ، ܒܠܟܝ ܡܝ ܙܘܚܬܘ ܟܘܚܘܝܪ ܐܣܬܐ ܠܐ ܟܘܡܫܓܘܠܝ، ܗܢܘ ܟܘܬܠܗ ܡܘܕܥܘܢܘܬܘ، ܒܝܨܒܘܬܘ ܕܒܕܝܪܝܠ، ܐܝܢܐ ܩܕ ܚܝܪܝܢܐ ܐܥܠܐ، ܓܠܒܐ، ܓܠܒܐ ܡܕܐ ܐܣܬܐ ܚܬܘ ܠܐ ܡܪܠܗ، ܒܣ ܟܝܬܘ ܡܕܐ، ܚܕ ܡܕܐ ܕܡܪܠܗ ܚܬܘ، ܗܢܘ ܟܘܒܠܢ ܐܘ ܦܘܢܘܝܘ، ܕܐܝ ܢܘܩܛܬܐ ܐܝܟܡܬܘ ܒܘܫ ܝܘܠܢܘ ܟܘܠܐ ܕܒܕܝܪܝܠ ܡܢܘܐ، ܟܝܒܬܘܝܘ ܝܥܢܝ، ܘܡܢܛܩܝܘ ܐܣܬܐ ܐܘ ܡܝܕܢܘ. ܘܟܘܪܟܘ ܐܣܬܐ. ܝܥܢܝ ܒܢܫ ܢܬܫܦܥ ܫܝܠܝܘܢܐ، ܡܢ ܟܬܠܗ مصلحة، ܡܢ ܟܬܠܗ ܗܢܝܘܢܘ ܕܡܘܕ ܬܪܝ ܣܘܐ، ܘܡܝ ܣܟܪܝ، ܝܥܢܝ ܡܢ ܓܪܒܚܝ ܡܘ ܡܝܕܢܘ، ܐܘ ܦܘܢܘܝܘ ܟܝܒܢ ܕܡܝܢܐ ܗܪܟܐ ܒܠܟܝ ܢܦܩ. ܗܘܟܐ ܗܢܘ ܝܘ ܕܟܡܢܘ ܐܘ ܬܐܘܪܝܐ ܕܐ ܟܘܪܟܘ ܒܝ ܣܪܛܬܐ ܐܝ ܪܒܬܘ. ܐܘ ܦܠܩܢܘ، ܐܘ فصل، ܐܘ ܦܠܩܢܘ ܕܟܬܘܐ ܗܢܘ ܩܘܨܘ، ܟܝܬ احتمال ܬܘܐ ܗܢܘ. ܠܐ ܟܕܥܝܢܐ، ܠܝܒܢ ܕܡܝܢܐ، ܝܥܢܝ، ܡܘ ܝܘܡܘ ܩܡܘܝܘ، ܒܟܠ احتمال ܛܪܝܠܢ ܦܬܝܚܘ، ܘܡܢ ܟܝܒܐ ܬܘܐ، ܡܢ ܠܝܒܐ ܬܘܐ، ܟܢܐ ܩܐ ܥܠ احتمال ܟܠܗ ܡܫܓܠܢ، ܘܡܬܚܩܒܠܢ ܡܘ ܝܘܡܘ ܩܡܘܝܘ. ܟܝܒܢ ܒܘܕܝܢܐ ܡܝ ܡܩܒܠܘܢܘܬܘ ܩܡܝܬܘ، ܕܥܡ ܐܒܘܢܐ ܐܘ ܩܫܘ. ܒܬܪ ܡܕ ܟܬܝ ܐܘ ܐܒܪܘ ܕܫܡܘܢܝ ܗܘܪܡܙ ܕܝܪܝܠ. ܐܘ ܐܒܪܘ ܕܝ ܚܠܬܘ ܫܡܘܢܝ ܕܗܘܪܡܙ ܕܝܪܝܠ. ܐܒܘܢܐ ܐܘ ܩܫܘ ܗܝܐ ܒܩܪܝܬܘ ܗܘܐ، ܒܘ ܒܝܬܘ ܕܘ ܒܒܘ ܗܘܐ، ܐܝܢܐ ܩܕ ܡܚܝܨܠܝ ܒܘ ܬܠܦܘܢ ܐܘܚܕ ܓܠܒܐ ܡܚܝܠܘ ܗܘܐ. ܡܪܟܐ ܡܩܐ ܫܦܥ ܗܘܐ، ܟܡܘ ܝܘܡܐ ܫܦܥ ܗܘܐ ܥܠ ܩܛܠܘ، ܥܠ ܬܠܘܝܬܐ، ܕܘ ܬܗܙܝܡܬܐ؟ ܒܣ ܟܘܡܢܘ 7 ܝܘܡܐ ܫܦܥ ܗܘܐ. ܟܡܘ ܝܘܡܐ، ܐܘܟܝ، ܫܒܬܐ ܫܦܥ. ܝܥܢܝ ܗܝܐ ܬܡܘ ܙܬܢ ܗܝܐ ܓܕ ܣܝܡܐ ܠܗ زيارة، ܠܕܥܝ ܗܘܐ ܕܡܣܟܪܝ ܐܣܬܐ. ܟܙܠܗ ܠܘ ܒܝܬܘ ܟܠܗ ܚܠܝܘ ܝܥܢܝ. ܘܬܡܘ ܗܘܝ تصادف، ܒܠܟܝ ܕܠܙܐ ܗܘܐ ܐܘ ܩܫܘ ܠܝ زيارة، ܗܘܠ ܫܘܦܥ ܐܘ ܣܬܘ ܕܙܐ ܗܘܐ ܢܘܫܐ، ܟܡܚܘܐ ܠܐ ܟܡܫܡܘܥ ܗܘܐ ܝܨܒܘܬܘ ܝܥܢܝ. ܟܘܡܢܘ ܒܘܕܝܢܐ ܡܘ video ܩܡܘܝܘ ܕܐܒܘܢܐ ܐܘ ܩܫܘ ܘܒܬܪ ܡܕܘܡܝܢܐ. يلا. Teşekkür ederim bu fırsatı verdiğiniz için. Çünkü bu kirliliği temizlemek için sizin sesinize ihtiyacımız var. Dediğimiz gibi bu 5 gündür aramalar yapıldı. Yetkililer de şu anda konuyla ilgili çalışmaktalar. Bütün devlet yetkililerin haberi var bu konuyla ilgili. Onlar çalışmalar yapmaktadır. Bütün etraflarda haberi yaydık ki herkes bilsin ki kim, en azından kimin kaçırdığını öğrenebilelim. Bu 2 gündür döndüler haberi, kesinlikle yalandır. Çünkü evinde olmayan bir insanla ilgili böyle bir haber yaymak veya doğrudan kaynağından haber yapmak gerçekten yazık, üzücüdür bizim için. Çünkü hala şu anda evde sadece biz varız. Annem babam yok, buraya kimse gelmedi. Veya başka bir yere de ulaştırılmadı. Onun için ricam şudur ki bizim halkımızdan bu konuyla ilgili sadece dua etsinler. Sap-salim oldukları olsunlar. Ne zaman geleceklerini bilmiyoruz ama en azından sağlam olduklarını öğrenebilelim ve sağlam olarak aramıza dönmeleri için onların dualarını istiyorum. Ve gereksiz paylaşımlara da yer vermemelerini kendilerinden rica ediyorum. Ben buradan sosyal medyadan ailemle beraber bir resim çekmedikçe veya kardeşlerimden veya bir bağlantı olmadıkça lütfen kimse yanlış haberler yaymasın. Sağdan soldan öğrendikleri bilgilerle yaymasınlar. Bir Asuri aile olarak biz burada yaşıyoruz, köyümüzdeyiz. Kimlerin neden bu olayı böyle kaçırdıklarını, neden böyle bir şeye başvurduklarını bilmiyoruz. Zamanla inşallah bunu da öğreneceğiz. ܐܘܟܝ، ܒܠܟܐ ܠܓܠܙ ܢܬܪܓܡܝܢܐ ܟܠ ܡܕܐ ܕܡܪܠܗ، ܒܣ ܟܘܟܘܠܐ ܓܠܒܐ ܟܐܡܪ ܒܘܥܘ ܒܪܓܐ ܢܘܫ̈ܐ ܕܠܐ ܦܘܪܣ ܛܝܒܐ، ܝܥܢܝ ܕܝܣܐܢܦܘܪܡܣܝܘܢ، ܘܐܚܢܐ ܗܪ ܟܕܝ ܩܪܬܘܢܐ ܐܘ ܚܕ ܕܪܘܚܡ ܟܦܐ ܕܥܪܝܐ ܠܝܢܐ، ܝܥܢܝ. ܦܪܣ ܗܘܐ ܠܗ ܛܝܒܘ ܡܪܗ ܚܙܢ ܢܘܫ̈ܐ ܡܝ ܕܘܟܬܐ ܬܡܐ ܦܘܠܝܛܝܩܘܪܐ ܡܕܐ، ܡܐ ܥܠܘ ܚܕ ܟܣܘܝܡ ܟܘܡܢܬܪ. ܐܘ ܣܒܒ ܕܐܒܘܢܐ ܐܘ ܩܫܘ ܟܐܡܪ ܐܘ ܡܕܢܘ، ܥܠ ܒ5 ܝܘܡ̈ܐ ܩܡܘܝܐ، ܗܘܝ ܓܠܒܐ، ܗܢܘ ܡܪܠܝ ܡܪܠܘܟ ܘܦܠܢ، ܐܝܩܘ ܝܘܡܬܘ ܕܝ HDP، ܕܘ ܦܪܬܝ ܕܟܘܪܡܢܓ، ܢܘܪܢ ܐܝܡܝܪ، ܒܘ ܬܘܝܬܪ ܟܬܒܠܗ ܐܘ ܡܕܢܘ، ܗܢܘ ܡܘ ܬܘܝܬܪ ܐܝ، ܝܥܢܝ ܙܒܛ ܗܘܐ ܠܢ ܡܣܐܝܠܢܝ ܟܠܗ ܟܝܬܘܢ ܓܒܝܢܐ ܢܛܝܪ̈ܐ ܐܡ ܕܘܢܢܝ. ܟܡܘ ܐܬܝ ܠܢ ܚܒܪܘ ܡܢܝ ܕܩܪܝܐܘܬܐ، ܒܣ ܠܐ ܩܕܪܝܢܐ ܡܐܟܕܝܢܐ ܠܗ، ܡܘܚܐ ܢܩܚܪܬܘ ܟܡܝܢܐ، ܝܥܢܝ ܘܗܪܡܙ ܘܫܡܘܢܝ، ܐܘ ܡܕܐ ܕܦܠܓܠܝ ܕܚܙܢ، ܠܐ ܬܘܐ ܛܪܝܨܘ، ܗܫ ܟܢܐ ܟܡܟܪܚ ܥܠܝܗ. ܒܣ ܩܝ ܡܪܠܗ ܐܘ ܡܕܢܘ، ܩܝ ܡܪܠܗ ܚܙܢ ܒܬܪ ܒ5 ܝܘܡ̈ܐ. ܘܐܡܐ ܒܘܥܝܕܐ ܡܢ ܘܝܢܐ، ܗܢܝ ܕܩܪܝܐܘܬܐ ܕܡܫܓܠܐ ܥܡܝܗ ܡܢ ܘܝܢܐ، ܢܘܪܢ ܐܝܡܝܪ ܠܐ ܡܪܠܗ، ܠܐ ܡܕܥܪܠܗ. حتى ܐܢܐ ܥܝܡ̈ܐ ܕܘ ܚܘܠܘ ܗܪܡܙ، ܗܘ ܫܩܠܗ ܐܥܡܐ ܐܝ ܓܘܠܓܢ ܗܢܝ، ܠܐ ܡܕܥܪܠܗ ܦܘܢܘܝܐ ܐܠܗ ܡܢ ܘܝܢܐ ܗܢܝ ܕܚܙܢܗ ܟܡܝ ܕܥܝܪܝ ܠܘ ܒܝܬܘ، ܘܒܬܪ ܠܐ ܕܥܝܪܝ. ܐܝ ܡܘܕܥܢܘܬܬܐ ܩܝܘ ܢܦܝܩܘ، ܟܬܘܐ ܓܠܒܐ ܕܝܣܐܢܦܘܪܡܣܝܘܢ ܐܘ ܚܕ ܡܘܕܥܢܘܬܐ ܕܠܐ ܬܘܐ ܛܪܝܨܬܘ، ܘܩܫܘ ܥܠܘ ܕܪܒܝܕܢ، ܟܘܡܢܘ ܒܘ ܬܘܪܟܝܣܬܐ، ܒܘ ܣܘܪܝܘܣܬܐ ܡܓܪܒ ܠܢ ܡܫܡܥܝܢܐ ܥܠ ܟܝܬ احتمال ܒܘ ܡܕܢܘ، ܒܘ ܥܠܥܘܠܢܘ، ܟܝܬܘ ܒܠܟܐ احتمال ܕܡܪܚܩܝ، ܕܡܒܠܢ ܠܕܘܟܘܬܐ غير ܝܥܢܝ. ܡܘܚܐ، ܗܫ ܡܘ ܝܘܡܘ ܩܡܘܝܘ ܐܚܢܐ ܒܬܪ ܕܝ ܙܒܘܬܬܐ ܘܝܢܐ، ܘܗܢܝ ܬܪܬܝ ܫܢ̈ܐ ܡܐ ܚܕ ܡܠܘܟ، ܡܐ ܓܠܒܐ ܦܪܣܦܟܬܝܦܐ ܡܫܚܠܦܐ، ܝܥܢܝ ܗܡ ܚܛܝܒܐ، ܗܡ ܡܐ ܡܡܠܠܐ إنساني، ܝܥܢܝ ܡܐ ܚܝܪܬܘ ܕܢܥܝܡܐ، ܡܐ ܓܠܒܐ ܚܨܘܪ، ܡܐ ܓܠܒܐ ܢܘܫ̈ܐ، ܬܚܩܒ ܠܢ ܘܫܝܘܠܢ ܘܗܫ ܟܡ ܬܚܩܒܝܢܐ. ܘܗܬܐ ܣܬܐ ܠܐ ܬܝܘ ܚܒܪܘ ܚܪܘܝܐ ܒܚܪܝܬܘ، ܗܘ ܕܠܘܐ ܒܡܘ ܡܘ ܠܐ ܢܦܩܘ، ܒܣ ܡܐ ܣܗܡܘ ܟܘܒܘܠܢ ܦܘܢܘܝܘ. ܝܥܢܝ، ܐܘ ܡܕܐ ܕܡܪܠܘܟ ܗܪܟܐ ܐܢܬܪܣܢܬ ܝܘ ܐܢܘ ܢܘܫ̈ܐ ܒܝܕܥܬܘ ܒܠܟܐ ܟܡܦܩܝ ܕܝܣܐܢܦܘܪܡܣܝܘܢ، ܝܕܥܬܘ ܡܙܘܪܬܘ، ܡܘܕܥܢܘܬܘ ܡܙܘܪܬܘ، ܠܫܢ ܕܩܘܡܪܝ ܙܒܢܘ، ܒܠܟܐ ܐܢ ܢܘܫܬܐ ܢܥܝܡܬܐ ܕܟܘܪܟܝ ܗܘܐ ܥܠܝܗ ܩܪܐ ܘܠܕ ܡܬܦܘܩܝ ܥܠ ܐܝ ܕܘܟܬܐ ܕܟܬܢܐ، ܗܘ ܚܕ ܩܨܕܬ. طبعاً، ܟܝܬܘ ܐܘ احتمالܢܘ، ܘܒܬܪ ܟܝܒܢ ܚܝܪܝܢܐ، ܡܢ ܘܝܢܐ ܕܡܒܪܒܙܐ ܐܡ ܐܝ ܡܘܕܥܢܘܬܬܐ ܕܠܐ ܬܘܐ ܛܪܝܨܬܘ. ܢܘܪܢ ܐܝܡܝܪ، ܗܢܘ، ܐܝ ܘܟܠܬܘ ܕܫܪܢܩ. ܐܝ ܡܓܠܬܘ ܕܐܘܪܢܣܠ، ܟܝܒܘܟ ܕܡܬ، ܕܐ ܟܘܪܕ ܝܘ، ܝܥܢܝ. ܣܝܡܘܠܝܬܘ ܬܘܪܟ ܚܠܛܘ ܝܘ، ܒܣ ܝܥܢܝ، ܐܘ ܣܝܡܦܬܝܐ ܕܐ ܥܡ PKK، ܥܡ ܟܘܪܕ ܝܘ، ܥܡ حركة سياسي ܟܘܪܕ ܝܘ. ܟܘ ܚܘܙܝܢܐ ܡܙܘܦܘܛܡܝܐ ܗܒܪ ܐܓܢܣ ܝܘ، ܐܢܐ ܡܣܐܝܠܢܝ ܟܠܗ ܙܒܝܛܝ ܠܝ ܒܘ ܐܪܫܝܦ ܓܒܝܢܢ̈ܐ، ܐܝܢܐ ܩܕ ܟܘ ܕܝܫܬ ܠܘ link ܠܝܬ. ܐܝ ܡܘܕܥܢܘܬܘ ܣܠܝܓܠܗ. ܒܩܡܝܬܘܢ ܒܪܒܙܗ ܐܘ ܛܝܒܘ، ܡܚܘܕܠܗ ܐܝ ساحة، ܘܒܬܪ ܬܠܠܐ ܡܝܕܘܢܗ، ܒܣ ܟܘ ܩܘܕܪ ܚܙܘ ܒܛܐ ܒܚܪܝܬܘ، ܝܥܢܝ ܟܝܬܘ ܡܝܕܢܘ. ܘܗܢܝ ܩܝܣܡܐ ܐܝ ܡܘܕܥܢܘܬܬܐ ܕܠܬ ܗܘܐ ܬܪܝܨܬܘ. ܩܝ ܠܟ ܡܕܥܪܘ ܥܠ ܐܢܐ ܥܝܡܬ̈ܐ. ܩܝ ܠܟ ܡܦܢܝܘ ܥܠ ܫܝܘܠܢܝ، ܗܢܝ ܟܠܗ ܬܪܝܠܗ ܐܘܬܐ ܕܫܝܘܠܐ ܥܠ ܐܘ ܓܪܘܦܢܘ ܝܥܢܝ. ܗܕܣܬ ܟܘܡܢܘ ܟܪܝܟܬ ܗܘܐ ܥܡ ܚܩܘ ܡܩܐ ܝܘܡܬ̈ܐ ܒܐܣܛܢܒܘܠ ܐܥܠܐ ܗܘܐ، ܣܟܪܬܝܪܐ ܕܐ ܗܘܐ؟ ܐܝ، ܟܪܟ ܗܘܐ ܝܢܘ، ܠܕܥܝܪܝ، ܝܥܢܝ، ܬܡܐ ܕܐ، ܐܫ ܫܝܘܠܐ ܕܢ ܠܡܕܥܪܐ ܥܠܗ. ܐܘܟܝ، ܐܢܐ ܩܐ ܐܢܘ ܦܠܓܬ ܫܥܬܘ ܝܘ، ܓܘܗܪܝ ܓܘܢ، ܘܓܠܝ ܢܘܪܘ ܬܘܪܟܘ ܝܘ ܕܡܠܘܟ ܐܥܠܗ ܬܝܘ ܒܘ YouTube ܟܬܠܗ ܚܕܘܪ ܦܠܓܬ ܡܠܝܘܢ ܢܘܫ̈ܐ ܡܥܩܒܘܢܐ. ܐܝ ܬܚܪܙܬܐ ܕܐ ܦܠܓܬ ܫܥܬܘ ܝܘ، ܐܚܢܢ ܩܛܥ ܠܢ ܟܡܘ ܠܘܩܘܛܐ، ܟܡܘ ܟܠܝܦܬ ܡܝܢܐ ܓܢ ܦܪܓܝܢܢ، ܣܝܡܝܢܐ ܟܝܟܐ ܬܫܪܝܬܘ ܥܠܗ ܒܩܦܝܣܘܬܘ ܡܬܪܓܡܝܢܐ ܡܟܘܡ. ܝܐ، ܓܕ ܡܓܪܒܝܢܐ ܣܬܐ ܗܘܟܐ ܐܕ ܟܠ ܢܘܫܐ ܠܟܘ ܕܥ ܒܘ ܬܘܪܟܝ، ܐܚܢܢ ܐܘ ܡܕܐ ܕܟܝܬܝܘ ܐܘ ܙܒܕܘ ܡܚܘܝܢܐ ܠܗ ܘܡܢ ܟܘܡܪ ܘܣܝܡܝܢܐ ܐܘ ܗܢܘ ܬܚܠܝܠܐ ܕܢ ܐܥܠܗ. ܟܘܡܢܘ ܡܚܬܝܢܐ ܐܘ ܦܠܩܘ ܩܡܘ ܝܘ، ܗܪܟܐ، ܗܢܘ ܡܢ ܟܘ ܒܥܕܘܡܪ ܒܘ ܦܠܩܢܘ. 8 Ocak 2020'de aniden ortadan kayboluyorlar. Bundan 2 gün sonra, yani 10 Ocak 2020'de bu sefer de Mardin'in Nusaybin ilçesindeki Mor Yakup Kilisesi'nin rahibi bir anda gözaltına alındı. Şimdi Şimoni Diril ve Hürmüz Diril zaten bir azınlığa, Keldani bir aile. Bir taraftan da Mor Yakup Kilisesi'nin rahibi gözaltına alınınca bu devletin yeniden Süryanileri, yeniden Keldanileri bölgeden sürmek için bir politikası gibi algılandı. Fakat savcılık makamları bunu çok kısa sürede Diril ailesinin başına gelenin politik bir yönü olmadığına ilişkin bir kanaat getirdiler. Ve bu ortadan kaybolmaya ilişkin ilk olarak devreye giren milletvekilleri, sivil toplum kuruluşları temsilcileri ve avukatlar savcılık makamında işin çok hızlı yürüdüğünü gördüler. Normalde o coğrafyadaki böyle karışık işlerde işler çok hızlı yürümez. Fakat bu olayın normal bir husumet, o bölgedeki yerel bazı kişiler tarafından yapıldığına ilişkin, yani olayın politik bir yönü olmadığına ilişkin bir kanaat geliyor. Ve bütün bu savcılık makamıyla temas kuran sivil toplum kuruluşları, avukatlar, milletvekilleri şunu görüyorlar: savcılık işini hızlı yürütüyor. Fakat bir noktadan sonra blok gibi iş duruyor ve soruşturma dosyasının üzerine gizlilik kararı alıyor. İşte bu noktada bu ortadan kaybedilme hadisesiyle ilgili gücün kim olduğuna ilişkin bazı ipuçları elde ediyoruz. Olayda Apro Diril isimli kritik bir tane de şahidimiz var. Yani Hürmüz Diril'in çok yakın bir akrabası aynı zamanda. Bu şahidin söyledikleri sözlerdeki çelişkiler ve şahidin başına gelenlerle ilgili hadiseler bize aynı zamanda bu güç odağıyla ilgili de bir şeyler söylüyor. ܗܪܟܐ ܒܩܡܝܬܘ ܟܡܨܪ ܠܗ ܟܘܡܪ 8 ܒܘ ܝܪܚܘ ܚܛܝܦܝ ܗܢܝ ܡܣܟܪܝ ܘܬܪܝ ܡܐ ܒܬܪ ܡܝܢܐ 10 ܒܘ ܝܪܚܘ ܕܘܚܐ، ܒܬܪ 2010، ܢܦܝܩܘ ܙܒܘܬܘ ܡܚܬܝܕܘ ܥܠ ܕܝܪܘܝܘ ܐܚܘ ܒܘ ܕܝܪ ܓܙܠܟܐ ܒܡܘܪ ܝܥܩܘܒ ܕܢܨܝܒܝܢ. ܝܐ ܡܘܪ ܝܥܩܘܒ ܠܘ ܕܝ ܡܕܝܢܬܘ ܕܢܨܝܒܝܢ، ܥܕ ܟܬܝܘ ܥܕܝ ܒܠܕܝ ܕܢܨܝܒܝܢ، ܠܟܘ ܕܥܝ ܡܚܕܘܕܐ. ܟܘܡܪ ܡܘܚܐ ܬܪܝܨܘܝܬ ܐܝ ܘܐܢ ܢܘܫ̈ܐ ܐܝܐ ܕܘܥܐ، ܡܚܬܐ ܟܫܠܘ ܫܒܗܐ ܡܪܗ ܗܬܐ ܐܝ ܦܘܠܝܛܝܩܐ ܕܝ ܕܘܠܐ ܕܡܚܠܝ ܣܘܪܝܘ ܡܪܟܝܘ. ܕܝܪܟܬ ܐܘ ܡܝܕܢܘ ܢܦܩ ܠܝ ܚܠܘ، ܘܒܬܪ ܐܘ ܡܪܡܝܘܢܘ ܘܣܘܓܝ ܡܕܠܗ ܐܝ ܙܒܘܬܘ ܠܝܕܘ ܦܗܡܢ ܠܬܝܘ ܡܕܐ ܦܘܠܝܛܝܩܘܝܘ ܗܢܘ ܟܝ ܒܬܘܢ ܡܕܘܢܐ ܕܘܟܬܘܢܘܝܐ، ܢܘܫ̈ܐ ܐܟܬܘܪ، ܢܘܫ̈ܐ ܡܝ ܕܘܟܬܘ ܕܣܡܐ ܡܝܕܢܘ، ܠܬܠܗ ܥܠܩܐ ܥܡ ܐܝ ܦܘܠܝܛܝܩ، ܠܘ ܗܘܪܡܙ ܠܘ ܫܡܘܢܝ ܠܬܠܗ ܥܠܩܐ ܥܡ ܐܝ ܦܘܠܝܛܝܩ، ܘܒܬܪ ܟܘܡܪ ܐܦܪܘ ܕܟܬܝܘ ܐܘ ܐܗܠܬܐ ܩܪܝܒܘ ܐܠܗ، ܗܢܘ ܣܬܐ ܡܚܬ ܐܝܕܘ ܐܥܠܗ ܘܡܪܠܗ ܗܢܝ، ܗܪܟܐ ܟܘܡܪ ܡܪܘܐ ܠܗ ܕܝ PKK ܢܝ. ܓܕܬܝܘ ܗܝ ܒܬܪ. ܗܝ ܒܬܪ ܟܘܡܠܐ، ܐܦܪܘ. ܒܣ ܟܘܡܪ ܡܚܬ ܐܝܕܘ ܐܥܠܗ ܘܗܝ ܣܬܐ ܝܥܢܝ ܡܚܪܒܛ ܠܗ ܐܫܬܓܠܝܐ. ܗܪܟܐ ܡܢ ܟܝܒܢ ܡܦܩܝܢܐ ܡܫܬܓܠܝܐ. ܗܪܟܐ ܥܕܘ ܒܝܢ ܕܘ ܥܡܝܕܢ ܟܝܬܘ ܗܢܐ ܗܘܟܐ ܩܪܥܐ ܪܒܐ، ܦܗܡܐ ܓܠܒܐ ܡܝ ܣܝܣܐ ܕܒܪܝܬܘ ܕܟܠ ܡܕܐ، ܟܠ ܕܟܘܐ ܡܕܐ ܐܝܢܐ ܩܕ ܡܡܛܝܢܐ ܠܒܘܠܝܢܐ، ܐܝܢܐ ܩܕ ܙܒܛܐ ܐܘ ܓܘܙܦ ܕܝ ܚܪܒܐ ܠܗ. ܚܚܪܢܘ ܒܘ ܣܝܕܐ ܪܝܒܐ ܘܐܘ ܕܝܪܘܝܘ ܐܚܘ. ܘܐܡܐ ܣܝܠܢܝ ܕܗܘܢ، ܟܘܢܐ ܩܐ ܟܘ ܟܪܟܝܢܐ، ܐܝ ܕܘܠܐ ܓܡܚܠܝܘ ܐܕܟܘ ܬܘܢܢܟ ܓܘ ܩܘܫܥܘ ܥܡܝܕܢ. ܝܐ ܐܘ ܡܕܐ ܕܟܬܝܘ ܩܫܝܥܘ ܡܢ ܓܘ ܩܘܫܥܘ ܡܝܢܐ ܙܬܪ. ܝܥܢܝ ܡܐܡܢ ܦܐܫ ܝܥܢܝ. ܗܪܟܐ ܕܐܝܡ ܟܘ ܣܝܡܝܢܐ ܡܚܬܝܢܐ ܐܘ focus ܥܠ ܚܨܪܐ، ܒܣ ܐܝܢܐ ܩܕ ܟܘ ܡܚܬܝܢܐ ܐ ܣܦܟܘܠܣܝܘܢܢܝ، ܐܘ ܐܢܠܝܣܢܘ ܗܢܝ ܕܟܘ ܣܝܡܝܠܗ ܟܘ ܛܘܥܢ ܐܝ ܨܘܥܘ ܕܐ ܟܘܪܡܢܓ، ܕܐ حركة سياسي ܕܐ ܟܘܪܕ. ܠܐ ܟܡܫܐܝܠ، ܗܢܝ ܡܢ ܘܝܢܐ ܕܐܙܢ ܠܘ ܣܝܕܪܝ؟ ܗܢܝ ܡܢ ܘܝܢܐ ܕܐܙܢ ܣܘ ܕܝܪܘܝܚܘ؟ ܗܢܝ ܡܢ ܘܝܢܐ ܕܐܙܢ ܣܘ ܓܘܙܦ؟ ܡܢ ܒܥܝܘܐ ܡܢܗ؟ ܒܘ ܛܘܪܘ ܕܝܙܠܘ ܡܢ ܟܘ ܟܘܪܚܬ. ܕܝ PKK ܘܝܢܐ. ܗܢܝ ܡܢܗ، ܐܘܥܕܘ، ܐܝ ܕܪܒܘ ܟܡܨܪ ܠܗܢܘ، ܟܘܡܪ، ܝܥܢܝ، ܐܘ ܬܐܘܪܝܢܘ ܕܐܝ ܕܘܠܐ ܟܠܐ ܡܕܐ ܟܣܝܡܘ، ܓܡܚܠܝܘ ܐ ܡܫܝܚܘܝܐ ܡܝ ܬܡܘ، ܕܡܝܢܐ ܐܟܠܕܘ ܡܘ ܛܘܪܘ، ܡܝ ܫܪܢܩ ܘܡܝ ܗܟܪܝ ܘܡܝ ܛܘܪ ܥܒܕܝܢ، ܗܬܐ ܢܦܝܠܘ direct. ܝܥܢܝ ܗܟܪܝ ܠܐ ܦܐܫ ܢܘܫܐ، ܗܟܪܝ ܠܐ ܦܐܫ ܢܘܫܐ، ܒܚܕܘܢܩ. ܝܐ، ܬܢ ܢܘܫܐ ܠܐ ܟܘ ܩܘܢܥ ܒܘ ܬܐܘܪܝܢܘ ܗܢܘܟ ܢܦܩ ܠܘܟܠܝܘ، ܐܘ ܡܕܢܝܘ ܕܟܘ ܒܥܕܘܡܪ، ܒܣ ܟܘܡܪ، ܬܡܘ ܐܘ ܗܢܘ ܕܟܘ ܢܘܦܩ ܐܦܪܘܕܪܝܠ ܠܝ ܨܚܢܐ، ܘܟܘܡܪ ܡܕܘܢܐ ܕܠܐ ܟܘ ܙܒܛܝ ܚܕܘܕܐ، ܟܘ ܒܝܠܢ ܟܘܡܪ ܗܝ طبعاً ܐܘ ܐܢܠܝܣܐ ܕܐ، ܟܘܡܪ ܟܘ ܒܝܠܢ ܪܫ ܕܚܘܛܘ ܐܘ ܚܝܠܢܘ ܡܢܝܢܘ ܕܟܝܬܘ ܒܬܪܝ ܕܘ ܬܗܙܝܡܢܘ. ܥܠܢܘ ܟܘܡܪ، ܟܘ ܡܨܪ ܠܗ ܒܐܦܪܘܕܪܝܠ ܟܘܡܪ ܐܢܐ ܩܐ ܒܬܪܬܢܘ ܟܪܘܙܘܢ ܟܘܪܚܝܢܐ ܐܘ ܚܝܠܢܘ ܕܡܣܟܪ ܠܗ ܐܢ ܢܘܫܢܝ ܡܢܢܝ ܝܥܢܝ. ܘܡܝ ܬܡܘ ܟܡܕܘܢ. ܟܘܡܢܘ، ܕܘܡܝܢܐ ܝܣܬܟ؟ ܐܝ، ܠܘ، ܠܘ. ܕܘܡܝܢܐ ܒܘ ܦܠܩܘ ܕܬܪܝ. Ve sonrasında Apro Diril'in üzerine gidince bu sefer Apro Diril PKK söyleminden vazgeçti. Çünkü o günlerde PKK da bir açıklama yaptı. Biz bu adamları niye kaçıralım şeklinde bir açıklama yaptı. Çünkü iki tane yaşlı çifti kaçırıp PKK ne elde edecek? Mantık olarak bu bir yere oturmuyor. Zaten savcılık da olayın PKK'nın işi olmadığını Diril ailesinin avukatlarına da, bölgeye giden milletvekillerine de, herkese, sivil toplum kuruluşlarına da söylüyor. Bu olayın içerisinde adi bir olay olduğuna ilişkin savcılığın kanaati var başlangıçta. Oradaki yerel yöneticilere, hatta bazı şüpheler olmasıyla birlikte işte PKK'lilerin alıkoyduklarına dair bunlar da söz konusu orada. İşte misafir ettiler, onları aldılar diye. Tabii bu, yani gerçekten Süryanilere yönelik ne yapılmak isteniyor? Yani ülkelerine mi dönmek istemiyorlar? Bunlar kimdirler? Bu güçler niye böyle bu tür işte kaçırılma olsun, tutuklama olsun, farklı farklı yöntemlerle insanlarımızı ülkesinden, topraklarından uzaklaşmasını istiyorlar? ܝܐ. ܗܪܟܐ ܟܘܡܪ، ܡܪܘܝܠܢ ܘܒܝ ܩܡܝܬܘ ܐܦܪܘ ܕܝܪܝܠ ܡܪܠܗ ܗܢ ܬܠܘܬܐ ܕܝ PKK ܘܝܢܐ، ܠܘܝܫܐ ܕܓܘܠܐ ܕܝ PKK ܘܡܒܠܐ، ܟܘܡܪ ܗܪܟܐ ܒܬܪ ܟܘ ܕܘܥܪ ܒܫܬܓܠܝܐ، ܟܘܡܪ ܠܐ ܬܘܝܢܐ ܗܢܟ، ܝܥܢܝ ܐܫܬܓܠܝܐ ܕܝ ܡܚܪܒܛܘܠܐ ܟܡܘ ܢܩܠܬ، ܟܘܡܪ ܐܘ ܡܪܡܝܘܢܘ ܐܘ ܣܘܓܝܣܬܐ ܦܗܡܢܘ، ܗܝܐ ܐܘ ܓܠܝܘܢܘ ܪܢܘ ܓܘܗܪܝ ܓܘܢ ܟܘܡܪ ܠܝܬ منطق، ܝܥܢܝ PKK ܡܟܣܝܡܘ ܒܬܪܝ ܣܘܐ، ܠܝܬ معنى ܕܢܘܫܐ ܚܕ ܕܘܡܪܝ PKK ܝܡ ܒܠܝܠܐ، ܡܘܚܐ ܐܘ ܡܪܡܝܘܢܘ ܣܐ ܦܗܡܘ ܡܕܢܘ ܡܠܐ ܠܢ ܢܘܫܐ ܕܟܡܫܝܠܝ ܠܐ ܫܘܬܘܣܐ ܕܙܕܩܐ ܢܘܫܘܝ ܚܢܫܝܘܝ ܘܠܢ ܢܘܫܐ ܕܟܡܫܝܠܝ ܟܠܗ ܡܠܐ ܠܢ ܐܘܢܘ ܠܐ ܡܬܝܩܢܘ ܕܝ PKK، ܠܟܘܕ ܡܠܐ ܝܘܚܐ، ܠܐ ܡܠܐ ܝܘܚܐ ܗܢܘ ܟܘ ܡܠܐ. ܘܒܬܪ ܟܬܠܢ ܐܘ ܓܝܢ ܡܩܨܝܐ ܠܝܣ ܡܫܓܠ ܬܡܘ ܥܠ PKK ܡܢ ܟܘܡܪ ܬܡܘ. ܝܐ، ܒܒܕܐܝܐ، ܒܝܪܚܐ ܩܡܘܝܐ، ܟܬܘܐ شبهة ܩܘܝܬܘ ܥܠ PKK. ܩܝܘ، ܥܠ ܐܦܪܘ ܕܝܪܝܠ ܐܘܡܪ ܬܠܘܬܐ ܡܝ PKK ܡܒܠܢܐ. ܗܢܘ ܗܝܐ ܡܠܐ. ܗܢܘ ܕܟܬܝܘ ܐܘ ܙܠܡ ܕܟܝ ܒܘܚܕܡܐ ܕܝ PKK ܝܘ، ܐܘ ܓܝܢ ܡܩܨܝܐ ܠܝܣ، ܗܝܐ ܣܬܐ ܟܘܡܪ، ܟܝܬ احتمال ܝܥܢܝ، ܕܐܝ PKK ܡܒܠܝܠܐ، ܗܘܢ ضيفܐ ܣܝܕܐ ܝܥܢܝ، ܩܝ ܡܒܠܢܐ ضيفܐ. ܡܢ ܝܘ ܣܒܒ ܐܝܕܐ. ܠܐ ܟܘܡܪ ܗܝܘ. ܒܣ ܐܘ احتمال ܕܟܬܘܐ ܬܡܘ، ܥܠ ܟܬܘܐ ܬܡܘ ܩܛܝܘܐ ܠܗ ܗܢܐ ܡܐ terrorist ܕܝ PKK. ܘܟܬܘܐ ܫܬܓܠܝܐ ܕܐܡܝܘܐ ܢܘܫܐ ܡܐ ܕܟܘܬܘܢܢܟ ܡܘܕܥܠܗ ܕܘܟܬܐ ܕܐ ܗܢܐ ܕܐ terrorist ܕܝ PKK ܕܟܬܘܐ ܝܢܐ ܬܠܝܐ ܒܫܟܦܬܐ ܕܩܛܝܠܢܐ. ܡܘܚܐ ܟܝܬ احتمال ܕܐܝ PKK ܬܠܝܘ حيفܘ، حيف ܥܠ ܐܘ ܡܕܢܘ ܟܝ ܒܬܘܐ. ܒܣ ܐܘ شبهة ܕܐܬܝܘ ܥܠ PKK، ܡܝ ܐܦܪܘ ܕܝܪܝܠ، ܡܝ ܗܢܘ، حتى ܗܢܘ ܐܘ ܙܠܡ ܕܝ PKK، ܟܘܡܪ ܠܗ ܟܘܡܪ ܟܝܬ ܐܘ احتمالܢܘ ܝܥܢܝ، ܗܐ. ܒܣ ܗܝܐ ܓܘܗܪܝ ܓܘܢ ܘܐܘ ܣܘܓܝܣܬܐ، ܟܘܡܘܛܢ ܟܘܡܪ، ܗܝܐ ܟܘܡܪ ܐܘ ܣܘܓܝ ܡܛܝ ܠقناعة، ܕܠܝ ܒܬܘܝܘ ܐܝ PKK، ܠܬܝܘ ܡܝ مصلحة ܐܝܕܐ. ܒܣ ܐܢܐ ܠܬܝܘ ܦܘܢܘܝܐ ܟܡܝܠܐ، ܝܥܢܝ. ܩܝܘ ܝ PKK 4 ܝܪ̈ܚܐ ܦܠܓܐ ܠܡ ܦܐܫܐ ܫܠܝܬܐ. حتى ܣܡܠܝ ܐܢܐ ܟܡܐ ܡܩܒܠܢܘܬܐ ܥܡ ܐܘ ܢܘܥܡܢ ܐܣܬܐ ܥܠ ܐܘ ܫܝܘܠܢܐ، ܢܘܥܡܢ ܐܘܓܘܪ. ܗܝ ܐܣܬܐ ܐܘܡܪ موافق ܠܗ، ܝܥܢܝ ܐܘܡܪ ܣܝܡܝ ܗܘܐ تحقيقات ܘفلان ܒܗܒܢ، ܟܪܝܟܝ. ܟܝܒܢ ܫܡܥܝܢܐ ܠܗ ܕܘ ܢܘܥܡܢ ܕܒܥܬ ܡܚܝܬܐ، ܕܒܥܬ ܫܡܥܝܢܐ. ܟܝܒܢ ܡܟܡܠܝܢܐ ܡܝܬܡܐ، ܫܡܥܝܢܐ ܐܘ ܢܘܥܡܢ ܡܢ ܟܐܡܪ ܒܬܪ ܡܕܘܡܝܢܐ. ܗܢܐ ܐܘ خطوط، ܐܘ ܦܠܩܘ ܕܦܝܟܘܟ ܘܠܐ ܦܝܟܘܟ ܗܢܐ ܬܪܘ ܡܝ تخلص ܝܥܢܝ. ܫܢܝ ܐܘ ܥܕܘ ܟܘܡܬܗܘܡ ܐܝ ܥܫܝܪܬܐ ܕܓܪܟܝܐ ܕܪܘܥܘ ܡܝܢܐ. ܘܐܘ ܐܝܢܦܘܪܡܣܝܘܢ ܕܟܝܬܘ ܒܝܕܝܢܐ ܣܐ ܗܘܟܐ ܦܬܝܚܘ ܕܘܡܢܘ، ܐܝ ܕܘܠܐ ܡܕ ܟܘܣܝܡܘ ܗܘܐ ܫܘܓܠܝܘ، ܡܣܝܟ ܐܓܢܐ ܕܟܬܢܐ ܒܝܕ ܕܘ ܓܪܝܠܐ ܥܕܘ، ܕܥܒܕܝ ܗܘܐ ܐܠ ܚܫܘ ܕܝ ܕܘܠܐ ܬܘܪܟܝܐ، ܟܝܬܘ ܥܕܘ ܗܢ ܒܝܕ ܕܘ ܓܪܝܠܐ ܢܫܝ ܨܘܪ ܫܬܘܪܡܬܐ ܟܘܡܕܘܡܘ، ܘܟܝܬܘ ܥܫܪܝܘܬܐ ܕܩܘܪܘܓܝ ܟܘܠܐ ܣܘܪܐ ܥܡ ܐܘ ܓܪܝܠܐ، ܐܘ ܥܡ ܐܝ ܕܘܠܐ ܣܐ. ܡܝܕ ܐܝܢܦܘܪܡܣܝܘܢ ܓܠܒܐ ܢܕܝܦܘ ܒܚܨܘܨܢܘ، ܘܟܝܬܘ ܕܝܬܝ ܕܟܠܗ ܠܟܦܠܓܝܢܐ ܢܘܥܕܘ ܥܡ ܐܘ ܩܡܘܝܘ، ܒܣ ܡܐܟܕܝܢܐ ܡܐ ܚܒܪܘ ܢܝܕܢ ܕܐܝ ܥܫܝܪܬܐ ܕܓܪܟܝܐ ܩܬܠ ܕܘ ܕܝ ܐܝܩܪܬܬܐ. ܗܪܟܐ ܟܠ ܐܢܫܐ فاهم ܐܘ ܡܕܝ ܕܟܐܡܪ ܐܘ ܢܘܥܡܢ، ܗܢܟ ܡܝ PKK ܡܘܦܩܐ ܒܘܝܘܢܐ ܐܣܬܐ، ܡܝ ܗܢܝ ܩܛܘܠܬܐ ܐܝ ܥܫܝܪܬܐ ܕܓܪܟܝܐ، ܐܘ ܢܘܥܡܢ ܟܐܡܪ ܕܪܘܥܘ ܡܝ ܥܫܝܪܬܐ ܕܓܪܟܝܐ، ܘܠܟܘ ܕܥܢܘ ܗܝܘ ܩܝܘ ܗܘܟܐ ܟܐܡܪ ܠܗ. ܝܥܢܝ ܡܝ ܚܣܪܐ ܕܝ PKK ܣܡܐ تحقيق ܘܡܫܕܪܐ ܐܦܘܠ ܨܦܐ ܘܦܬܚܐ ܕܥܘܐ ܣܡܐ محكمة، ܙܒܛܐ ܐܓܢܐ ܐܣܬܐ، ܝܥܢܝ ܐܘ شكل ܟܡܚܟܐ ܐܘ ܢܘܥܡܢ، ܗܘܝ process ܟܡܝܠܐ ܐܕܝܥܝ ܡܢܗ. ܡܚܠܩܢܗ ܒܦܠܢ ܢܗܪܐ حتى ܐܝ ܫܟܠܐ ܕܐܘ ܚܘܠܐ ܗܘܪܡܙ ܐܣܬܐ، ܚܙܝܠܗ ܣܡܝܐ ܬܡܐ. ܝܥܢܝ ܠܕܪܓܐ ܟܘܕܥܝ ܐܝܟܐ ܡܚܠܩܢܗ ܠܡܝܐ. ܐܝ PKK ܟܘܕܥܘ ܡܕܢܐ. ܠܘ ܓܘܪܢ ܕܘ ܡܕܝ ܕܟܡܝ ܒܐ ܒܘܝܘܢܐ، ܘܒܘܝܘܢܢ ܐܣܬܐ ܡܚܘܝܢܐ ܗܢ ܐܣܬܐ ܡܘ ܒܘܝܘܢܐ ܡܝ ܕܦܐ ܕܝ PKK ܗܘܐ، ܐܢܐ موافق ܗܘܐ ܠܝ، ܗܪܟܐ ܟܘܟܘܬܘ، ܝܥܢܝ ܒܩܪܝܚܘܬܐ. ܟܘܟܘܬܘ ܐܣܬܐ ܬܡܐ ܟܐܡܪ ܗܘܝ ܠܗ ܙܡܐ 30 ܫܢ̈ܐ ܚܒܪܘ ܕܝܕܢ ܝܘ ܩܝܓܐ ܩܛܠܝܢܐ ܠܗ ܐܚܢܢ. ܗܬܐ ܣܡܘܐ ܠܢ commentaire ܥܠ ܕܝܣܟܝ ܕܘܥܪܬ ܥܠ مشكل ܟܘܡܦܗܘܡܘ، ܐܝܢܐ ܩܕ ܟܡܝ ܗܘܟܐ. ܓܕܘܥܪܝܢܐ ܥܠ ܒܬܪ ܐܝ ܕܪܒܐ ܟܘܡܦܗܘܡܘ، ܡܨܪܝܢܐ ܠܗ ܐܘ ܢܘܥܡܢ ܟܐܡܪ ܐܝ ܥܫܝܪܬܐ ܕܓܪܟܝܐ، ܒܣ ܒܘ ܒܝܕܝܢܐ ܕܘ ܓܠܝܘܢܪܢܐ ܕܟܘܡܫܓܠ ܟܘܡܘܦܩ ܡܕܢܐ، ܟܡܚܠܩ ܡܕܢܐ غير ܠܚܠܘ. ܐܝܢܐ ܩܝܘ، ܐܘ ܡܕܝ ܕܟܡܘ ܐܝ PKK ܥܠ ܐܘ ܚܘܠܐ ܗܘܪܡܙ، ܥܠ ܫܡܘܢܝ ܕܝܪܝܠ، ܐܝܢܐ ܩܝܘ، ܠܐܝܟܐ ܟܡܒܠܘ ܐܘ ܫܝܘܠܘ، ܗܢܐ ܓܟܘܠܝܢܐ ܥܠܗ. ܟܡܢܐ ܓܣܝܡܝܢܐ ܗܘܟܐ، ܡܕܘܡܝܢܐ ܒܬܪ، ܝܥܢܝ ܗܪܟܐ ܐܘ ܬܐܘܪܝ ܕܝ PKK، ܠܬܝ PKK، ܡܝ ܚܣܪܐ ܕܝ PKK ܒܬܪ ܒ4 ܝܪ̈ܚܐ ܦܠܓܐ ܐܬܝ ܦܘܢܘܝܐ ܠܬܢܐ ܐܚܢܢ. ܐܘܟܝ، ܠܬܢܐ ܬܘ ܕܡܝܢܐ، ܒܣ ܡܕܘܡܝܢܐ ܡܢ ܟܝܒܐ ܬܘܒܐ ܐܝܢܐ ܩܝܘ ܝܥܢܝ. İşte bu noktada başka bir boyuta geliyoruz. O da Diril ailesinin esas olarak kimlerin ayağına bastığı, kimlerin çıkarına taş koyduğuyla ilgili nokta. Burada daha özel, daha tekil ve daha eşsiz bir hikaye var. O da Hürmüz Diril'in duruşu. Şimdi geliyoruz Hürmüz Diril'in kimin ayağına bastığı ve bu olayın nasıl organize edildiği hikayesine. Şimdi devlet terör tazminatları denen bir tazminat çıkardı. Daha doğrusu bunu çıkarmak zorunda kaldı. Fakat burada iki tane kritik nokta var. Birincisi, devlet eliyle, yani jandarma eliyle yapılan araştırmada bunun onaylanması lazım. İkincisi ve kritik olan ise köy muhtarının, o dönemki köy muhtarının ya da bugünkü köy muhtarının ona imza vermiş olması lazım. Şimdi bu köyden de çıkacak pek çok dosya var. Fakat muhtarlık vekaleti Hürmüz Diril'de. Ve Hürmüz Diril orada yolsuzluk yapılmasına, yani Türkiye Cumhuriyeti halkının, vatandaşlarının, devletinin vergisinden birilerinin yolsuzluk yapıp cebini doldurmasına taş koyuyor. Ve Hürmüz Diril orada yapılmak istenen, abartılmak istenen dosyalarla ilgili konulara imza atmıyor. Hatta bir keresinde bu imzalar için gidiyor kaymakamlığa, fakat dosyaların karıştığını vesaire söyleyerek imza atmadan geri dönüyor. Dolayısıyla orada bir taş koyma durumu söz konusu. Fakat aynı zamanda Apro Diril ailesiyle de arasında olan küçük bir husumet var. Bu da kaşınabilecek bir nokta. ܗܪܟܐ ܟܘܥܒܪ ܒܘ ܡܕܐ ܕܟܘܚܘܙܝܢܐ ܠܚܢܐ ܐܘܪܘܣܘܝܐ ܓܠܒܐ ܟܘܡܪ ܐܦܪܘ ܐܝ ܩܪܬܘ ܕܗܘܪܡܙ ܕܝܪܝܠ ܦܪܝܫܘܝܬ ܗܘܪܡܙ ܟܡܚܘܐ ܕܫܠܗ ܥܠ ܨܘܥܘܬܐ ܕܢܘܫ̈ܐ، ܡܘܚܐ ܐܢ ܢܘܫܢܝ ܥܓܝܙܝ ܓܠܒܐ ܕܫܠܗ ܥܠ ܨܘܥܝܐ. ܡܢ ܘܐܝ ܣܒܘܬܘ ܟܘܡܪ ܐܝ ܕܘܠܐ ܐܢ ܩܪܝܘܬܐ ܘܐܕܟܘܬܐ ܕܡܚܪܘܐ ܝܠܗ، ܒܬܪ ܡܘܦܩܐ ܩܘܢܘܢܘ ܕܘܒܢ ܡܥܕܪܘܢܘܬܘ ܙܘܙܘܢܘܝܬܘ ܠܡܘܪܐ ܕܕܒܘܬܐ ܘܕܢ ܐܪܥܘܬܐ ܕܘ ܡܕܐ ܕܡܚܪܘܐ، ܘܬܘܪܟܝܡܝܐ ܝܠܗ terör mağduru، ܐܢܝ ܕܟܢܐ مغدور ܕܘ terör، ܝܥܢܝ ܕܗܘܢ ܩܘܪܒܘܢܘ ܠܘ ܩܪܘܒܘ ܬܘܪܟܝܐ ܡܩܒܠ ܕܘ terör، ܡܘܚܐ ܟܕܘܒܢܐ ܡܥܕܪܘܢܘܬܘ ܙܘܙܘܢܘܝܬܘ تعويض ܕܟܡܝ ܒܘ عربي. ܘܗܬܐ ܟܘܡܪ ܒܩܪܝܬܬܐ ܕܡܝܪܐ ܕܟܡܝ ܠܗ ܒܘ ܬܘܪܟܘܝܐ ܟܡܝ ܠܗ ܩܘܒܢܩܝܐ، ܘܗܘܪܡܙ ܐܘ ܡܘܚܬܪܐ ܕܗܘܐ. ܟܬܘܐ ܝܠܗ ܐܘ ܡܗܪ ܕܘ ܡܘܚܬܪ. ܝܥܢܝ ܬܠܘܬܘ ܫܚܨ̈ܐ ܕܥܝܫܝ ܗܘܐ ܬܡܘ، ܗܘܪܡܙ ܐܘ ܝܬܬܘ ܘܒܪ ܕܘ ܥܡܝܕܐ ܕܘ ܐܦܪܘ، ܗܝ ܢܩܚܝܬܘ ܐܘ ܡܗܪ ܕܝ ܡܘܚܬܪܝ ܘܚܬܡܘ ܒܝܕܗ ܗܘܐ. ܐܡܐ ܡܡܛܠܐ ܠܗ ܒܘܩܬܘ ܟܡܠܬܘ ܕمراجعة ܕܡܢܝ، إنه ܐܓܕ ܡܝܕܝ ܙܘܙ̈ܐ ܡܝ ܕܘܠܐ ܡܙܘܪܐ، ܘܗܘܪܡܙ ܡܚܝܘ ܡܗܪܝܕܘܟ ܥܠܝܗ، ܘܐܝ ܓܢܕܪܡܐ ܓܕ ܡܕܝܘ ܥܠܝܗ، ܠܙܡ ܚܩܩܘ، ܘܐܘ ܡܘܚܬܪ ܠܙܡ صادق ܕܘܡܪ ܐܝ ܗܘܚܐ ܝܘ. ܕܡܘܚܐ ܒܟܡܘ ܝܢܐ ܠܡܪܠܗ، ܟܘܡܢܘ ܒܕܘܟܬܣܐ ܒܠܟܝ ܡܪܠܗ 40، 50. ܐܢܐ ܟܘܒܐ ܡܬܠܐ، ܝܥܢܝ غير ܟܘܒܐ، ܡܬܠܐ ܝܥܢܝ. ܕغير ܕܘܟܬܐ. المهم ܛܠܐ ܠܗ ܒܘܩܬܘ ܟܡܠܬܘ ܕܘܪܩܐ ܡܢܝ ܕمراجعة ܟܠܗ ܟܢܐ ܡܙܘܪܐ، ܘܡܚܬܝܐ ܟܠܗ ܕܟܣܬܝܐ. ܗܘܪܡܙ ܡܪܠܗ ܐܘܢܘ ܐܘ ܡܝܕܢܘ ܠܐ ܟܣܡܢܐ. ܡܗܬܐ ܟܘܐ ܕܗܘܝܘ ܕܫܠܗ ܥܠ ܪܓܠܘܬܐ ܕܢܘܫ̈ܐ. ܗܘܝܘ ܚܕ motif ܝܥܢܝ، ܥܠܬܘ ܕܡܝܕܝ ܠܗ ܝܐ ܕܢܬܩܡܝ ܡܝܢܗ. ܘܟܘܡܪ ܣܝܡܢ ܟܘܠܦܪܣ ܟܬܘܐ ܝܠܗ ܟܝܟܐ ܡܪܠܝ ܡܪܠܘܟ ܥܠ ܐܪܥܘܬܐ ܡܝܕܘܢܐ ܥܡ ܡܘܐ ܗܠܝܕܐ ܥܡ ܐܦܪܘ. ܐܝ ܣܟ ܕܘܟܐ ܠܗ ܒܚܪܝܬܘ. ܗܪܟܐ ܟܝܬܘ ܬܪܝ ܡܝܕܘܢ̈ܐ، ܚܕ، ܬܘܪܟܝܐ ܟܘܒܘ ܟܠܐܬ ܥܠ ܩܪܝܘܬܢܝ ܕܡܚܠܠܐ ܡܘܩܕܝܠܐ ܘܒܘ terör ܕܓܕܝܪܝ ܝܐ ܠܘ. ܗܬܐ ܫܪܘܠܘ ܝܘ. ܟܝܬܘ ܡܝܕܢܘ ܘܡܕܐ ܟܠܘܬ ܠܐ ܟܘܕܥܢܘ ܡܢ ܡܢܝܘܢܘ ܝܘ، ܒܣ ܐܘ ܡܕܐ ܕܡܫܐܠܝ ܟܡܝܣܬܐ ܡܢܝܘܢܘ ܪܒܘ ܝܘ، ܝܥܢܝ ܠܐ ܬܝܘ ܢܥܝܡܘ. ܐܘܢܘ ܠܐ ܡܫܐܠܝ ܐܘ ܡܢܝܘܢܐ ܐܝܕܐ ܡܢܝܘ، ܒܣ ܡܩܡ ܩܕܪ ܫܝܬ 7 ܫܢ̈ܐ ܐܝ ܩܪܬܘ ܡܝ ܗܣܢܐ، ܚܕܘ ܡܐ ܩܪܝܘܬܢܝ ܕܡܚܠܢ ܒܛܘܪܘܢܢܟ. ܩܪܬܘ ܝܠ ܬܡܘ. ܠܘܙܡ ܠܗ ܚܕ ܣܘܗܕܘ ܕܟܘܕܚ ܬܘܪܟܝ، ܕܩܘܪܐ ܕܘܡܪ ܐܘ ܡܝܕܢܘ ܐܘܢܘ ܟܘܣܘܗܕܢܘ، ܗܢܝ ܐܢ ܢܘܫܢܝ ܗܢܝ ܝܢܐ ܝܥܢܝ. ܘܐܘܢܘ ܛܠܒܐ ܡܝܢܝ ܗܢܐ ܚܒܪܘܢܐ ܡܝ ܗܣܢܐ، ܣܘܗܕܢܘ ܒܘ ܩܘܢܣܘܠܘܣ ܬܘܪܟܝ، ܥܠ ܟܘܕܥܢܘ ܬܘܪܟܝ، ܐܙܝܢܘ ܣܗܕܠܝ ܠܓܢ ܩܘܕܪܝ ܡܝܕܝ ܟܠܐ ܕܝ ܡܥܕܪܘܢܘܬܬܐ، ܕܝ ܡܓܕܘܪܝܬܐ، ܥܠ ܒܘܬܬܐ ܒܗܣܢܐ. ܗܬܐ ܟܝܬܘ. ܕܬܪܝ، ܐܘ ܡܕܐ ܕܟܬܝܘ ܐܘܠܨܘܝܘ ܕܚܬܘ ܐܠܝܢܐ، ܕܘ ܚܘܠܘ ܗܘܪܡܙ ܕܟܬܘܐ ܐܘ ܡܗܪ ܕܝ ܡܘܚܬܪܝܐ ܒܝܕܗ. ܝܥܢܝ، ܥܠ ܡܠܟܬܢܝ ܟܠ ܚܕ ܢܘܦܩ ܬܡܘ ܕܘܡܪ ܐܠܘ ܟܬܠܝ 500 ܬܘܪ̈ܐ، ܗܢܝ ܩܛܝܠܢܐ ܒܘ ܗܢܘ، ܒܘ ܩܪܘܒܢܘ، ܐܘ ܡܘܚܬܪ ܓܡ ܓܕܘܡܪ ܗܘܝܘ ܡܝܕܢܘ، ܟܝܬܘ ܡܝܕܢܘ، ܐܢ ܐܪܥܘܬܢܝ ܬܢܘ ܢܦܠܢ، ܐܘ ܡܗܪ، ܝܥܢܝ ܐܘ ܩܠܝܕܘ ܒܝܕ ܕܘ ܚܘܠܘ ܗܘܪܡܙ ܗܘܐ. ܟܘܡܪ ܗܝ ܥܠ ܪܓܠܐ ܕܡܢܐ ܕܫܠܗ ܗܘܚܐ ܡܥܓܙܠܗ ܕܡܣܟܪܗ ܗܪܟܐ ܟܝܒܐ ܬܘܐ. ܝܥܢܝ ܒܙܒܘܬܬܐ ܡܘ ܝܘܡܘ ܩܡܘܝܘ ܗܘܠ ܐܕܝܘܡܐ ܕܐܝܡ ܐܐ احتمال ܟܠܗ ܟܡܩܪܒܝܢܢ. ܝܥܢܝ ܟܝܒܐ ܬܘܐ، ܠܝܒܐ ܬܘܐ، ܩܝ ܟܝܒܐ ܬܘܐ، ܩܝ ܠܝܒܐ ܬܘܐ. ܘܥܕܘ ܗܢܘ ܟܙܐ ܓܠܒܐ ܠܘ منطق، ܒܣ ܗܫ ܠܐ ܬܝܘ ܒܡܘܡܘ ܠܐ ܟܘܕܥܝܢܐ. ܐܠܘ ܟܙܐ ܠܘ منطق. ܐܝܢܐ ܩܕ ܗܘܪܡܙ ܕܝܪܝܠ ܟܘܠܗ ܩܘܡ ܕܘ ܕܐܢ ܢܘܫ̈ܐ ܕܟܝܬܘ ܬܡܘ ܒܩܪܝܘܬܐ، ܕܗܢܢ ܕܠܐ ܣܝܡܝ ܐܘ ܡܝܕܢܘ، ܡܥܓܙܐ، ܟܝܒܐ ܬܘܐ. ܒܣ ܗܪܟܐ ܐܘ ܫܝܘܠܢܘ ܟܘܬܐ ܠܒܘܠܝ، ܝܥܢܝ ܟܘܡܫܢܐ ܪܘܚܝ. ܗܢܝ ܬܪܬܝ ܐܫܢ̈ܐ، ܐܝ ܡܘܕܥܘܢܘܬܬܐ، ܩܝܘ ܠܐ ܫܡܝܥܝܢܐ ܠܗ. ܐܚܢܐ ܣܡܠܢ ܒܠܟܝ، ܚܪܠܝ ܒܘ ܐܪܫܝ ܒܠܟܝ ܙܬܪ ܡܝ 10، 15 ܬܚܪܣܝܘܬܐ، خصوصي ܥܠܬܐ. ܘܒܛܐ ܒܟܠܢܐ ܩܗܘܠܢ ܐܘ ܡܕܐ ܚܬܘ ܕܟܘܐ، ܩܝܘ ܡܝ ܩܪܬܬܐ ܗܝܟ ܠܐ ܡܝܪ ܐܘ ܡܝܕܢܘ. ܐܝ ܡܘܕܥܘܢܘܬܬܐ، ܠܢ ܐܦܝܩܘ ܠܕܘܟܬܘ. ܕܐ ܬܪܬܝ، ܗܟܐ ܐܘ مهر ܕܝ ܩܪܝܬܘ ܝܘ، ܗܝܐ ܐܘ ܥܕܘ ܟܘܡܨܪ ܠܗ ܒܕܘܟܬܘ ܚܪܬܘ، ܝܥܢܝ ܡܢܐ ܟܘܡܥܓܙ، ܗܢܝ ܡܢ علاقة ܟܬܐ ܒܝ ܩܪܝܬܬܐ. ܐܝ معنى ܕܐ، ܐܡܐ ܠܐ ܕܐܡܠܟܐ ܕܟܬܢܐ ܒܝ ܩܪܝܬܬܐ، ܥܝܕ غير عشيرتܘ ܡܝܠܪ ܘܠ ܕܝ ܩܪܝܬܘܢܐ. ܝܥܢܝ ܟܝܬܘ ܬܡܣܬܐ ܟܝܟܐ، ܗܢܘ، ܣܩܒܠܘܝܘܬܘ ܒܘ ܗܢܘ، ܝܥܢܝ. ܐܢܐ ܩܐ ܒܣ ܗܬܐ غلبة، ܗܢܘ ܝܘ، ܢܘܩܙܘ ܐܘܠܨܝܬܘ ܝܘ، ܕܟܬܝܘ ܡܕܐ ܚܬܬܘ ܒܝ ܙܒܘܬܬܐ. ܐܠܘ ܟܬܝܘ ܠܐ ܟܬܝܘ، ܟܡܚܒܐ ܐܘ ܙܒܢܘ، ܐܠܘ ܐܝ ܡܘܕܥܢܘܬܬܐ ܚܬܬܘ ܝܘ. ܟܝܒܢ ܥܠ ܐܘ رفض ܕܪܦܕ ܠܗ ܟܘܡܪ، حتى ܐܢܐ ܩܐ ܙܐ ܠܗ ܠܘ ܗܢܘ، ܠܘ سوق قيمقام ܘܠܝ، ܠܐ دوائر ܣܬܥܡܠ ܠܗ ܘܪܩܐ ܡܚܪܒܛ ܝܢܐ فلان ܗܢܘ، ܠܐܬܢܐ حظيرة، ܝܥܢܝ ܡܗܙܡ ܠܗ ܡܝ مسألة. ܘܠܐ بعد ܕܡܘܕ ܐ ܙܘܙ̈ܐ ܕܝ ܡܕܬܘ ܕܘ ܥܡܘ ܬܘܪܟܘܝܘ ܟܘܒܐ ܡܕܬܘ ܕܘܣܟܬ ܕܘܒܠܗ ܠܐܢܝ ܢܘܫ̈ܐ ܒܝ ܚܝܠܐ. ܝܥܢܝ، ܗܢܘ ܟܒܥܝ ܓܢܒܝ ܡܝ دولة ܘܚܘܠܘ ܗܘܪܡܙ ܟܠܝ مقابل ܕܬܐ، ܠܐ ܟܡܩܒܢܘ، ܠܐ ܡܬܚܡܐ ܠܗ وجدان ܕܝܗ، ܠܐ ܛܪܐ ܠܗ، ܝܥܢܝ ܠܐ ܓܘܪܢ ܕܘ ܡܕܐ ܕܟܘܡܪ. ܘܐܘܢܐ ܡܫܐܠ ܠܝ ܥܠ ܐܝ مختارية ܕܘ ܚܘܠܘ ܗܘܪܡܙ، ܗܬܣܬܐ ܫܪܘܠܘ ܝܘ، ܐܝ مهر ܕܝ مختارية ܒܝܕܗ ܗܘܐ. ܐ ܬܪܝ ܡܕܘܢܢܝ ܕܟܘܕܥܝܢܐ ܥܕܘ ܫܪܘܠܘܢܐ ܝܥܢܝ. ܝܐ، ܫܡܥܝܢܐ ܐܘ قطعة ܚܪܢܐ. ܝܐ. Dolayısıyla köyün içerisinden bazılarının göz yumması, ya köyü gelip tamamen ortadan kaldıracaksınız ya da köyün içerisinde bir göz yumma olmadan Hürmüz ve Şimoni Diril'i oradan alıp götürmeniz mümkün değil. Şimdi Hürmüz Diril ortadan kaybedilince, Hürmüz Diril ortadan kaldırılınca ne oluyor? Muhtarlık vekaleti Babatlara geçiyor. Şimdi tabii olay çok enteresan bir boyuta geldiği için, böyle ulusal bir boyuta geldiği için ve özellikle de medyanın bir kısmı bu konunun üzerine çok durduğu için şu an Diril ailesinin köyünün içerisinde böyle terör tazminatları ile ilgili böyle 50-60 dosya filan bunları çıkarmak çok mümkün değil. Çok göze batar bir hadise. Dediğim gibi bu Dirilleri ortadan kaldıranlar bu işin bu kadar büyüyeceğini, medyaya yansıyacağını hesap edemiyorlardı. Muhtemelen Diril ailesinin medyaya ulaşabileceğini ya da işte çocuklarının rahip olduğunu, dolayısıyla da medyaya belki ulaşabileceğini filan, bu konunun peşini bırakmayacağını ya da sivil toplum kuruluşlarının, bazı milletvekillerinin vesaire bu işin peşini bırakmayacağını hesaplamamışlardı. Fakat bu adım atıldı ve Diril ailesi ortadan kaybedildi. Dolayısıyla ܐܝ ܢܩܠܐ ܕܗܘܪܡܙ ܐܙܠܗ ܡܝ ܚܠܘ، ܐܘܬܘܡܬܝܣ ܒܬܪ ܡܕ ܢܘܫ̈ܐ ܒܝ ܩܪܝܬܐ ܠܐ ܟܦܘܫ، ܚܦܪ ܨܘܦ ܠܚܘܕܐ ܟܦܘܫ، ܠܐ ܟܚܘܝܩܠܗ ܛܘܥܘܢ ܐܘ مهر ܕܡܝܢܐ ܐܘ ܘܦܪܘ، ܟܘܐ ܐܘ مهر ܘܚܬܡܐ ܕܝ مختارية ܒܝܕ ܕܝ عشيرة ܟܘܪܕܘܝܬܐ ܕܒܒܬ. ܗܝ ܠܐ ܟܘܡܪ ܟܘܪܕܘܝܐ، ܒܣ ܟܘܪܕܘܝܐ ܝܢܐ ܟܠܗ، ܠܝܬ ܢܘܫ̈ܐ ܬܡܐ غير ܕܠܬܝܘ ܕܟܬܝܘ ܡܘܥܡܕܢܐ ܘغير ܢܘܫ̈ܐ. ܝܥܢܝ ܐܝ عشيرة ܕܒܒܬ، ܢܥܡܢ ܐܘ ܓܘܪܡܠܐ ܓܪܟܝ، ܗܪܟܐ ܟܘܡܪ ܗܝ ܫܡܐ ܕعشيرة ܕܒܒܬ ܟܘܡܪ ܗܢܝ، ܐܝܢܐ ܩܝܘ ܒܬܪ ܡܕܐ ܐܘ ܚܬܡܐ ܕܝ مختارية ܪܘܫܡܐܝܬ ܒܝ دولة ܗܘܢ ܗܢ ܐ مختار ܕܝ ܦܢܝܬܐ ܕܡܥܪܣ، ܕܝ ܩܪܝܬܐ. ܐܘ ܡܕܐ ܕܟܘܡܪ. ܒܬܪ ܟܘܡܪ ܣܬܐ، ܗܢܝ ܕܣܡܐ ܐܘ ܡܕܢܘ، ܕܡܕܐ ܗܘܪܡܙ ܡܝ ܚܠܘ ܠܫܢ ܡܝܕܝ ܐܘ مهر ܕܝ مختارية ܡܝܢܐ ܘܕمتصرفية ܟܕ ܟܕܥܝ، ܠܐ ܢܛܪܝ ܗܘܐ ܕܓܬܘܐ publicité ܕܓܡܦܪܘܣܘ ܐܝ ܣܒܘܬܐ ܘܚܪܒܬܘ غلبة ܗܢ ܟܡܪܐ ܒܠܟܝ ܘܐܗܠܝܕܐ ܡܫܟܢ ܘܟܬܠܗ ܐܒܪܘ ܩܫܘ فلان ܒܠܟܝ ܡܘܛܢ ܠܕܘܟܬܐ ܡܕܐ، ܒܣ ܠܐ ܢܛܪܝ ܗܘܐ ܕܝܪܘܐ ܐܝ ܣܒܘܬܐ ܘܚܪ ܠܐ ܪܘܐ ܕܡܫܡܘܥܘ ܒܝ publicité ܕܗܘܝܠܗ. ܐܘ ܡܕܐ ܕܟܘܡܪ، ܗܘܟܐ ܟܘܡܨܪ ܠܗ ܒܝ عشيرة ܕܒܒܬ. ܗܢܝ ܣܬܐ ܐܘ ܡܕܐ ܕܟܡܚܘܐ، ܠܬܢܐ ܒܫܪܢܩ direct. ܘܠܘ ܕܪܢܐ، ܐܫܡܘ ܒܠܟܝ ܪܚܩܬܘ ܒܣ ܒܠܟܝ ܐ ܬܚܘܡܐ، ܕܐ ܗܢܢܝ، ܕܐ ܕܘܟܘܬܢܢܝ، ܕܐ ܩܪܝܘܬܐ، ܕܐ ܢܪܥܘܬܐ، ܟܘܫܦܥܝ، ܝܥܢܝ ܠܐ ܟܘ ܡܩܛܘܥܝ ܒܐ ܬܚܘܡܐ ܕܐ ܘܠܝܬܢܝ direct. ܐܠܘ ܗܪܟܐ ܟܘܬܐ ܐܘܬܐ ܕܫܝܘܠܘ ܠܩܪܥܝܢܐ، ܐܘ ܢܥܡܢ ܩܝܡܪ ܠܗ ܓܪܟܝ، ܘܬܡܘ ܐܝ ܓܪܟܝ، ܐܝ عشيرة ܕܒܝ ܓܪܟܝ ܝܢܐ، ܝܥܢܝ ܟܪܟܢܘܢܘ، ܥܠܡܐ ܣܝܠܢܝ، ܐܝܢܐ عشيرة ܟܝܬܘ ܒܬܡܘ ܒܫܪܢܩ ܘܐܝܢܐ ܠܝܬܘ، ܫܪܘܠܘ ܝܘ ܡܕܢܘ، ܟܝܬܘ ܓܪܟܝ، ܒܣ ܗܢܝ ܒܒܬ ܩܝܘ ܟܘ ܗܢܟ ܐܘ مهر ܕܝ ܩܪܝܬܘ ܟܘ ܢܘܦܠ ܐܠܗ ܐܝܢܐ ܩܕ ܗܘܪܡܙ ܕܝܪܝܠ ܟܘ ܡܘܝܬ ܝܐ ܟܘ ܡܝܣܟܪ، ܗܢܝ ܣܬܐ ܟܘ ܦܘܝܫ ܠܢ ܝܘ ܟܕ ܫܝܘܠܘ ܗܘܟܐ. ܘܡܕܐ ܕܟܘܡܪ ܡܕܐ practice ܡܬܝܩܢܘ ܒܘ ܣܘܥܪܢܘܝܬ، ܐ جيران، ܐܝ ܩܪܝܬܘ ܩܪܘܬܘ ܕܟܠܗ ܟܒܐ ܕܘܝܘ ܡܘܟܐ. Normal ܗܘܟܐ ܓܠܘܙܡ ܗܘܝ. ܘܥܕܘ ܒܙܙ ܕܡܝܢܐ ܒܙܙ ܘܚܬܡܐ ܕܝ مختارية ܒܝܕ ܬܢܝ ܕܐ ܟܘܪ̈ܕܘܝܐ ܕܟܬ ܗܘܝܢܐ ܒܐܫܬܪܟܘ. ܐܩܠܝܬܘ ܩܪܘܬܘ ܝܠܗ ܐܫܬܪܟܘ. ܐܘܟܐ ܟܐ ܒܬܘܝܘ. ܘܡܕܐ ܕܬܪܝ ܕܡܪܘܝ ܠܘܟ ܟܐ ܒܬܘܝܘ ܡܕܢܘ، ܒܣ ܩܝܘ ܝܢܐ ܩܝܘ، ܟܝܬܘ ܥܫܝܪ̈ܝܘܬܐ ܡܫܚܠܦ̈ܐ ܬܡܘ، ܘܗܢܐ ܟܘ ܫܓܠܝ ܥܡ ܕܘܠܐ، ܕܡܝܢܐ ܗܢܝ ܓܪܟܝ ܥܫܝܪܬܘ ܕܐ ܩܘܪܘܓܝܐ ܝܢܐ. ܒܣ ܗܢܝ ܣܬܐ، ܒܒܬ ܣܬܐ، ܥܫܝܪܬܘ ܕܐ ܩܘܪܘܓܝܐ ܝܢܐ، ܝܥܢܝ ܗܢܝ ܣܬܐ ܟܘ ܫܓܠܝ ܥܡ ܕܘܠܐ. ܩܝܘ ܡܡܛܠܗ ܐܝ ܩܢܥܬܐ، ܐܝ ܥܫܝܪܬܘ ܓܪܟܝ ܝܢܐ ܠܬܢܐ ܗܢܝ. ܝܥܢܝ ܩܝ. ܗܘܟܐ ܟܘ ܡܚܠܩ ܫܝܘܠܐ. ܘܡܕܐ ܕܝ ܡܕܝܐ، ܕܘ ܡܕܢܘ ܕܗܘܝ ܫܪܘܠܘܝܘ، ܗܘܝ، ܝܥܢܝ ܗܘܝ ܓܠܒܐ ܟܬܒܝܘܬܐ ܢܦܝܩܘ ܒܝ ܡܕܝܐ ܬܒܝܠܝܬܘ ܣܬܐ ܒܓܠܒܐ ܕܘܟܘܬܐ، ܒܣ ܐܝܢܐ ܩܕ ܚܝܪܝܢܐ ܒܬܘܪܟܝܐ، ܠܐ ܗܘܝ ܓܠܒܐ. ܘܒܬܘܪܟܝܐ ܡܢ ܬܘܒܐ، ܝܥܢܝ ܒܬܘܪܟܝܐ ܐܘܪܝܫܘ ܕܘ ܓܒܘ ܕܐ ܟܘܪܡܢܓ ܟܠܐ ܒܘ ܚܦܣ. ܘܥܬܝܪܘ ܕܐ ܬܘܪܟ، ܚܡܢܝ ܥܘܣܡܢ ܩܘܠܐ ܟܡܝܠܗ، ܝܕܝܥܘ ܒܪܝܬܘ ܟܘܠܐ، ܝܥܢܝ ܙܠܡ ܫܗܝܪܘܝܘ، ܟܠܐ ܒܘ ܚܦܣ. ܝܥܢܝ ܡܢ ܟܚܘܪܘܠܗ. ܐܢܐ ܩܐ ܬܡܘ، ܐܢܐ ܩܐ ܬܪܝ ܣܒ̈ܐ ܒܘܩܪ ܥܛܘܪܘ ܕܘ ܒܫܪܢܩ، ܒܚܕܘܢܐ ܩܐ ܠܟܘܢ ܛܝܒܘ ܚܕܝ ܥܕܐ ܒܬܘܪܟܝܐ ܝܥܢܝ. ܒܣ ܡܝܠܪ ܘܠ ܗܘܝ، ܘܗܢܟ ܐܘܡܕܐ ܕܟܘܡܪ ܠܢܛܪܝ ܗܘܐ، ܐܢܐ ܩܐ، ܐܝܢܐ ܩܐ ܕܙܢ ܕܡܕܥܢ ܒܡܠܬ ܡܠܟܬܢܝ ܒܬܪ ܡܕܡܣܟܪ ܗܪܡܙ ܕܪܝܠ ܘܡܘܗܪ ܨܦܝ ܒܝܕܝܗ، ܐܝܢܐ ܩܝܘ ܓܪܫܝ ܗܘܐ ܐܘ ܙܗܘܪܐ ܥܠ ܪܘܚܝܗ، ܥܠ ܐܘܟܐ ܟܘܬܐ، ܟܘܡܢܘ ܕܡܕܘܡܝܢܐ ܒܘ ܦܠܩܘ ܚܪܢܘ، ܓܕ ܫܘܪܚ ܠܗ ܘܟܡܠܝܢܐ ܠܗ ܥܠܗ. ܐܘܟܝ، ܝܠܐ. Çocukların babalarının ve annelerinin kayıp olduğunu tespit edip jandarmaya haber verdiklerinde çok yakında bir köy var. Zannedersem ismi Düzgeçit köyü. Ve bu köyden 15 kişi bir araya geliyor. Hürmüz Diril'i de çok seven insanlar bunlar. 15 kişi bir araya geliyor. İşte o coğrafyada, o günün şartlarında, ocak ayı çünkü, iş makineleri desteğini de yanlarına alıyorlar ve Diril'leri aramaya başlıyorlar. Tam arama başladığı anda bir haber geliyor. Ve haberde deniyor ki bulundular deniyor. Ve ondan sonra arama faaliyetleri durduruluyor vesaire. Yani arama faaliyetinin yapılmasını da engelleyen bir güç var. Ve sonrasında da olayın üzeri soğuyor. Arama faaliyetleri işte, şartlar, çevre şartları, şu bu filan diye gerekçe gösterilerek doğru düzgün arama yapılmıyor. Ta ki 70 gün sonra ailenin kendi çocukları kendi çabalarıyla annesinin cesedini bulana kadar. ܝܐ، ܗܪܟܐ ܟܘܡܪ، ܐܢܐ ܥܝܡܬܐ ܕܝ ܩܪܬ ܡܫܪܠܗ ܟܘ ܟܘܪܚܝ ܐܥܠܗ ܒܝܐ ܡܐ ܩܡܘܝ، ܘܐܬܢ ܡܐ ܩܪܝܬܘ ܕܫܒܘܒܐ، ܕܟܬܘܐ ܣܬܘܘ ܘܬܠܓܘ ܡܛܠܗ ܡܟܐܝܢ ܕܘ ܚܦܘܪܘ ܘܬܪܟܬܘܪ̈ܐ ܡܕܘܢܐ ܕܟܘ ܩܘܕܪܝ ܡܠܚܝ ܒܘ ܛܘܪܘ ܡܥܘܢܢܗ، ܬܡ ܥܡ ܗܢ ܟܘ ܟܘܪܚܝ ܐܬܠܗ ܚܒܪܘ ܡܠܗ ܠܟܠܘܙܡ ܚܙܢ. ܐܝܕܘ ܨܒܥܘ ܢܘܟܪܐ، ܬܠܝܬܘ، ܡܘܕܥ ܠܗ ܐܠܗ، ܡܠܗ ܗܢܝ ܚܙܢ ܠܘ ܟܘܪܚܝܬܘ ܥܠܝ. ܡܟܠܠܗ ܘܟܪܘܟܘ، ܒܬܪ ܢܦܝܩܘ ܠܐ ܬܘܐ ܫܪܘܠܘ. ܘܒܬܪ ܐܕܝ ܫܦܥ 70 ܝܘܡܐ ܗܠ ܕܐܢܐ ܥܡܝܢܐ ܩܚܝܬܘ ܡܫܪܠܗ ܟܘ ܟܘܪܚܝ، ܚܙܠܗ ܝܐ ܡܬܐ ܩܛܥܬܘ ܒܘ ܩܡ ܕܘ ܢܗܪܘ ܩܛܠܬܘ. ܐܘܢܘ ܟܘܬܐ ܠܒܘܠܝ، ܐܝܢܐ ܩܕ ܣܡܠܝ ܬܚܪܙܬܘ ܩܡܝܬܘ ܐܫܡܘ ܒܪܘܝܚܘܬܘ ܥܡܘ ܓܘܪܓ، ܕܟܬܝܘ، ܐܘܐ ܒܪܘ ܕܘܐ ܚܢܘ ܕܗܪܡܙ ܕܝܪܝܠ، ܓܠܒܐ ܒܝ ܡܕܝܐ، ܬܘܦܩ ܗܘܐ ܘܫܝܘܠܘ، ܟܠܝ ܗܘܐ ܝܢܐ ܥܠ ܐܝ ܢܘܩܙܬܐ، ܗܢܝ ܕܢܦܝܩܝ ܟܘܪܚܝ ܐܥܠܗ، ܒܐ ܡܟܝܢܬ، ܒܐ ܕܗܢܐ، ܕܟܘ ܚܦܪܝ ܘܬܠܓܘ ܟܘ ܦܬܚܝ ܐ ܕܪܒܐ ܡܣܐܝܠ ܐܢܝ ܟܠܗ، ܘܛܝܒܢܘ ܕܡܘܦܩܐ، ܕܚܙܢ، ܡܟܠܠܗ. ܡܢ ܗܘܐ ܝܢܐ ܗܢܝ، ܩܝܘ ܡܟܠܠܗ ܗܢܝ ܘܟܪܘܟܬܐ ܗܝ ܣܬܐ ܗܢ ܣܬܐ ܟܘܡܪ، ܟܘܡܪ ܐܝܢܐ ܩܕ ܡܘܦܩܐ ܘܛܝܒܘ، ܚܙܢ ܕܥܝܪܝ ܠܘ ܒܝܬܘ، ܐܕܝ ܡܟܠܠܗ ܘܟܠܘܝܘ ܘܫܝܘܠܘ جامد ܡܐܬ، ܘܛܪܠܗ ܡܢܗ. ܘܡܕܕ، ܝܥܢܝ، ܗܪܟܐ، ܘܡܕܕ ܟܝܒܢ ܡܦܩܝܢܐ، ܘܚܝܠܘ ܕܠܘܒܐ، ܟܬܘܐ ܚܝܠܘ، ܠܘ ܒܣ ܕܐܒܝܥܝ ܡܣܟܪܢܗ. ܟܬܘܐ ܚܝܠܘ ܣܬܐ ܕܐܒܝܥܝ ܕܠܡܟܪܚ ܥܠܗ. ܡܢ ܗܘܐ ܝܢܐ ܗܢܝ، ܚܙܐ ܠܢ ܐܝ ܡܕܝܐ، أغلب ܡܣܪܬܘ ܒܐ ܟܘܪܡܢܓܘ ܕܡܒܪܒܙܠܗ ܐܘܗܢܘ، ܘܕܣܐܢܦܘܪܡܣܝܘܢܢܘ، ܐܒܪܢܣܠܝܘ، ܢܘܪܢ ܡܝܪܝܘ، ܡܣܘܦܘܬܡܝܐ ܗܒܪ ܐܓܢܣܝܘ، ܘغير، ܐܗܢܐ ܐܟܘܢܬܘܬ ܕܐ ܟܘܪܕ ܝܥܢܝ. ܟܘܡܢܘ، ܡܕܘܡܝܢܐ ܐܘ ܦܠܩܝܕܐ ܐܘ ܚܪܘܝܘ، ܘܒܬܪ ܡܟܡܠܝܢܐ. Bu işin içerisinde kimin olduğunu çözebilmek de o kadar zor bir hadise değil. Şimdi normalde savcılık, az önce de bahsettiğim gibi, savcılık işi çok hızlı ilerletiyor. Fakat bir noktadan sonra işte Apro Diril gibi bir isim gözaltına alınıyor ama arkasında hiçbir kuvvet gözükmüyor normalde. Son derece yalnız bir adam. Fakat üç kere peş peşe bırakılması gibi bir hadise gerçekleşiyor. Ve olayın derinleştirmemesi için bir blok örülüyor. Ve bütün bu konuyu araştıran milletvekilleri, HDP'li milletvekilleri, sivil toplum kuruluşları vesaire, bunların pek çoğuyla konuştum. Hepsi aynı kanaatteler. Savcılık olayın üzerine çok hızlı biçimde gidiyordu. Olay çok kısa sürede ortaya çıkartılacaktı. Fakat bir noktada devlet durdu. İşte o devletin durduğu nokta aynı zamanda işte bir terazi noktası. Terazinin bir kefesinde Türkiye Cumhuriyeti'nde yaşayan en küçük azınlıklardan birinin mensubu var. Keldani bir aile var. Terazinin diğer kefesinde ise devlette geçmişten beri ittifak yapan ve buradan bir vurgun çıkarmaya çalışan feodal bir güç var. Şimdi bu ikisini vurduğunda devletin adalet terazisinin adaletten yana ağır basması lazım. Fakat Türkiye Cumhuriyeti'nde çok uzun yıllardır devletin adalet terazisi güçlüden yana ağır basıyor. Asuriler, Keldaniler, Süryaniler, bu küçük azınlıklar, bunlar Türkiye Cumhuriyeti'nin, Türkiye'nin Anadolu topraklarının zenginliği ve bunlar kendi topraklarına dönmek istiyorlar. Fakat bunları topraklarına döndürmek istemeyen talancılar var. Çünkü onlar kendi topraklarına, binlerce yıldır yaşadıkları topraklara dönmezlerse o araziler, o köyler boş kalacak ve bu talancılar eninde sonunda o toprakların üzerine konacaklar. ܗܪ ܟܐ ܟܡܫܓܠ ܕܝܣܐ ܥܠ ܨܒܥܘ ܬܠܝܬܘ ܟܐܡܪ ܐܘ ܡܪܝ ܡܝܘܢܘ ܓܠܒܐ ܒܪܗܝܒܘܬܐ ܘܒسرعة، ܝܥܢܝ ܡܕ ܠܗ ܝܣܒܘܬܐ ܘܫܓܠ ܠܗ ܘܣܡܗ تحقيق، ܛܪ ܠܗ ܘܦܪܘ ܬܠܝܬܢܐ ܩܕ ܙܒܛ ܠܗ ܗܪ ܟܐ ܬܡܐ ܘܠܘ مقلب ܗܘܐ ܐܫܬܐ ܓܠܝܐ ܡܒܪܡ ܗܘܐ ܠܗ ܡܘܚܐ ܡܡܛܢ ܗܘܐ ܠܗ ܙܒܛܝ ܗܘܐ ܠܗ. ܒܣ ܐܚܢܐ ܟܠܘܙܡ ܕܝܕܥܝܢܐ ܗܪ ܟܐ ܟܝܬܘ ܡܣܬܘ، ܟܝܬܘ ܫܘܗܢ ܒܚܠܘ ܒܚܣܪܐ ܐܝܩܪܬܘ ܙܥܘܪܬܘ ܟܠܕܝܬܘ، ܘܒܚܣܪܐ ܚܝܬܘ ܥܫܝܪܬܘ ܪܒܬܘ ܕܟܘ ܡܙܒܢܘ ܙܒܢ̈ܐ ܝܪ̈ܝܟܐ ܟܘ ܥܒܕܘ ܥܡ ܐܝ ܕܘܠܐ. ܦܐ ܡܐ ܕܪܒܐ ܕܝ ܟܝܢܘܬܘ ܕܝ عدالة ܐܝ ܕܘܠܐ ܟܡܚ ܗܘܐ ܕܬܢܟ ܟܘ ܡܦܕܠܘ ܟܘ ܙܒܛܘ. ܟܐܡܪ ܗܪ ܟܐ ܐܘ ܡܕܐ مهم، ܝܥܢܝ ܟܝܬ ܢܘܫ̈ܐ ܫܒܘܝܐ، ܢܘܫ̈ܐ ܒܙܘܙ̈ܐ ܟܡܢܢܐ ܒܘܣܪܝܐ، ܝܥܢܝ ܬܠܢܓܝܐ، ܟܡܘܚܢ ܥܠ ܐܘ ܡܠ ܕܓܝܪ ܢܘܫ̈ܐ، ܘܗܢܝ ܗܢ ܟܢܐ ܕܟܒܥܝ ܝܢܐ ܩܕ ܐܘ ܥܡܢܘ ܕܙܡܐ ܕܟܘ ܬܢܝ ܡܩܪܝܘܬܐ ܕܐ، ܐܘ ܡܠܐ ܕܐ، ܐܘ ܡܠܟܐ ܕܐ، ܠܐܢܝ ܕܟܡܘܚܢ ܬܠܢ ܐܥܠܝܗ ܕܟܘ ܣܝܡܝ ܘܫܒܝܘ ܐܥܠܝܗ، ܗܢ ܟܢܐ ܕܟܬܐ مصلحة ܡܘ ܡܕܢ. ܗܢܘ ܒܩܦܝܣܘܬܐ ܐܘ ܡܕܐ ܕܟܐܡܪܝ. ܝܐ، ܐܘ ܡܕܐ ܕܟܐܡܪ ܗܢܘ ܝܘ. ܒܣ ܟܝܬܘ ܒܝܢ ܠܡܐ ܠܝܕܐ ܡܕܐ ܬܠܝܘ. ܘܗܢܘ ܕܟܝܬܘ ܩܠܐ ܪܒܬܪ ܒܬܘܪܟܝܐ ܒܝܢ ܚܝܠܐ. ܒܓܘܐ ܕܝ ܕܘܠܐ ܣܬܐ، ܒܓܘܐ ܕܝ ܚܟܘܡܐ ܣܬܐ حتى، ܟܝܬܘ ܩܠܐ. ܒܝܢ ܗܢܐ ܘܙܝܪ̈ܐ ܐܕܝܘܡܐ ܒܬܘܪܟܝܐ ܟܝܬܘ ܩܠܐ. ܘܗܝܐ ܟܘ ܡܨܪ ܠܗ ܒܘ ܫܟܠܘ ܠܬܡܘ، ܒܝܢ ܠܐ ܚܒܪ̈ܐ. ܘܗܬܐ ܒܬܪ ܓܫܘܪܐ ܐܚܢܐ، ܒܣ ܗܪ ܟܐ ܐܚܢܐ ܡܓܡܦܩܝܢܐ ܡܝ ܐܫܬܓܠܝܐ ܓܒܗܪܝ ܓܘܢ. ܝܥܢܝ ܟܐܡܪ ܒܚܪܝܬܘ ܟܝܬܘ ܥܫܝܪܝܘܬܐ، ܡܝ مصلحة ܝܘ، ܟܘ ܫܓܠܝ ܥܡ ܐܝ ܕܘܠܐ، ܘܐܝ مصلحة ܐܘ ܩܘܝܘ ܟܘܟܠ ܐܘ ضعيف. ܘܗܢܘ ܪܟܝܒܘ ܝܘ، ܐܝ ܕܘܠܬܐ، ܡܘ ܝܘܡܘ ܕܘ ܝܘܡܘ، ܟܘܒܘ ܕܪܒܘ ܠܐ ܥܫܝܪܝܘܬܢܝ، ܟܘ ܣܟܪܘ ܥܝܢܐ ܐܥܠܝܗ، ܘܟܝܬܘ ܚܝܠܘ، ܕܟܘ ܛܘܪܐ ܐܦܪܘ ܕܝܪܝܠ ܟܠ ܢܩܐ، ܬܠܝܬ ܢܩܐ ܕܟܘ ܡܙܒܛ، ܒܣ ܟܘ ܡܝܬܦܠܬ، ܐܘ ܚܝܠܢܐ ܕܟܡܦܠܬ ܠܗ ܡܢ ܝܘ. ܗܝܐ ܠܐ ܟܐܡܪ ܒܡܘܡܘ ܗܘܚܐ ܦܬܝܚܘ، ܒܣ ܟܐܡܪ ܟܝܬܘ ܚܝܠܘ، ܕܡܨܪܘ ܕܟܬܝܘ ܒܘ ܘܙܝܪܘ ܕܝ ܓܘܝܬܘ سليمان صويلو، ܗܢܘ بشكل ܡܕܐ، ܐܗ ܚܝܠܢܝ ܝܢܐ ܟܘ ܛܘܪܢ ܕܡܝܬܦܠܬ. ܩܝܘ، ܐܢܐ ܩܐ ܐܚܢܐ ܡܐ ܥܫܝܪܝܘܬܐ، ܗܢܝ ܝܥܢܝ ܐܦܪܘ ܕܝܪܝܠ ܒܠܟܐ ܫܦܥ 80 ܫܢ̈ܐ ܥܡܪܗ. ܠܝܒܗ ܠܘ ܐܬܪܗ ܣܘܢܟ ܡܘܒܠܗ ܒܙܘܪܝܐ، ܠܝܒܗ ܠܘ ܩܘܛܠܗ، ܠܝܒܗ ܣܘܝܡܘ ܡܝܕܢܘ. ܩܝܘ ܟܘ ܦܝܫܘ ܥܠ ܐܦܪܘ ܕܝܪܝܠ ܐܘ ܫܝܘܠܘ ܟܘܠܗ، ܘܩܝܘ ܐܘ ܦܘܠܝܣ، ܐܝ عسكر ܟܘ ܙܒܛܘ ܗܝܐ ܘܟܡܪܦܝܘ ܗܝܐ. ܐܦܪܘ ܕܝܪܝܠ ܐܘ ܡܕܐ ܕܡܪ ܠܗ ܐܝܢܐ ܩܕ ܙܒܝܛ، ܡܝ ܩܡܝܬܘ ܡܝ PKK ܝܢܐ، ܒܬܪ ܠܬܢܐ ܡܝ PKK ܘܩܠܒ ܛܪܣ ܡܚܠܦ ܠܗ ܐܫܬܓܠܝܐ ܕܐ، ܥܡ ܫܦܬܢܝ ܟܠܗ ܐܝ ܕܪܒܘ ܟܘܐ، ܟܘ ܡܪܦܠܗ، ܟܘ ܛܘܪܐ ܐܘܬܐ، ܟܡܫܠܛ ܐܘ ܒܗܪܐ ܬܡܐ ܟܐܡܪ، ܬܡܐ ܟܝܬ ܡܕܐ ܫܒܗܐ، ܟܝܬܘ ܢܫ̈ܐ ܠܐ ܒܬܪܐ ܕܐܦܪܐ ܕܝܪܝܠ. ܟܝܬܘ ܢܫ̈ܐ ܒܬܪܐ ܕܐܢܝ ܕܟܟܠܢ ܒܬܪܐ ܕܐܦܪܐ ܕܝܪܝܠ. ܗܘܟܐ ܟܒܥܐ ܕܐܡܪ. ܐܦܪܐ ܟܝܒܢ ܗܪܟܐ ܡܚܘܝܢܐ، ܟܝܬܘ ܡܩܒܠܢܘܬܐ ܥܡܝܬܐ ܣܝܡܐ ܡܝ ܫܢܬܐ ܕ13 ܟܐܡܢܘ ܥܡ ܡܪܝܡ. ܡܚܘܝܐ ܐܝ ܕܪܒܐ ܐܒܝܥܝ ܕܥܪܝ ܠܩܪܝܬܐ ܘܡܩܐ ܚܘܒܐ ܟܬܠܐ ܐܝܐ ܘܓܒܪܐ ܗܢܝ ܟܬܐ ܠܩܪܝܬܬܐ، ܗܢܟ ܐܝ ܕܪܒܐ ܡܚܠܝܠܗ ܡܫܕܪܢܐ ܐܙܢ ܠܐܣܛܢܒܘܠ ܘܒܬܪ ܗܢܟ ܐܝ ܕܪܒܐ ܒܥܝܐ ܕܥܪܝ ܠܩܪܝܬܐ، ܟܡܫܓܘܠܐ ܥܠܘ ܩܛܠܐ ܟܝܒܢ ܕܡܝܢܐ ܕܘܐ ܒܪܝܕܐ، ܥܘܡܪܗ 14 ܫܢ̈ܐ، ܗܢܐ ܕܟܚܙܝܬܘ ܒܣܪܛܐ ܫܡܗ ܙܟܝ، ܘܒܪܐ ܕܘ ܥܡܝܕܐ ܒܡܕܐ ܩܪܝ ܗܘܐ، ܕܘ ܚܘܠܝܕܐ ܩܪܝ ܗܘܐ ܐܗܠ ܕܬܐ، ܥܘܡܪܗ 16. ܐܬܪܢܝ ܟܡܐ ܕܥܝܪܝ ܡܢ ܐܣܛܢܒܘܠ، ܝܥܢܝ ܕܘܬܢ ܠܩܪܝܬܐ، ܫܓܠܗ ܫܡܐ ܬܡܐ، ܡܠܬܡܢܐ ܫܡܐ ܕܙܘܙ̈ܐ، ܘܐܙܘܙܢܝ ܣܝܡܢܗ ܕܗܒܐ، ܡܐ ܚܬܐ ܙܢܓܝܪ ܘܫܝܪܐ ܕܗܒܐ ܒܝܕܘܬܝܗ ܘܐܬܢ. ܘܟܡܚܟܝܐ ܬܡܐ ܡܕܢܐ ܕܡܩܡ ܠܕܥܝ ܘܝܢܐ. ܢܚܢܐ ܒܣ ܟܕܥܝܢܐ ܐܘ ܓܢܕܪܡܐ، ܝܥܢܝ، ܩܪܐ ܠܗ ܐܠܗ ܐܘ ܦܘܠܝܣ ܠܝܦܕܐ ܘܒܬܪ ܡܣܟܪܝ، ܒܣ ܗܪܟܐ ܟܡܐ ܡܕܢܐ ܚܕܬܐ. ܡܢ ܟܡܐ ܕܟܪܐ؟ ܐܘ ܩܢܘܢܢܐ ܕܢܦܩ، ܐܝ محكمة ܕܙܕܩܐ ܢܫ̈ܐ ܕܐܘܪܘܦܐ ܓܒܪ ܠܗ ܬܘܪܟܝܐ ܕܒܐ ܟܠܒܐ تزمينات، ܝܥܢܝ جزا ܥܠ ܩܪܝܘܬܢܝ ܟܠܗ، ܕܡܚܠܢܐ ܒܘ ܩܪܒܐ ܡܩܒܠ ܕܐ terrorist ܕܝ PKK، ܟܐܬܢ ܡܨܒܘܬܐ ܚܕܐ ܥܠܝܡܢܝ ܐܘ ܙܟܝ ܘܛܥܝܢܐ ܐܚܪܢܐ ܫܡܗ. ܗܢܘ ܐܝ ܕܥܘܬܐ ܝܐ ܣܝܩܐ ܠمحكمة ܬܢܝ ܘܬܘܪܟܝܐ ܚܟܝܡܐ. ܚܟܝܡܐ، ܬܘܪܟܝܐ ܚܕ ܐܬܪܐ ܚܟܝܡܐ. ܒܣ ܐܩ ܩܛܠܐ ܕܐ ܥܠܝܡܢܝ ܡܢ ܘܝܢܐ؟ ܒܝܫܬܐ ܓܠܝܬܐ ܒܬܪ 2018، ܟܢܦܩܘ ܡܕܐ ܐܚܪܢܐ. 13، ܠܐ 18. 13. ܟܡܐ، ܒܡܩܒܠܢܘܬܬܐ ܗܫܡܝܢܐ ܩܝܘ ܣܝܡܐ، ܒܐܓܘܣ. ܣܝܡܐ ܝܠܗ ܥܡ ܡܓܠܬܐ ܕܐܓܘܣ، ܘܒܬܪ ܦܪܝܣܐ ܠܗ suryaniler.com. ܐܗ ܥܠܝܡܐ ܐܝܢܐ ܩܐ ܕܥܝܪܝ ܡܢ ܐܣܛܢܒܘܠ، ܟܠܢ ܒܩܪܝܬܐ ܡܩܡ ܡܝ ܩܪܝܬܬܐ، ܝܥܢܝ، ܠܟܝܘܣܩ ܪܕܝܬܐ ܬܡܐ. ܝܐ ܥܠ ܚܡܘܪܐ، ܝܐ ܣܬܐ ܒܘ ܗܠܟܘ ܠܙܡ ܝܣܩܝ، ܠܓܢ ܡܬܢܘܚܝ ܫܘܬܢܐ ܦܫܟܐ ܕܡܝܐ ܒܝ ܩܚܘܐ، ܟܠܢ ܒܝ ܩܚܘܝܐ، ܫܬܢܢܐ ܡܝܐ، ܘܝܬܝܒܝ ܕܡܬܢܘܚܝ ܐܬܢܐ ܐ ܩܘܪܓܝܐ. ܗܢܝ ܡܐ ܥܫܪܝܘܬܐ، ܒܐܝܢܐ ܥܫܪܬܐ، ܐܬܝ ܩܘܪܓܝܐ، ܡܪܢܐ ܡܝ ܗܢܝ terrorist ܢܐ، ܗܢܝ ܐܪܡܢܘܝܐ ܢܐ، ܗܢܝ ܐܪܡܢܘܝܐ، terrorist ܐܪܡܢܘܝܐ ܢܐ. ܐܝ، ܗܢܝ terrorist ܐܪܡܢܘܝܐ ܢܐ، ܗܢܘ ܙܛܢ ܐܘ ܦܝܡܐ ܕܗܢܐ ܡܝ دولة ܕܡܣܬܥܡܠܐ ܝܘ، ܝܥܢܝ. ܗܢܝ terrorist ܐܪܡܢܘܝܐ ܢܐ، ܟܙܒܛܢܐ. ܐ ܩܘܪܓܝܐ ܟܡܣܟܪܢܐ. ܒܣ ܗܝܐ ܟܡܐ، ܘܟܡܐ ܠܐܢܝ ܕܚܙܠܗ ܟܡܝ ܡܒܠܢܐ، ܡܣܩܢܐ ܒܘ helicopter، ܡܚܠܩܢܐ ܒܚܣܪܐ ܕܐܘܠܘܕܪܐ ܕܕܘܟܘܬܐ، ܘܐܚܢܐ ܗܘܠ ܥܕܘ ܠܚܙܐ ܠܢ ܐ ܓܪܡܬܐ ܠܩܕܝܪܝܢܐ ܬܘܠܝܢܢ ܡܣܟܪܝ ܝܥܢܝ. ܒܣ ܚܘܪ ܠܐ ܐ ܩܘܪܓܝܐ ܗܝܒܝ ܠܝ محكمة، ܠܐ ܐ ܟܘܪܡܢܓ ܗܝܒܝ ܠܝ محكمة، ܗܝܒܐ ܐܝ دولة. ܐ ܩܛܠܬܐ، احتمال غلبة ܪܒܐ ܘܣܒܒ ܕܩܛܝܠܝ ܣܬܐ، ܥܠ ܟܬܘܐ ܠܗ ܟܠܐ ܛܥܡܐ ܕܗܒܐ ܓܘ ܓܒܪܝ ܘܐ ܡܚܕܪ ܘܐ ܠܗ ܪܘܚܐ ܘܓܗܝܙܬܐ. ܥܠ ܐܘܟܐ ܩܛܝܠܝ. ܒܣ ܐܝ دولة ܚܟܝܡܐ. ܗܢܘ ܬܪܝܨܐ ܝܘ ܥܠ ܐ ܩܘܪܓܝܐ ܟܩܛܠܝ ܗܢܐ ܬܡܐ ܘܐܝ دولة ܟܡܚܟܡܐ، ܐܝ ܬܪܝܨܐ ܝܘ. ܐܝ دولة مسؤول ܝܘ ܡܝ أمنية ܕܐܢܣܢܬܢܝ ܕܟܥܝܫܝ ܬܡܐ. ܗܟܐ ܠܟܘܝܐ ܠܗ ܡܪܐ ܒܘ ܢܩܘܨܐ ܟܠܙܡ ܡܦܩܐ ܐ ܩܛܠܬܐ. ܒܣ ܟܚܙܝܢܐ ܗܪܟܐ، ܐܝ ܫܪܟܐ ܝܐ ܥܓܩܬܐ ܕܟܝܬܘ ܒܝܢ ܠܐ ܥܫܪܝܘܬܐ ܕܟܘܪܡܢܓ، ܘܒܝܢ ܠܐ ܚܝܠܐ ܕܟܝܬܘ ܒܝ ܕܘܟܬܐ ܬܡܐ، ܕܟܣܚܪܝ ܥܝܢܘܬܝܗ ܥܠܝܗ ܒاحتمال. ܕܠܐ، ܝܥܢܝ ܩܝܘ ܟܡܩܛܠܝ ܗܘܐ ܐ ܥܠܝܡܢܝ، ܘܟܠܢܐ ܩܕ ܢܦܝܩܘ ܘܛܝܒܢܘ ܥܠ ܐ ܥܠܝܡܢܝ، ܐܝ ܓܢܕܪܡܐ ܙܒܝܛܝ ܠܗ ܘܡܣܟܪܝ. ܒܣ ܗܝܐ ܟܡܐ ܡܕܐ ܐܚܪܢܐ. ܝܥܢܝ ܟܢܦܩ ܡܘܕܥܢܘܬܐ ܚܕܬܐ. ܡܪܟܐ ܡܢ ܟܝܒܢ ܡܦܩܝܢܐ، ܗܘܠ ܥܕܘ ܡܝ ܫܬܓܠܝܬ، ܝܐ ܡܝ ܡܩܒܠܢܘܬܐ، ܝܐ ܒܡܘ video، ܕܣܡܠܗ ܠܢܘ، ܕܣܡܠܗ ܐܘ ܛܝܒܐ ܥܠ ܐܝ ܩܪܬܐ ܕܒܕܝܪܝܠ. ܒܩܡܝܬܐ، ܟܡܢܐ ܡܠܝܡܝܢܐ ܠܗ ܗܘܟܐ، ܓܘܗܪܝ ܓܘܢ ܡܢ ܝܘ، ܡܪܘܐ ܝܠܝ ܒܩܡܝܬܐ ܡܝ جماعة ܦܬܘܠܠܗ ܓܘܠܢ ܝܘ، ܘܚܕ ܓܠܝܘܢܐ ܪܒܐ ܟܫܝܪܐ ܝܘ ܣܬܐ، ܘܟܬܠܗ ܡܬܚܩܒܢܐ ܓܠܒܐ، ܘܣܡܠܗ ܓܠܒܐ videoات، ܣܡܠܗ ܛܝܒܐ، ܡܝ ܠܪܘܠ، ܡܝ ܐܘܪܘܦܐ، ܥܠ ܨܒܘܬܐ ܓܠܒܐ، ܕܟܬܢܐ حساس ܒܓܘ ܬܘܪܟܝܐ، ܓܢܒܐ ܡܠܐ ܕܡܠܟܬ ܕܓܠܒܐ ܥܬܝܪ̈ܐ. ܕܐܝ ܕܪܒܐ ܐ ܡܐܦܝܬ ܒܓܘ ܕܝ دولة، ܟܗܓܡܝ، ܟܓܢܒܝ، ܟܩܛܠܝ، ܟܡܩܛܠܝ، ܚܕ ܟܒܥܝ ܟܘ ܣܝܡܝ. ܝܥܢܝ ܣܡܠܗ ܡܘܦܩܠܗ ܡܝܕܘܢܐ ܓܠܒܐ ܪܒܐ، احتمال ܓܠܒܐ ܪܒܘ، ܗܢܘ ܟܘܬܠܗ ܡܘܕܥܢܘܬܘ ܡܐ ܦܘܠܝܣ، ܟܘܬܠܗ ܡܘܕܥܢܘܬܘ ܡܝ ܓܢܕܪܡܐ ܥܠ ܐܘ ܓܪܘܦܢܘ ܕܦܬܘܠܠܗ ܓܘܠܢ، ܟܬܘܐ ܠܗ ܩܘܢܛܪܘܠ، ܟܐ ܒܘܚܕܡܬ ܟܘܡܦܠܝܬ ܥܠ ܐܘ ܦܘܠܝܣ ܘܥܠ ܐܝ ܓܢܕܪܡܐ ܒܬܘܪܟܝܐ. ܐܝܢܐ ܩܕ ܡܩܬܠ ܠܗ ܐܢܐ ܐܘ ܚܘܓܐ ܦܬܘܠܠܗ ܓܘܠܢ ܘܐܪܕܘܓܢ، ܡܓܪܒ ܠܗ ܕܡܢܕܦ ܟܠܗ، ܒܣ احتمال ܓܠܒܐ ܪܒܘ، ܝܥܢܝ ܠܝܒܗ ܡܢܕܦ ܒܡܘ ܐܠܦܘܬ، ܗܢܘ ܩܕܪܘܬ ܝܥܢܝ، ܟܡܐ ܚܒܝܫ ܟܘ ܚܘܝܪ ܠܗ ܡܘܕܥܢܘܬܘ. ܘܡܕܐ ܕܦܗܡܢܘܢܘ، ܟܘ ܗܝܣܬܐ ܟܘ ܕܘܥܪ ܥܠ ܐܘ ܚܒܪܘ ܓܠܒܐ، ܐܝ ܩܪܬܘ ܕܒܕܝܪܝܠ ܒܝ ܨܒܘܬܬܐ ܗܘ ܟܘ ܡܫܓܘܠܝ. ܝܥܢܝ ܐܝ ܡܘܕܥܢܘܬܐ ܕܣܬܐ ܡܠܪܘܠ ܡܝܕܘܠܗ ܟܡܐ ܚܒܝ. ܐܘܢܣܬܐ ܡܓܪܒ ܠܝ ܕܡܫܓܢܘ ܥܡܝܗ، ܟܡܝ ܠܝܬ ܡܕܐ ܕܡܝܢܐ، ܝܥܢܝ ܡܕܐ ܚܬܘ، ܙܬܢ ܐܝ ܨܒܘܬܘ ܦܬܚܬܘ ܝܘ، ܘܐܝ ܕܘܣܝܐ ܣܟܪܬܘ ܝܘ، ܐܠܘ ܥܠ ܩܪܝܒܘ ܟܝܬ احتمال ܐܝ ܕܘܣܝܬܐ ܡܦܬܘܚܘ، ܐܝܢܐ ܩܕ ܡܦܬܘܚܘ، ܙܬܢ ܐܚܢܢ ܣܬܐ ܟܕܕܥܝܢܐ، ܗܬܘ ܣܬܐ ܟܡܕܥܝܢܢ ܚܘ، ܟܡܕܥܝܢܐ ܟܠ ܢܘܫܐ. ܝܥܢܝ ܗܢܘ ܓܒܗܪܝ ܓܘܢܝ ܐܝ ܡܘܕܥܢܘܬܘ ܕܡܕܠܗ، ܟܝܬ احتمال ܪܒܘ ܡܕܠܗ ܡܠܪܘܠ، ܘܡܕܐ ܕܟܘ ܦܗܡܢܘ. ܘܡܕܐ ܐܝ ܩܠܐ ܕܟܘ ܡܫܓܠ، ܒܣ ܠܐ ܟܘ ܡܪܠܐ، ܗܬܐ ܝܘ. ܟܝܬܘ ܩܠܐ، ܐܝ ܕܘܠܬ ܬܘܪܟܝܐ، ܝܥܢܝ ܐܚܢܢ ܠܝܒܢ ܚܘܙܝܢܐ ܠܗ ܚܕ ܕܘܠܬ ܐܘ ܚܕ ܗܘܡܘܓܢ، ܝܥܢܝ ܚܕ ܦܠܩܘ. ܟܝܬܐ ܒܐ ܓܠܒܐ ܦܠܩܐ ܘܗܢܝ ܟܡܩܬܠܝ ܥܡ ܚܕܘܕܐ ܓܠܒܐ ܢܩܘܬܐ. ܒܝ ܩܠܬܐ، ܐܝ ܚܨܪܐ ܕܦܬܘܠܠܗ ܓܘܠܢ ܐܕܝܘܡܐ ܨܦܢ ܒܝ ܚܨܪܐ ܕܝ HDP ܘܕܝ PKK ܘܕܐ ܟܘܪܡܢܓ. ܗܢܝ ܟܠܗ ܕܟܬܢܐ ܡܩܒܠ ܕܐܪܕܘܓܢ ܕܝ ܚܟܘܡܐ ܕܐܕܝܘܡܐ ܐܘܥܕܘ ܗܢܝ ܥܡܝܗ ܝܢܐ. ܒܣ ܐܝܢܐ ܩܕ ܕܘܥܪܝܢܐ، ܝܥܢܝ ܐܘ ܚܕ ܟܘܕܚ ܬܘܪܟܝ ܕܡܦܪܓ ܫܡܥ ܠܗ، ܟܘܡܪ ܓܠܒܐ ܕܝܡܘܩܪܛܝܘ ܓܠܒܐ، ܝܥܢܝ، ܟܘ ܚܘܪܘܠܗ ܡܐ ܣܘܪܝܘܝܐ ܘܡܝ ܩܪܬܘ ܕܒܕܝܪܝܠ، ܒܠܟܐ ܗܝܐ ܚܕ ܫܩܨ، ܠܐ ܟܘ ܡܢܘܠܘ، ܒܠܟܐ ܚܕ ܐܝ ܥܕܐ ܡܠܒܐ ܟܡܩܕܡ ܠܘ ܡܝܕܢܘ، ܒܣ ܗܢܟ ܚܕ ܓܡܥܬ ܦܬܘܠܠܗ ܓܘܠܢ، ܠܐ ܬܘܝܢܐ ܗܘܟܐ. ܐܘ ܚܕ ܡܬܚܩܒ ܠܗ ܐܘ ܓܪܘܦܢܘ ܡܩܡ 10، 15 ܫܢ̈ܐ ܐܝܢܐ ܩܕ ܟܬܘܐ ܠܗ ܥܠ ܐܘ ܚܝܠܐ ܕܐ، ܐܝܢܐ ܩܕ ܟܬܘܐ ܠܗ ܩܘܢܛܪܘܠ ܥܠ ܓܠܒܐ ܡܝܕܘܢܐ. ܗܘܠ ܠܐ ܒܬܠܘܙܝܘܢܐ، ܐ ܣܪܝܐ ܕܡܝܣܡܘܐ، ܐ ܦܠܝܡܐ ܕܡܝܣܡܘܐ، ܒܓܘܝܗ ܗܢܝ ܡܚܘܢ ܗܘܐ ܐܘ ܟܝܢܬܐ، ܐܝ ܢܦܪܬܐ، ܡܩܐ ܥܘܝܩ ܗܘܐ ܠܗ ܡܐ ܟܘܪܡܢܓ، ܡܩܐ ܥܘܝܩ ܗܘܐ ܠܗ ܡܐ ܢܪܢܘܝܐ، ܡܩܐ ܥܘܝܩ ܗܘܐ ܠܗ ܡܐ ܣܘܪܝܘܝܐ. ܣܡܐ ܠܗ ܒܚܕܘ ܡܐ ܣܘܪܝܐ، ܐܕܝ ܪܝܕܢ ܗܢܝ، ܗܢܘ، ܩܝܢܘ ܕܘ ܬܪܘܪܝܘ. ܒܣ ܣܘܪܝܐ ܬܢܝ ܕܦܐ. ܝܥܢܝ، ܐܘܥܕܘ ܟܘܢ ܗܢܘ ܕܝܡܘܩܪܛ ܦܠܢ ܒܗܘܢ، ܒܣ ܗܪܟܐ ܟܘ ܚܘܙܝܢܐ ܟܘ ܗܢܐ ܐܘ ܚܝܠܘ ܕܟܝܬܘ، ܐܝ ܩܠܐ ܕܟܝܬܘ ܗܢܟ ܣܬܐ، ܟܘ ܨܘܦܢ، ܡܢ ܟܝܬܘ ܡܩܒܠ ܕܝ ܚܟܘܡܬܐ ܐܚܢܢ ܣܬܐ ܟܬܘܝܢܐ. ܗܐ، ܐܚܢܢ ܩܐ ܗܝ ܕܪܒܘ ܚܘܙܝܢܐ ܐܘ ܡܕܐ ܕܡܘܦܩ ܠܗ، ܡܪ ܠܗ، ܟܠܘܙܡ ܕܡܝܢܐ، ܠܘ ܗܢܘ، ܩܕܡܝܢܐ ܠܗ ܒܫܘܒܗܐ، ܠܐ ܡܬܝܩܢܝܢܐ، ܝܘ ܠܐ ܬܝܘ ܛܘܒܘ، ܠܘ، ܐܘܢܘ ܥܡܬܐ ܟܠܗ، ܐܘ ܓܪܘܦܢܘ ܕܟܡܬܚܩܒܢܘ ܠܗ ܡܩܪܝܒܘ ܗܢ ܣܬܐ ܘܕܝ PKK ܣܬܐ، ܥܡܬܐ ܟܠܗ، ܐܘ ܡܕܐ ܕܡܘܦܩ ܠܗ ܠܓܒܗܪܝ ܓܘܠܢ، ܗܢܝ ܬܪܬܝ ܫܢ̈ܐ، ܗܢܘ ܓܠܒܐ ܐܘܬܘ ܕܫܝܘܠܘ ܝܘ ܓܒܝ، ܩܝܘ ܐܝ ܡܘܕܥܢܘܬܬܐ ܠܝܘ ܐܠܝܢܐ ܝܐ ܒܓܝܪ ܕܘܟܬܘ ܗܘܠ ܐܘܥܕܘ، ܗܢܝ ܬܪܬܝ ܫܢ̈ܐ، ܩܝܘ ܠܡܝܪ ܐܘ ܡܗܪ ܕܝ ܩܪܝܬܘ ܥܡܝܘ، ܟܝܬ ܗܘܟܐ ܬܫܬܥܢܝܐ. ܥܡܬܐ ܟܠܗ، ܓܠܒܐ ܛܘܒܘ ܝܘ، ܓܒܗܪܝ ܓܘܠܢ ܡܘܦܩ ܠܗ ܣܡܠܗ ܐܘ ܒܝܕܝܢܘ، ܐܘ ܛܝܒܢܘ، ܥܠ ܟܬܠܗ 420,000 ܗܕܘܡܐ ܒܘ ܩܢܠܐ ܕܐ. ܗܘܠ ܐܘܥܕܘ ܒܘ ܒܝܕܝܘ ܚܪܠܝ، ܡܛܝ تقريبا ܠ300,000 ܫܩܨܬ ܡܦܪܓ. ܝܥܢܝ، ܐܝ ܡܕܝܐ ܬܘܪܟܝܐ ܟܠܗ ܡܠܝܡܬ ܠܗ ܥܠ ܚܕܘܕܐ ܐܘ ܛܝܒܢܘ، ܚܕ ܐܘ ܫܟܠ ܕܗܝܐ ܣܡܠܗ ܕܡܒܪܒܙ ܠܗ، ܠܐ ܟܬܘܐ. ܝܥܢܝ، ܓܠܒܐ ܐܦܟܬܝܒ ܝܘ، ܓܠܒܐ ܡܘ ܡܝܕܢܘ، ܠܓܢ ܡܫܡܘܥܘ ܐܝ ܙܒܘܬܘ ܕܝ ܩܪܬܘ ܕܒܕܝܪܝܠ، ܓܠܒܐ ܛܘܒܘ ܝܘ. ܒܣ ܐܘ ܡܕܐ ܕܟܘ ܚܘܙܝܢܘ، ܟܘ ܣܝܡ ܠܗ ܗܬܐ ܒܫܟܠ ܚܕ، ܗܢܘ ملزمة ܒܝ ܩܠܬܐ ܐܝ ܪܒܬܘ ܕܟܝܬܘ ܒܬܘܪܟܝܐ. ܒܝ ܩܠܐ ܕܐ ܚܝܠܐ ܪܒܐ ܕܟܝܬܘ ܒܝܢ ܚܕܘܕܐ ܝܥܢܝ. ܘܬܡܘ ܐܘܥܕܘ ܟܘ ܢܘܦܩ ܟܡܝ ܥܠ ܪܘܚܝ ܐܚܢܢ ܕܝܡܘܩܪܛܢܐ ܐܙܕ ܩܕ ܟܠܗ ܟܘܒܝܢܢ ܘܦܠܢ ܒܗܘܢ. ܗܬܐ ܟܘܡܦܠܝܬ ܕܘܓܠܐ ܝܘ، ܗܢܝ ܒܘ ܘܩܬ ܟܬܘܐ ܠܗ ܐܝ ܫܠܛܢܘܬܘ، ܗܝܟ ܠܐ ܬܘܝܢܐ ܐܘ ܡܝܕܢܘ. ܟܬܘܐ ܠܗ ܩܢܠ ܬܘܪܟ ܘܒܘ ܓܘܢܬܐ ܗܘܐ، ܝܥܢܝ ܐܬܐ ܒܬܐ ܕܘ ܝܘܡܐ ܝܘ ܟܘܠܗ KCK، PKK ܘܐܢ ܐܪܢܘܝܐ ܘܦܠܢ ܘܒܗܒܢܝܘ ܘܡܝܕܢܐ ܗܘܐ. ܒܣ ܐܘܥܕܘ ܢܚܠܘ ܚܠܦ. ܝܐ، ܟܝܬ ܗܫ ܡܕܐ ܟܡܢܘ ܗܘܝܠܢ ܓܫܥܬܐ ܒܣ ܒܣܒܘܬܬܐ. ܦܐܫ ܡܕܐ ܗܪܟܕ، ܐܘܢܘ ܟܘܒܢܘ ܡܨܢܘ ܠܗ، ܐܘܥܕܘ ܡܝ ܙܒܘܬܘ ܕܒܗ ܕܝܪܝܠ، ܐܝܢܐ ܩܕ ܡܝܩܪܝ ܘܚܝܪܝܢܐ ܒܙܒܘܬܬܐ، ܟܘ ܚܘܙܝܢܐ ܙܒܘܬܘ ܕܐܝܩܪܬܘ ܘܥܫܪܝܘܬܐ ܕܒܝܥܝ ܥܠܘ ܕܪܒܘ ܕܘ ܡܗܪ ܕܝ ܡܘܚܬܪܝܐ، ܕܡܘܚܢ ܟܠܬ ܪܒܐ، ܡܡܛܢ ܕܘܣܝܬ ܘܡܫܠܚܝ ܐܝ ܕܘܠܐ ܘܗܪܡܙ ܕܝܪܝܠ ܟܠܝ ܡܩܒܠ ܕܬܐ. ܒܣ ܗܪܟܐ ܡܢ ܟܘ ܚܘܙܝܢܐ، ܡܢ ܚܣܪ، ܡܢ ܩܡܪ. ܐܝܢܐ ܩܕ ܣܝܡܝܢܐ ܠܝܣܬܐ ܩܘܡܝܢܐ ܒܡܣܐܝܠܢܝ ܟܠܗ، ܟܘ ܚܘܙܝܢܐ، ܐܝܢܐ ܩܕ ܚܝܪܝܢܐ ܡܪܚܘܩܘ ܒܣܪ̈ܛܬܐ، ܡܩܡ تقريبا ܫܬܘ ܗܘܐ، ܐܝܢܐ ܩܕ ܢܦܩ ܬܢܐ ܪܩܫܡ. ܠܝ ܚܠܘ ܥܘܡܪ ܐܘ ܣܝܦܘ ܕܐܬܝ ܥܠ ܣܘܪܝܝܐ، ܠܬ ܗܘܐ ܚܕܝ ܥܕܐ قرار ܐܣܬܐ ܡܝ ܫܘܠܛܢܘܬܘ، ܗܬܐ ܠܬ ܗܘܐ ܝܠܗ، ܠܬ ܝ معنى ܕܐ ܠܓܢܘܦܩ ܗܘܐ قرار، ܒܣ ܐ ܬܦܘܩܐ ܕܘ ܫܝܘܠܘ، ܐܗ ܚܝܠܐ ܕܟܬ ܗܘܐ ܝܢܐ ܒܝ ܕܘܟܬܘ، ܐܗ ܥܫܪܝܘܬܐ ܘܐܗ ܚܝܠܐ ܕܟܬ ܗܘܐ ܝܢܐ ܬܡܘ، ܒܕܟܘܬܐ ܕܘ ܥܡܝܕܢ ܥܘܝܫ ܗܘܐ. ܩܝܘ ܐܝ ܣܪܡܝܐ ܐܘ ܟܠܐ ܡܚܠܦ ܠܗ ܐܝܕܘ، ܡܐ ܢܪܡܢܘܝܐ ܫܦܝܥܘ ܠܐ ܬܘܪܟ، ܡܐ ܪܘܡ ܫܦܝܥܘ ܠܐ ܬܘܪܟ، ܡܐ ܗܘܕܘܝܐ ܫܦܝܥܘ ܠܐ ܬܘܪܟ. ܬܘܪܟܝܐ ܟܘܠܗ. ܐ ܟܘܪܡܢܓ ܐܝ ܕܘܟܬܘ ܕܟܘ ܥܝܫܝ ܡܢ ܟܝܬܘ ܘܥܡܝܕܢ ܟܝܬܘ. ܐܝ ܣܪܡܝܐ ܒܝܕ ܕܡܢܝܘ، ܐܘ ܫܘܓܠܘ ܒܝܕ ܕܡܢܝܘ، ܐܝ صنعة ܒܝܕ ܕܡܢܝܘ، ܒܝܕ ܕܘ ܥܡܝܕܢ ܟܝܬܘ، ܘܒܝܕ ܕܐ ܥܡܢ ܟܝܬܘ ܬܡܘ. ܐܢ ܐ ܟܘܪܡܢܓܢܐ، ܐܢ ܐܓܘܬܢܐ، ܐ ܥܫܪܝܘܬܢܝܢܐ ܬܦܩܐ ܐܘ ܫܝܘܠܘ، ܡܝܣܐ ܡܘ ܣܝܦܢܘ ܬܡܘ، ܠܓܢ ܗܢܟܣܬܐ ܡܘܛܢ ܠܝ ܣܪܡܝܐ، ܐܘ ܡܠ ܘܡܠܟ ܕܘ ܥܡܝܕܢ. ܐܢܐ ܩܐ ܚܝܪܝܢܐ ܡܪܚܘܩܘ ܟܘ ܚܘܙܬ ܥܝܢܝ ܡܘܢܣܬܪ. ܥܝܢܝ ܐܘ ܡܕܐ ܕܗܘܝ ܡܩܡ ܡܘܫܢܐ. ܝܥܢܝ ܚܝܪܝܢܐ ܐܝܒܐ ܒܙܒܘܬܘ ܕܐܝܩܪܬܘ، ܐ ܩܡܘܪܐ ܗܘܐ ܥܫܪܬܘ ܕܟܘ ܫܘܓܠܘ ܥܡ ܕܘܠܐ، ܝܐ ܗܘܐ ܥܫܪܬܘ ܕܟܬܝܘ ܡܩܒܠ ܕܝ ܕܘܠܐ ܥܡ PKK، ܐ ܩܡܘܪܐ ܟܘܪܡܢܓܢܐ، ܡܩܕ ܡܩܠܒܬ ܠܗ ܡܬܪܨܬ ܠܗ. ܘܐ ܚܣܘܪܐ ܡܢܗ، دايم ܒܚܣܪܐ ܕܐ ܚܣܘܪܐ ܐܚܢܢܐ. ܘܟܝܬܘ ܡܕܐ ܚܪܢܣܬܐ ܐ ܥܫܪܝܘܬܢܝ، حتى ܢܘܥܡܢ ܐܘܓܘܪ ܟܘܡܪ، ܒܘ ܡܡܠܝܕܐ ܟܘܡܪ. ܗܢܝ ܟܬܐ ܣܘܪܐ ܥܡ ܕܘܠܐ ܣܬܐ، ܟܬܐ ܣܘܪܐ ܥܡ ܓܪܝܠܐ ܣܬܐ. ܝܥܢܝ ܐ غالبܐ ܡܐ ܥܫܪܝܘܬܢܝ، ܥܠ ܬܪܝ ܚܘܠܐ ܟܘ ܡܫܬܥܢ، ܒܠܠܝܘ ܥܡ PKK ܢܐ، ܘܒܝܡܡܘ ܥܡ ܕܘܠܐ ܢܐ، ܐܘ ܡܕܐ ܕܟܘ ܗܘܐ concrete ܥܠ ܐܝ ساحة، ܐܘ ܕܡܘܓܪܦܝ ܟܘ ܡܫܚܠܦ، ܐܘ ܥܡܝܕܢ ܟܘ ܚܘܠܐ، ܘܐܝܢܐ ܩܕ ܟܘ ܚܘܠܐ، ܚܛܢܘ ܐܘܓܝܢ ܡܘܩܣܝ ܐܠܝܣ ܐܝܢܐ ܩܕ ܟܘܡܪ، ܝܥܢܝ ܟܘ ܒܥܝ ܡܝܬܚܠܐ ܐܘ ܥܡܘ ܡܬܡܘ، ܟܝܬܘ ܐܓܢܕܐ ܕܠܘܬܐ ܐܘ ܥܡܘ ܠܬܡܘ، ܐܝܢܐ ܩܕ ܠܘܬܐ، ܟܝܬܘ ܐܓܢܕܐ ܕܡܝܬܚܠܐ ܐܘ ܥܡܘ ܠܬܡܘ، ܡܢ ܟܘܬܐ ܠܬܡܘ؟ ܟܘܬܐ ܬܘܪܟ ܡܐ ܬܪܩܝܐ، ܡܐ ܐܙܡܝܪ، ܡܢ ܟܘܬܐ ܠܬܡܘ؟ ܠܘ. ܐܢ ܕܝܣܐ، ܐ ܥܫܪܝܘܬܐ ܘܐ ܟܘܪܡܢܓܢܐ. ܟܒܥܬ ܬܪܫܘܓܠ ܥܡ ܕܘܠܐ، ܟܒܥܬ ܬܪܫܘܓܠ ܥܡ ܗܢܘ، ܥܡ PKK. ܐܘ ܡܕܐ ܕܟܝܒܢ ܡܨܪܝܢܐ ܠܗ، ܐܘ ܡܕܐ ܕܚܟܘ ܡܘܦܩ ܡܘ ܡܝܕܢܘ ܟܘܠܗ ܐܘ ܝܠܦܘܢܘ، ܝܥܢܝ، ܒܝ ܕܘܟܬܘ ܕܟܝܬܘ ܐܘ ܥܡܝܕܢ، ܝܥܢܝ ܠܓܢ ܐܘ ܬܐܘܪܝܢܘ ܕܟܡܝ ܬܘܪܟܝܐ ܟܒܥܘ ܡܚܠܝ ܘܦܠܢ ܒܒܢ، ܬܘܪܟܝܐ ܐܘ ܣܓܠܐ ܕܐ غالبܐ ܥܓܝܩܘ ܝܘ ܒܙܒܘܬܘ ܕܘ ܥܡܝܕܢ ܣܬܐ، ܕܐ ܥܡܐ ܟܠܗ ܣܬܐ. ܗܬܐ ܠܬܝܘ ܠܝܬܐ ܥܠ ܐܫܬܓܠܝܐ. ܒܣ ܐܝܢܐ ܩܕ ܟܡܝܢܐ ܟܡܝ ܐܘ ܡܝܕܢܘ، ܠܟܒܥܝ ܚܝܪܝ ܒܘ ܣܓܠ، ܕܐ ܚܝܠܐ ܣܝܣܝ ܕܐ ܟܘܪܡܢܓ ܡܩܝܣ ܢܕܝܦܘ ܝܘ. غالبܐ ܥܓܝܩܬܪ ܝܘ. ܝܥܢܝ ܒܝ ܕܘܟܬܘ ܕܟܝܬܘ ܐܘ ܥܡܝܕܢ، ܬܘܪܟܝܐ ܩܝ ܓܕ ܡܚܪܒܘ ܐܘ ܥܡܝܕܢ. ܠܘ، بالعكس، ܟܘ ܚܕܡܘ ܐܝ ܙܒܘܬܐ ܕܣܬܐ، ܐܝ ܕܘܟܬܘ ܕܟܝܬܘ ܐܘ ܥܡܝܕܢ، ܠܐ ܦܝܢ ܦܩܝܕܡܝ ܗܪܟܐ ܟܘܪܡܢܓܣܬܢܝܘ. ܬܡܐ ܕܠܟܘ ܣܘܗܕܐ ܥܠܘܟ. ܒܩܪܝܘܬܐ ܕܟܝܬܘ ܚܕܘܪܐ ܕܡܪܐ، ܐܘ ܡܕܐ ܕܟܝܬ ܟܡܚܘܐ ܟܡܘ، ܐܝ ܗܢܘ، ܐܝ ܐܬܬܘ ܕܐܦܪܘ ܕܝܪܝܠ ܟܡܘ ܟܬܘܐ ܩܪܝܬܘ ܕܐܢ ܐܪܡܢܘܝܐ، ܥܠ ܟܝܦܐ ܟܝܬܘ ܐܪܡܢܘܝܘ ܟܬܝܒܘ. ܠܬܝܘ ܟܘܪܕܘܝܘ ܟܬܝܒܘ. ܝܥܢܝ ܒܝ ܕܘܟܬܘ ܕܟܝܬܘ ܥܡܘ ܣܘܪܝܘܝܘ، ܟܘܪܡܢܓܣܬܢ ܠܟܘ ܗܘܐ. ܗܘܕ ܠܩܘܫܥ ܐܘ ܥܡܘ ܣܘܪܝܘܝܘ، ܒܣܘܪܝܐ، ܒܬܘܪܟܝܐ، ܒܘ ܥܝܪܩ، ܝܐ ܐܘ ܐܬܘܪܘܝܘ، ܟܘܪܡܢܓܣܬܢ ܠܓܪܟ ܗܘܐ. ܡܘܚܐ ܐܚܢܐ ܥܝܢ ܚܕܘ ܟܘܒܘܢܐ ܒܥܝܢܐ ܕܐ ܚܝܠܐ ܣܝܣܝ ܕܐ ܟܘܪܡܢܓ. ܠܘ ܐܘ ܥܡܘ ܟܘܡܢܘ. ܒܥܝܢܐ ܚܝܠܐ ܣܝܣܝ ܕܐ ܟܘܪܡܢܓ. ܡܕܐ ܥܫܪܝܘܬܬܐ، ܡܕܐ ܓܒܬܬܐ، ܡܐ ܟܠ ܡܕܐ. ܐܝ ܦܟܬܐ، ܐܘܡܕܐ ܕܟܬܝܘ ܗܘܟܐ ܓܡܘܕܘ، ܗܢܐ ܟܡܚܘܐ. ܠܪܟܐ ܟܘܡܛܝܢܐ ܝܥܢܝ. ܒܣ ܢܘܗܪܐ ܠܐ ܦܪܓܢܝܕܢ ܕܟܘܡܫܓܠܝ ܠܫܢܐ ܥܪܒܝܐ ܕܟܪ ܡܣܬܥܡܠܘ ܚܒܪܐ ܣܪܡܝܐ، ܣܪܡܠ ܡܘ ܟܘܪܡܢܓܝܘ ܟܡܚܘܐ، ܒܘ ܥܪܒܝ ܪܣܡܠܝܘ، ܗܘܝ ܣܪܡܠ، ܝܥܢܝ ܕܕܥܝܬܘ ܚܒܪܐ ܕܣܪܡܝܐ ܐܘ ܪܣܡܠܝܘ، ܐܘ ܪܫܡܠܘ، ܒܣܘܪܝܘ ܪܫܡܠܘ ܝܘ. ܗܢܘ ܐܘܡܕܐ ܕ ܡܕܐ ܚܪܘܝܐ ܘܓܡܨܢܐ. ܐܬ ܡܠܝܬܐ ܚܪܣܬܘ ܕܣܡܐ ܝܠܗ ܠܘ ܐܒܪܗܡ ܥܡܘ ܐܝܕܝܢ، ܟܬܘܐ ܐܡܐ ܠܐ ܬܡܠܟܐ ܕܡܩܡܘ ܫܢ̈ܐ ܠܡܢ ܐܙܢ. ܗܢܘ ܡܘܣܛܦܐ ܚܓܝ ܚܟܝܡܘܓܠܘ ܚܐ ܡܟܐ ܬܘܬ ܡܥܫܪܝܘܬܐ ܕܟܘܪܡܢܓ ܒܐܘܪܦܐ. ܐܘ ܥܡܝܕܢ ܐܘܡܕܐ ܟܠܗ ܕܟܬܘܐ ܝܠܗ ܬܡܘ، ܠܘܙܠܐ ܡܢܘ ܡܠܗܒܠܗ، ܩܛܝܠܗ، ܡܩܛܘܠܗ، ܡܚܠܠܗ ܐܬܟܘܬܘܢܢܟ، ܥܫܪܬܐ ܡܕܟܘܪܡܢܓ، ܕܗܢܘ ܟܬܝܘ ܚܐ ܣܗܡܐ ܘܝܢܐ، ܐܘܥܕܘ ܐܡܐ ܠܐ ܬܝܕܐ، ܐܡܠܟܐ ܬܝܕܐ، ܐ ܩܘܨܪܐ ܝܕܐ، ܐ ܡܣܝܠܐ ܝܕܐ، ܟܠܗ ܒܐܘܪܦܐ، ܒܝܕ ܬܢܘܢܐ. ܝܥܢܝ ܡܕܠܘܟ ܗܝ ܙܒܘܬܬܐ ܡܚܝܬܐ ܥܠ ܡܝܪܐ. ܝܥܢܝ ܟܘܚܘܙܬ ܐܘ ܚܛܘܛܘ، ܝܥܢܝ ܬܡ ܐܘ ܣܝܦܘ ܠܟܠܝ ܟܡܕܘܡ ܗܘܟܐ، ܒܫܠܩܬ ܡܫܚܠܦܐ. ܐܕܢܐ ܥܝܢܝ ܡܕܐ، ܦܒܪܩ ܕܐ ܚܘܛܐ ܘܕܐ ܟܝܬܘܢ ܘܟܠ ܡܕܐ ܕܟܬܘܐ ܠܢ ܩܕ ܡܗܙܡܐ ܠܘ ܥܡܝܕܢ، ܡܩܡ ܕܡܘ ܫܢ̈ܐ، ܦܝܫܝ ܟܠܗ ܠܘ ܟܝܓܝܬܐ ܘܠܘ ܚܘܕܘܡܬܐ ܘܠܘ ܓܝܪܢܬܐ ܘܗܘܟܐ. ܗܢܘ ܐܘܡܕܐ ܕܟܬܘܐ ܠܢ ܕܝܡܐ ܒܝܬܐ ܚܪܣܬܘ، ܦܠܩܘ ܪܒܘ ܡܝܢܐ ܫܘܥܬܘ ܟܡܠܬܘ ܗܝܘܠܢ ܠܝ ܙܒܘܬܘ ܕܘ ܚܛܘܦܘ، ܕܘ ܩܛܠܘ ܕܗܘܪܡܙ ܕܝܪܝܠ، ܕܫܡܘܢܝ ܕܝܪܝܠ، ܘܐܝ ܡܩܒܠܘܢܘܬܘ ܬܚܪܣܬܘ ܕܦܪܣܠܗ ܠܘ ܓܠܝܘܢܪܘ ܬܘܪܟܘܝܘ ܓܘܗܪܝ ܓܘܢ، ܒܘ ܩܢܠܐ ܕܘ YouTube، ܡܬܠܢ ܦܠܩܝ ܦܠܩܝ ܡܝܢܐ ܟܕ ܚܙܠܟܘ، ܠܘ ܚܕ ܥܒܪ ܒܚܪܝܛܬܐ ܕܕܥܝ ܡܢܘ ܐܝ ܙܒܘܬܘ، ܘܚܕ ܪܘܚܡ ܟܝܒܐ ܒܬܪ ܕܘܥܪ ܦܪܓ ܥܠܢܝ ܟܠܗ، ܘܚܕ ܟܦܘܡ ܬܘܪܟܝܣܐ ܟܝܒܐ ܥܒܪ ܠܘ ܕܦܐ ܕܐ ܚܘܙܐ ܐܝ ܡܩܒܠܘܢܘܬܘ ܟܡܠܬܘ ܦܠܓܬ ܫܘܥܬܘ، ܗܬܐ ܦܠܓܬ ܫܘܥܬܘ ܟܡܠܬܘ ܝܘ. ܐܡܐ ܡܝܠܢܝ ܟܘܡܢܘ ܬܘܕܝ ܓܠܒܐ ܥܠ ܦܪܘܓܬܟܘ ܕܕܝܘܡܐ ܘܠܬܚܪܣܬܘ ܚܪܝܬܘ، ܘܠܬܚܪܙܘܬܘ ܚܪܢܐ، ܛܠܒܝܢܢ ܚܘ ܝܘܡܐ ܒܣܝܡܐ، ܘܠܠܝܐ ܛܘܒܘ ܦܘܫܘ ܒܫܠܡܐ.